တဲ့များအားလုံးပဲမင်္ဂလာပါရှင်။ကျမတို့ရဲ့ Ekelan Story Channel ကနေပြန်လည်ကြိုဆိုလိုက်ပါတယ်။ပရိသတ်တွေအတွက်ကျမတို့ရဲ့ Channel ကတော့ဇလံကောင်းများစွာကိုတင်ဆက်ပေးနေရပဲဖြစ်ပါတယ်။ဒီနေ့မှရွေးချယ်ထားတဲ့ဇလံလေးကတော့စာရေးသူကေစင်ဖြိုးစိတ်ပြညိုရေးသားထားတဲ့ဦးရဲ့မင်းမဆိုးလေးဆိုတဲ့ဇလံလေးရဲ့အစအဆုံးကိုတင်ဆက်ပေးသွားတော့မှာဖြစ်ပါတယ်။ဇလံလေးကိုမတင်ဆက်ခင်မှာကျမတို့ရဲ့ Channel ကို Like and Subscribe လေးလုပ်ထားပြီးတော့ဘီနာ Notify ခန်းလေးကိုလည်းနှိပ်ထားပေးပါအောင်နော်။ကဲဒါဆိုရင်တော့ဇလံလေးကိုစလိုက်ကြပါမယ်နော်မိချေရဲ့ညီအိုကြီးကလည်းမျက်စိကိုနှောက်နေရပဲဘာရီအလောတကြီးရှာနေရလဲဘာမှမဟုတ်ပါဘူးအမေရဲ့အမေမျိုးကိုလိုက်ရှာနေရတမီဖျားရှိကုန်နေအောင်ဘယ်ထွက်သွားလဲမသိဘူးဘဲမှမသွားပါဘူးအေးလမ်းထိပ်မှာကစားဖို့ထွက်သွားညီလည်းပန်းဆိုင်သွားမှာသွားနေတော်မြင့်နေပြီအင်းမအမေရဲ့အမေနဲ့လေအမေမျိုးလေးကိုတိတ်ပြီးအလိုမလိုက်ပါနဲ့တနေ့တခြားပို့ပို့ဆိုးလာတယ်ကလေးပဲအေးကလေးတော့တော့ရှိမှာပေါ့ညီုံကအကျင်နာမရှိတာဟင်မြအူကတုပ်ပတ်လှဲ့လာတာကြောင့်ချယ်ရီခင်မှာဟင်ကနေပင်ဖြစ်သွားရလေအမေကြီးနဲ့ပြီးရပဲသမီးလည်းဆိုင်သွားတော့မယ်တော်တာနေမြောင်လောင်းမလေးရောက်လာမှသမီးပါနေစရာနေရာပြတ်သွားမယ်လို့ဆိုကချယ်ရီခင်လည်းအမေဖြစ်သူအားရွှဲဆောင်ပြောကားထွက်သွားလေချယ်ရီခင်ပြောမယ်ဆိုရင်လည်းပြောစရာပြီးရောတစ္ဆာဆိုဒီမှာတူတူလေးအပေါ်အရန်ကိုအလိုလိုက်လေအင်းတွင်အလုတ်သမားရှိပြီမဲ့လေညီလေးဖြစ်သူတွတ်တူစားဖို့ကိုရိုင်းမီးဖို့ကြောင်းဝင်ပြီးချက်လေးတို့ဖြစ်တယ်။မိတင်ရေမိတင်ရှင်းမမကြီးလာပါပြီ။မိတင်ဆိုရဲအသက်20အရွယ်မိန်းကလေးတဦးမှာဒေါ်တစ္ဆာရဲ့ခေါ်တန်ကြောင့်လှုပ်လှက်စားအလုတ်များကိုထားခဲ့ကဒေါ်တစ္ဆာစီတို့ပြေးလာခဲ့လေ။တမီးကိုခေါ်တာကဘာခိုင်းစာရှိလို့လဲ။မိတင်လည်းမျက်နှာငယ်လေးနဲ့ဒေါ်တစ္ဆာအားမေးလိုက်လေ။အိမ်လုပ်တွေအကောင်လုပ်ပြီးတူတူလေးရဲ့အင်ဂျီတွေကိုမီးဖို့တိုက်ထားနော်ဖြစ်တယ်လို့တော့မလုပ်နဲ့ကော့ကော့လေးဖြစ်အောင်တိုက်ထားစိတ်ချပါရှင့်တမီးတိုက်ထားပါမယ်တမီးသွားလို့ရပြီလားရှင့်ရပြီမီးတင်လေဒေါ်သစ္စာထံမှအခွင့်ပြုချက်ရသည်နဲ့ခေါင်းလေးငိမ့်ပြကအယုတ်သေးပြုတ်ပြီးထွက်သွားလေဖဖဖမီမီတူကိုချက်လိုက်ရင်ညာအိမ်ဟာဝင်ချိန်မှာတူတူလေးမှာအဖွားဖြစ်သူဒေါ်သစ္စာအားချွဲနေလေတူတူလေးကအချစ်စရာကောင်းလာတယ်လို့လိမ္မာရေးချလဲရှိရဲ့။စာလဲအလွန်ကြိုးစားရဲ့အတွက်တအိမ်လုံးရဲ့အချစ်တော်လေးဖြစ်နေလေရဲ့။ဖာမိမိတူလေးကိုချစ်တာပေါ့။ချစ်တာမှလေချစ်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 နဲ့တော့မြင်နေသေးရဲ့။မိမိကလည်းဖဖရမ်းချစ်တာ။မိမိကိုပုံမြင်ပြောပြရမယ်နော်။မိမိကဖဖရဲ့ပုံမြင်ကြားမှအိပ်ပျော်တာ။ဟုတ်ပါပြီ။ဖာပုံမြင်ပြောပြမယ်။မိမိတူလေးကမျက်လုံးလေးကိုမှိတ်ပြီးအိပ်တော့နော်။တူတူလေးဖဖပုံမြင်ပြောပြမယ်လို့ဆိုတာတော့မျက်လုံးလေးပိကလက်ပိကလက်ဖြင့်မှိတ်ထားလေရဲ့။ဟိုးရှိရှိတုန်းကအစရှိ၍ဒေါ်တစ္ဆာလေးတူတူလေးအားပုံမြင်ပြောပြလေရော်တယ်။ပုံမြင်ပြီးရဲ့အခါတူတူလေးမှအိမ်မောပင်ကြာနေလေရဲ့။ငါးနှစ်အရွယ်လေးဖြစ်ပေမဲ့စကားအလွန်တက်တာကြောင့်တူတူလေးမှဒေါ်တစ္ဆာရဲ့အသေးဆွဲလေးဖြစ်နေရလေရဲ့။အိပ်ပျော်နေတဲ့တူတူလေးအားနေရာချပေးထားကဒေါ်တစ္ဆာလေးမျက်နှာနုနုလေးအားဖွားဖွားလေးနမ်းရှိုင်လိုက်လေရဲ့။မမတင့်မမတင့်ဘာလုပ်နေရလဲ။အော်တူတူလေးလားမမတရပန်းမင်တွေရေလောင်းနေရလေမိမိလည်းလောင်းကျင်နေပန်းမင်တွေကလူကြီးတွေမှလောင်းရတာတူတူလေးလိုကလေးတွေကလောင်းလို့မရအောင်လောင်းရင်ဘာဖြစ်လဲရင်တူတူလေးလိုကလေးတွေရေလိုက်ပန်းမင်လေးတွေကငိုတယ်ဟုတ်လားအဲ့ဒါဆိုရင်မိမိတူမလောင်းတော့ဘူးနော်မိမိတူလေးကချစ်ဖို့ကောင်းလိုက်တာအဲ့ဒါမို့လို့မမတရချစ်နေရတာပေါ့မိတင်လေးတူတူလေးရဲ့ပါအားဖဲ့ကဆိုလိုက်တော့တူတူလေးကတခိခိရဲမောနေလေ။တူတူလေးကိုလူတိုင်းကချစ်တယ်လို့နှစ်လိုပဲအပြောင်းလဲတွေကြောင့်ချစ်စရာကလေးငယ်လေးပင်ဖြစ်လေ။တူတူကြောင့်မသွားချင်ဘူး။တူတူလေးမှာကြောင့်မသွားချင်တာကြောင့်ကြောင့်သွားကနေမှအော်ဟစ်ကငိုယိုနေလေတော့တယ်။တူတူလေးရဲ့တူတူလေးကကြောင့်သွားမှစားတတ်မှာပေါ့။ကြောင့်မှဆိုရင်ပျော်စရာတငယ်ချင်းအစ်တွေလည်းရှာမှာ။မမတကယ်ပြောဟာလား။မိမိတူကကြောင့်တက်ရင်တငယ်ချင်းအစ်တွေတကယ်ရမှာလား။အဖော်မတ်သူပြပြတငယ်ချင်းအတက်ရမည်ဆိုကမှတူတူလေးမှအငုံရက်သွားလေမိတင်ရေမမအလားကူပေးပါအောင်မမမိတင်ဘာကူညီပေးရမလဲရှင့်တနက်ခါလေးသွေးပေးပါအောင်နိညမငိုလိုက်တော့တနက်ခါရီပြက်ကုန်ပြီဟုတ်ကဲ့မမဟုဆိုကမိတင်လည်းတနက်ခါသွေးပြီးတူတူလေးအားလိမ့်ပေးလေလှလိုက်တာမမတင်ရဲ့တူတူလေးကเจ้าမတငယ်ချင်းတွေရသွားရင်မမတင်ကိုအချစ်တွေမပေါ်ရအောင်နော်ဟုတ်မမတင်တူတူလေးလည်းသဘောကျစွာရှယ်မောနေရင်ခေါင်းလေးကိုစက်ကနေနှိပ်ကပြောနေပုံလေးကအိုရားစရာပေးကောင်းလာလေ။အမေ၊ပန်းတွေရအောင်ကောင်းရဲ့လား။
ကောင်းပါရဲ့စောနာနေ့ယောက်ျားစီကဖုန်းဝင်လာသေးရဲ့ဟုတ်လားဘာပြောလဲဒီလကောင်ရင်သူ့ပြန်လာမယ်တဲ့ဖုန်းပြောချင်းပြန်ခေါ်လိုက်လေမပြောတော့ပါအောင်မေရဲ့ညနေ3နာရီလဲထိုးကနီးနေပြီဆိုတော့တူတူလဲကြောင်းသွားကြိုရအောင်မေအေးအေးသွားကြိုရင်လဲအချိန်လေးနဲ့အခါလေးနဲ့သွားကြိုချင်းနောက်ကြနေငါမြေလိတယောက်တည်းမျက်နှာငယ်နေလိမ့်မယ်မေရဲ့တမီးလဲအခုသွားကြိုမလို့ပါမေကအမေမြင်းနဲ့ပတ်တိုင်ပို့ပို့လို့မာတယ်အောင်မေနေရအမေလားငါအမေလားငါ့အမများပြန်ပြောနေလိုက်တာများမြေမြိုလိုက်မယ်တိလားအမေရအမေပါအမေရဲ့တကယ်ပါပဲစိတ်ဖြစ်ဖို့ကောင်းတယ်လို့ဆိုကချယ်ရီခင်လေးစူဆောင်ကားဖြင့်စိုင်းနေရထွက်သွားလေဘဘမိမိတို့မှာတငယ်ချင်းတစ်တွေရလာရဲ့မိမိတို့လည်းအရန်ချစ်ကြတာဟုတ်လားနောက်ခါဆိုတောင်းသွားခါနီးဆိုရင်ငိုအောင်ပါလားဟွန်းဟွန်းငိုတော့ပါဦးဖရဲ့တောင်းမှာအရန်ပျော်ဖို့ကောင်းတာတူတူလေကျောင်းကဘာစာရီတင်းခဲ့လဲမမတင်ကိုပြန်ပြောပြပါအောင်စာရီကအစုံမဲမမတင်ရဲ့မိမိတို့ကဖိဖိလိုဆရာဝန်ကြီးဖြစ်အောင်လုပ်မှာမမကြီးရဲ့မြေးလေးတူတူကရီမန်းချက်အရန်ကြည့်ရပါပဲနော်ငါမြေးပဲဒီလောက်တော့ရှိမှာပေါ့ထမင်းဝိုင်းပြင်ပြီးပြီလားတူတူလေးထမင်းကျွေးရဟုတ်ကဲ့ပြင်ပြီးသွားပါပြီမမချေကအခုပဲထမင်းစားဖို့အခေါ်လွတ်လိုက်တာပါမမတင်ဒီနေ့ပိုင်းချက်လဲရင်တူတူလေးအကြိုက်တွေကိုတူတူလေးရဲ့အဖအဝင်းချက်ထားရလေဟင်းတွေကတူတူလေးအကြိုက်တွေကြီးပဲဟိအဲ့ဒါမို့လို့မိမိတူကဖဖအရန်ချက်တာပေါ့တူတူလေးဒေါ်သစ္စာရဲ့ပါပြာအဘွားရီတရက်ဆက်တွေပေးနေလေရောတဲ့ထို့အပြုမူတွေကြောင့်ဒေါ်သစ္စာမှလည်းတူတူလေးအပေါ်ချစ်တဲ့ချက်ပြီးအချစ်တွေပုံနေလေရော။ဩမောင်ကပါပါလား။ဘာကိစ္စရှိလို့လဲကွ။အလုပ်ကိစ္စလား။မဟုတ်ပါဘူးဗျ။တူတူလေးစီလာတာပါ။တူတူလေးရှိလားဗျ။ရှိပါ။မင်းတူမလေးကတော့အလဲလေးပဲ။ကြာလိုက်အနီတို့တောင်ရောင်းစားသွားတော့မှာ။လဲရတော့ကျွန်တော်တောင်လက်ဖျားခိုင်။တူတူလေးရှိခေါ်ပေးပါလား။ကျွန်တော်သူ့အတွက်ကစားစရာနဲ့မုတ်တွေဝယ်လာရင်။အေးအေးအနီခေါ်ပေးမယ်။မီးတင်ရေးမီးတင်။ဧည့်သည်အတွက်ကော်ဖီလေးဖြော်ခဲ့ပေးပါဦး။တူတူလေးကိုလည်းသွားခေါ်လိုက်အောင်။မီးတင်လဲဟုတ်ကဲ့ဟုဆိုပြီးခဏအကြာကော်ဖီကွက်နဲ့ရောက်လာပြီးတူတူလေးကိုတဖန်သွားခေါ်လေရဲ့မိမိတို့ရေမိမိတို့အောက်မှာကိုကြီးနေကဘာရောက်နေရဲ့ဟင်ဟုတ်လားတူတူမှာအပျော်လွန်ပြီးအောက်သို့အပြေးလေးဆင်းလာခဲ့ပြီးကဘာစီတို့ပြေးသွားခဲ့လေရဲ့ဦးကဘာရောက်နေလားမိမိတို့အတွက်ဘာပါလဲဘာမှမပိုင်တော့တူတူကဦးကဘာမချစ်တော့ဘူးနော်ဟောဗျာစွာတီးလန်လေးရတယ်ဗျာမုတ်တွေရောအယုတ်တွေရောအများကြီးပဲအူအူကဝဲလာပါတယ်ဟိဟိအဲ့ဒါမို့လို့မိမိတို့ကအူအူကဘာချစ်တာပေါ့ဒီတိုင်းချစ်လို့မရဘူးလေဘာပေးရမလဲဆိုတာသိရမလားသိရပေါ့အူအူကဘာမိမိကိုချီလေအဲ့ဒါမှအူအူကဘာကိုမိမိကအဝါပေးလို့ရမှာပေါ့ဟုတ်ပါပြီဗျာကဘာလည်းတူတူလေးအားချီကသူ့ပေါပေါ်သို့တင်ပေးလိုက်လေတူတူလည်းကဘာပေါပေါ်ရောက်တဲ့နေ့ကဘာရဲ့ပါပြင်းအားဘဲပြန်ညာပြန်အဝါပေးလိုက်လေသူအချင်းတွေကိုကြည့်၍ကျင်းတဲ့နေသူမှာတော့ဒေါ်သစ္စာပင်ဖြစ်လေ။ငါကြီးလိုက်ဆရာမကြီးလုံးမှာနင်တို့ရောဘာလုပ်ကြမှာလဲ။ငါအင်ဂျင်နီယာလုံးမှာငါဆရာဝန်လုံးမှာဝိုင်းစုံနဲ့တက်တန်ကဖြစ်လိုက်ပေမဲ့တူတူကတော့မဖြစ်ပေ။တူတူနေရရောဘာလုပ်မှာလဲ။တူတူကမဖြစ်ရတော့ရမင်းတွေမှာတူတူအားမင်းလိုက်လေ။ငါဖေကဆရာဝန်ကြီးဆိုတော့ငါလည်းဆရာဝန်မကြီးပဲလုံးမှာပေါ့။အဲ့ဒါဆိုရင်နင်နဲ့တက်တန်နဲ့ဝါသနာတူတာပေါ့။အေးလေဆရာဝန်ဆိုတာလူတွေရဲ့အသက်ကိုကြည့်ရတဲ့ငါဖေဖေကငါ့ကိုအမြဲတမ်းပြောတယ်။ငါလည်းထောက်ခံတယ်။တက်တန်ကလည်းတူတူစကားကိုထောက်ခံကလက်မောင်းထောင်ပြီးပြောလိုက်လေ။တူတူကြောင်းတက်ပြီးတငယ်ချင်းတွေရသွားကတငယ်ချင်းအချင်းချင်းမှလည်းတဦးပေါ်တဦးရိုင်းပင်းကူညီခဲ့ရင်ကြီးပြစ်လာခဲ့ရလေ။တငယ်ချင်းတွေအရန်ချစ်ကြပြီးမိတက်တန်ကငငယ်လေးတဲ့ကတူတူကိုတစ်ဖက်သက်ကြိုက်လာသည်ကိုဘသူမှမသိပေ။သူအချစ်ကြောင့်သူတို့တွေဝေးကွာသွားပြီလို့လည်းဘသူကထင်မိပါလေမမတင်မမနဲ့ဘဘကပန်းဆန်သွားပြီလားထွက်သွားတော့မကြသေးပါဘူးတူတူကရောဘယ်သွားမလို့လဲဟိတူတူကလမ်းထိပ်ကတိုးထိုးဆိုင်သွားမလို့ပါအခုမှကြောင်းပိတ်ရက်လေးအဝသွားဆက်ရမှာတူတူလည်းပချိုင်လေးပေါ်အောင်ပြုံးရင်ရင်မမတင်အားပြောလိုက်လေတူတူလေးရဲ့တူတူစားချင်းမမတင်သွားဝယ်ပေးမယ်လေအိမ်မှာပဲနေပါအရင်တစ်ခေါက်ကလို့ရီးစားစကားလိုက်ပြောခံနေရအောင်မေအေးစိပါမမတင်ရတူတူကစပိန်နဲ့သွားမှာပါမမတင်ရဲ့အလုပ်ကမမနဲ့ဖဘောင်လိမ်ပေးဖို့နော်ဟုတ်ပါပြီရှင်မတိသေးရင်တော့အကောင်မင်းတိများတိသွားရင်တော့ကျမတော့အိမ်မွားနေခေါင်းနဲ့ဆင်ရမှာအတိအချပဲမမတင်ရလည်းတူတူတရားလုံးရှိပါသေးရဲ့အခုတော့မမတင်ကိုအားကိုးမယ်နော်ဟုဆိုကမိတင်ရဲ့ပါအဖေကသွားလိုက်လေအပြူပေါ်ဝင်ကစားတူတူလေးကို
ပိုးပန်းနေသူများမှမနှဲလှပြီးမျက်နှာဝိုင်းဝိုင်းမှဖွေးဥနေပြီးနှက်ခမ်းပူပူလေးမှပန်းရောင်တန်းနေပြီးချစ်စရာကောင်းလာတယ်။ရဲလိုက်ရင်လည်းခွန့်ဝင်သွားတဲ့ပချိုင်လေးမှစွမ်းမတ်စရာအလွန်ပင်ကောင်းလာတဲ့အပြင်သပင်ရှိရှိလေးနဲ့ဆိုတော့ကလေးမဟုတ်လူကြီးမကြမျက်နှာထားလေးနဲ့ကြွေရုံလေးလိုလှပနေရတယ်။ရှင်နာတော်ထိုးဆိုင်မှာခဏလောက်ရပ်ပါလား။ဘာလို့မလို့လဲ။ဩကဘာရဲ့တို့ရိုးဆိုင်ဆိုမှတော့စားဖို့ပေါ့ဟဲ့ချွေလေကပအာမျက်စောင်းလေးထိုးကာဖြစ်ပြောလိုက်လေအင်းမငါတို့မထိုင်အောင်နော်ငါအဲ့လိုနေရာတွေမထိုင်ချင်ဟုတ်ပါပြီကိုကြီးကျယ်ရဲ့ကျမတို့သာကားရက်ပေးပါဟောဟိုရှိနာဆိုင်လေးကိုဆိုကချွေလေမြင်နေရတဲ့ဆိုင်လေးအားလက်ညှိုးထိုးပြလိုက်လေတိတ်မကြပါထိုးဆိုင်လေးရှိတော့ကားရောက်လာပြီးချွေကကားပေါ်ကားစင်းကဆိုင်ထဲဝင်သွားလေညီမလေးကတယောက်ထဲလာအမရောထိုင်လို့ရမလားရွှေလေတူတူစားနေတဲ့ဝိုင်းနာအားရှောက်လာကမေးလိုက်လေရပါရဲ့မတူတူလေပလုတ်လေးတန်းလေးနဲ့ပြန်ဖြေးလိုက်လေရွှေကထိုင်ကုန်နေထိုင်နေပေမဲ့ကဘာထွက်သွားပြီဆိုတာကြောင့်ကားကိုလည်းလှမ်းကြည့်နေရသည်ဘာဖြစ်လို့လဲအမအဖော်ပါလာလားအဖော်ပါလာရင်လည်းတခါလေးခေါ်လိုက်ပါလားဟုတ်မဟုတ်ပါဘူးရွှေလေဘာမှမပြောချင်တာကြောင့်လိန်ညာကပြောလိုက်လေနိုင်ဝက်ကြသည့်အထိရွှေမလာသေးတာကြောင့်ကဘာလဲစိတ်မရှိစွာဆင်းလာခဲ့တယ်။ဒေါ်ရွှေလင်းလက်ဒီနေ့စားလို့ရောပြီးအောင်ပါလား။အခုပဲလာမလို့ပါ။သူများစားတာကိုပိတ်ပြီးပိတ်ကြဖြစ်တယ်ဆိုတာနင်မသိဘူးလား။တူတူကတော့လူရှိမှန်းမသိပဲလက်မအချင်းကြီးတွေပင်နေရောခါထုတ်လိုက်လေ။ဟာမင်းလူတယောက်လုံးတော့မမြင်ဘူးလား။ကဘာတန်ကြမှတူတူမှပြပြတလဲဖြစ်သွားကဆက်ဖြဲဖြဲလောက်ကတာမန်လိုက်လေ။ဘာမှမဦးလေးကြီးရဲ့မမြင်မိလို့ပါစိတ်မဆိုးပါနဲ့။တူတူတာမန်နေပြီမဲ့ကဘာကတော့အလေးမထားပဲစပွဲပေါ်ကတ िश ူးကိုယူကပီနီရဲ့အချင်းကြီးတွေကိုတုပ်လိုက်လေဒီမှာမိန်းကလေးဖြစ်ပြီးအဲ့လောက်တော့နမောနမဲနိုင်ရလားမင်းလိုမျိုးမိန်းကလေးတွေရှိနေသည်ပြီစီကံမဲ့တဲ့သူတွေပိုးလို့တော့များအောင်မယ်အော်တောင်းမန်နေရလေခမည်းစကားပြောတာတော်တော်လေးလွန်လာပြီနော်တူတူလေကဘာအားလက်ညှိုးထုတ်ကကက်ကက်လန်အောင်ဆွာလိုက်လေတော်မှာတော့ကဘာရဲ့နင်ပြောတော့ဒေါ်သစ္စာအိမ်ကိုသွားမှာစို့အခုသွားကြမယ်လေရွှေလေပတ်စံရှင်းခဲ့ကကပအားဆိုင်တဲ့ရနေအမြန်ခေါ်ထုတ်သွားလေ။ဒေါ်သစ္စာဆိုပါလား။ဒေါ်သစ္စာဆိုတာငါ့အဖွာလေ။သူတို့ကဘာလို့တွားတွေ့မှာလဲ။တူတူတယောက်မှာအတွေးပေါင်းမြောင်များစွာပြေးထိုက်ကားတွေ့နေလေ။ဟွန်းစောနာလူကကပဆိုလာပဲ။အဲ့ဒါဆိုရင်ဦးကပများဖြစ်နေလားမသိဘူး။ဟွန်းပြောလိုက်တာ။ငါအေးအမြန်တွားလိုက်မှာပဲ။အဲ့ဒါမှဦးနဲ့တွေ့ရမှာလို့ဆိုကအမြန်တွားလိုက်လေ။ညီမတိနေအနေတို့ရောပဲတွားလေ။မမကြီးနဲ့မမလေးကပန်းဆိုင်သွားတယ်တူတူလေးကအပြင်ထွက်သွားတယ်။ဩဟုတ်လားအကူကမတွေ့ရတာကြာလို့တတိယလို့လာလေရာတူတူလေးအတွက်လည်းလက်ဆောင်တွေအများကြီးပါလာ။ခဏလေးစောင့်နေပါလားခဏနေတူတူကရောက်လာတော့မှာပါ။ပြောနေတော့ရှိသေးတူတူတယောက်အိမ်ထဲသို့တချိန်ထိုးပြေးဝင်လာလေ။အာအမလေးပြုတ်တုတ်တူတူလည်းအချိန်မထိန်နိုင်ပဲလျှော်လဲသွားလေ။အတန်ကြာတော့လှဲ့လိုက်တာတူတူဆိုင်ကကောင်းမလေးဖြစ်နေရတော့ကဘာလဲမျက်မှောင်ကြုံကားဖြစ်တင့်တင့်အားမေးလိုက်လေဒီကောင်မလေးကဘယ်သူတော့နမောနမဲနဲ့တူတူလေးလောက်တော့အလိုက်မသိဘူးကိုကြီးကဘာလဲသူ့ကိုမမတ်မိဘူးလားအဲ့ဒါတူတူလေးလေကဘာမျက်လုံးပင်ပြူသွားရလေတူတူကိုကြည့်ရောပချိုင်လေးပေါ်အောင်သူ့အားရှဲပြနေလေကဲပြောကြမအောင်ဘလို့ဖြစ်လို့ဒီလောက်တော့စိုးဝနေရလဲငငယ်တော့ကနေတခြားစီပဲဦးကဘာလဲငငယ်တော့ကနေတော့တူပါမလားလို့အခုလောမိမိတူတူအားဆိုတော့ဦးကဘာမချစ်တော့ဘူးလားတူတူမှာခါးလေးကိုထောင်ရင်နှက်ခမ်းလေးကိုထောက်ဖို့ကကဘာအားမေးလိုက်လေဦးကချက်ပါရဲ့ကြည်စမ်းမအောင်ချောလာလိုက်တာငယ်ရုပ်တွေပါပျောက်လို့ပါလားကဘာလေးသူမရဲ့ပုံစံလေးကိုဦးရကသူမရဲ့ပါနှစ်ဖက်အားဆွဲဖက်ကပြောလိုက်လေဦးကဘာနော်သူများပေါ့မညာမတာနဲ့လိုက်ဖက်နေရပဲဒါနဲ့လေဦးကဘာမမီးနဲ့နော်တိနေအရုပ်တွေရောမုတ်တွေရောအများကြီးပါကားနောက်ဖုန်းထဲမှာရှိတယ်ဒီမှာကားတော့ဟိအဲ့ဒါမို့လို့လဲမိမိတူကဦးကိုချစ်ရတာပေါ့တူတူလည်းပါဇက်ကပြောရင်ကပလက်ထဲမှာကားတော့ယူကခုံပေါက်ပြေးထွက်သွားလေကပသူကတူတူဆိုရလားဟုတ်တယ်လေချစ်စရာကောင်းတယ်မလားတူတူငငယ်ရွာတော့ခဏခဏရောက်ဖြစ်ပါ誒နိုင်ငံသားကထွက်သွားပြီးကိနေရမရောက်ဖြစ်တော့တာအခုမှအတိုးရော့ရင်ရော့ပေါင်းပြီးတော့ချစ်ရတော့မယ်ကပကတော့သွေးရိုသားရိုစိတ်နဲ့ပြောနေပေမဲ့ရွှေရဲ့ရင်ထဲမှာတော့အမြင်မသိခံစားချက်တွေကဝေရောက်ထုံးမင်းနေလေရတယ်။တူတူနင်ကဒီမုတ်စာနင်ဒီမုတ်အရန်တိတ်တာမလား။နင်ရဲ့အကြိုက်ကိုငါငငယ်လေးညာမှတ်မိပါရဲ့။တတတူအားလောက်မုံလေးပေးလိုက်တော့
ဝိုင်းစုရဲ့မျက်နှာမကောင်းပေ။ဝိုင်းစုနင်းမျက်နှာရလဲစူပုတ်များပဲ။နေရာလားမဟုတ်စားခြင်းလို့လား။မဟုတ်ပါဘူးရမင်းရဲ့ငါကောင်းနဲ့တိတ်မကြည့်လို့ပါ။ကျောင်းစင်းရင်ရုပ်ရှင်သွားကြည့်မှငါမလိုက်တော့အောင်နော်။တငယ်ချင်းတွေတူတူသွားကြည့်မှရဲဆိုမှနေရာမလိုက်ဘူးဆိုတော့ငါတို့လည်းမသွားတော့နောက်ခါမှသွားကြပေါ့။တူတူကစိတ်ပြက်စွာဖြင့်မီးလေးထောက်ကပြောနေလေ။မိဝိုင်းရနေမဲမျိုးမျိုးဖြစ်နေရ။ကောင်းမှုရရနဲ့ကောင်းကြိုက်ရရနဲ့စုံးနေရပဲတက်တန်ကတော့စိတ်ပူရမယ့်အစားဝိုင်းစုကိုအပြစ်တွေတင်နေလေတက်တန်ရဲ့နေရလဲပြောလိုက်အစိုးကြီးပဲအခုမသွားရင်လဲနောက်တော့သွားရမှာပဲဟုတ်စိတ်ကိုလျှော့စမ်းမှာတက်တန်ဆိုဒီမှာလဲတူတူခိုင်းအကုန်ရပြီးဝိုင်းစုကတော့တနေ့မဟုတ်တနေ့ရောအပြစ်ရှာကပြောနေလေသူဖြစ်လေတူတူတယောက်အိတ်မပြောတာကြောင့်ဖုန်းသုံးနေက17နာရီပင်ထိုးသွားလေတူတူဘယ်ချိန်ရှိနေပြီလဲအခုထိမဲ့အိတ်သေးဘူးလားမနေ့ကျရင်ကျောင်းသွားရအောင်ပဲစောစောအိတ်နော်ည7နာရီထောတွင်တရေနိုးကရေထတောက်ချိန်တွင်တူတူအခန်းကနေမီးမြရာတရားကြောင့်တော်ချယ်ရီခင်လဲပြောလိုက်လေဟုတ်မမခိုးပဲအိတ်တော့မယ်လို့ဆိုကတူတူလည်းမီးကိုမှိတ်လိုက်လေဦးကပါတူတူကျောင်းလိုက်ပို့ပြာကျေးဇူးပဲနော်ရပါရဲ့ဗျာတူတူလေးသာကျောင်းသာဂရုတဆိုင်နဲ့ကြိုးစားနော်ဆယ်တန်းမှာဂုံတူ၅ပါတာထွန်းဆယ်တန်းမှာဂုံတူ၅ပါတာထွန်းတူတူလိုချင်တာအကုန်ရစီရမယ်တူတူကငါးဘာသာဆိုတာစကားတွေကိုထည့်အောင်မပြောတာနော်တူတူရဲ့အရေးချင်းနဲ့ဆိုဘာသာဆောင်ဂုံတူရမှာပါအပြောကတော့မချော့အောင်နော်တကယ်ရောရမှာရဲ့လားဟွန်းဦးကတူတူကိုအထင်သေးရလားမဟုတ်ရပါဘူးဗျာတူတူလေးရဲ့အစွမ်းဆောင်ဦးကယုံကြည်ပြီးသားပါဟင်းအဲ့ဒါမို့လို့ဦးကိုချစ်တာသိရဲ့လားဟောကျောင်းရှိရာရောက်ပြီးတူတူကားရက်ပြီးရော့ကဘာလေးကျောင်းရှိရောက်တဲ့နေ့ကားရက်ပြီးရော့သူမလေးကအပြင်းလေးဆင်းသွားကသူအားလက်ပြကကျောင်းဝင်းနဲ့ဝင်သွားလေ။ဟေး ညီုံလိုက်ပေါ်ကဘာတူလဲ။ဩ ညီတို့ဆိုဒီမှာလေ။အရင်အရင်ဆက်ဆူတာပဲနော်။ဘယ်သူမှမဟုတ်ပါဘူးဟာ။ငငယ်တော့ကကျောင်းလိုက်ပုံနေရဲ့ဦးနေကဘာထွန်းလေ။အဲ့ဟာနေမြငါတို့နဲ့မိတ်ဆက်ပြရမဟုတ်ဘူး။နောက်ခါမှမိတ်ဆက်ပြပါမယ်။သူကအလုပ်တွေအရင်များတာဟာ။အခုတော့ငါအတင်းလိုက်ပို့ခံလို့လိုက်ပို့တာဟာ။အေးပါဟာ။နောက်ခါကျလဲနောက်တစ်ခါမှပေါ့။အရင်တော့လိုပဲချောတော့မဲမလား။ဟုတ်မှာပဲဟဲ့နေရစိတ်ဝင်စားလို့လားနေစိတ်ဝင်စားရင်ငါပြောပြမယ်လေဟုတ်တယ်သူ့ဘဝငါတို့မှမကူညီအပြိုကြီးဖြစ်မှာအဲ့ဒါတော့ငါလေးထောက်ခံတယ်တူတူရဲ့တက်တက်ရဲ့ဝိုင်းစုရဲ့မှာရမင်းတွေအားစနေလျော်တယ်ကျောင်းခေါ်ခေါလောင်ထိုးတန်ကြောင့်ကျောင်းသားအားလုံးမှာသူ့ထက်အရင်နိုင်ငံတော်အလံတချင်းဆိုဖို့တန်းစီနေကြလေဘာဖြစ်နေရလဲတူတူဦးကိုစိတ်ကောက်နေရလားစိတ်ကောက်တာမဟုတ်ပါဘူးစိတ်ပြက်နေတာသိရဲ့လားပြောတော့ဖြင့်တူတူကိုမနဲ့တိုင်းကြောင်းလိုက်ပို့မယ်လို့ပြောပြီးတော့ဘူဟာအလုပ်တွေရှိသေးရဲ့လေတူတူလေးကလိမ့်မာပါရဲ့စိတ်ဆိုးပြီးရောနော်လုံးဝစိတ်ကောက်ပြီးမှမဟုတ်ဘူးတူတူလည်းနှက်ခမ်းလေးကိုစူကားပြောရင်အပေါ်ထက်တို့တက်သွားလေမောင်ကပါကြီးမင်းတော့600လုံးလုံးမောနေအောင်မယ်မင်းတူမှဒီတိုင်းပဲကွာတခါစိတ်ကောက်လိုက်အကြာကြီးပဲကျွန်တော်လည်းလာချင်တာပေါ့ဗျာအလုပ်ကအရေးကြီးလာလို့ပါဗျာဒီတိုင်းရိုးရိုးအလုပ်ဆိုပြစ်ထားလို့ရပါတယ်အကူကနိုင်ငံခြားဧည့်သည်တွေလာမှဆိုတော့ဘလို့မှမငင်းတာရတဲ့အခြေအနေမျိုးပါအနီတို့ကနားလေပါရဲ့ခတ်တာမင်းတူမှာပဲငငယ်တော့အတိုင်းပဲမင်းတော့အတော်မင်းတာဟုတ်ကဲ့အနီမချေတရရောမတွေ့ပါလားပဲသွားနေရလဲဟောမိချေကစိုက်ပါလေအခုတလောပန်းနေရရောင်းအပ်တက်နေရလူသစ်တွေတောင်ထန်ငါးထားသေးရဟုတ်ကဲ့ပါအခုလိုစီးပွားရေးတွေအစဉ်ပြီးတော့လဲကျွန်တော်လဲအနီနဲ့ထက်တူဝမ်းသာပါရဲ့အေးကွယ်မင်းစီကအခုလိုစကားလေးကြားရတာအနီဝမ်းသာပါလေဟုတ်ကဲ့အနီကျွန်တော်ပြန်ခွင့်ပြုအောင်နော်မနေ့ပြန်မနေ့ဆော့ဆော့မှပဲကျောင်းလိုက်ပုံရင်တူတူလေးကိုချော့လိုက်တော့မယ်အေးကွယ်မင်းလည်းကယူဆိုင်ပြန်တော့အခုတလောကားအစီးတန်တွေလည်းခဏခဏဖြစ်နေရဟုတ်ကဲ့ပါအနီကျွန်တော်သွားခွင့်ပြုပါအောင်ကဘာလဲအပေါ်ထက်သူခဏကြည့်လိုက်ကတော့တစ္ဆာအားနှုတ်ဆက်ကထွက်သွားလေစာမေးခွင့်ကနီးလာပြီဆိုတော့ကျောင်းစာတိချာစူးစမ်းနော်ဟုတ်ကဲ့ပါမားရဲ့တူတူကတိချာစူးစမ်းပါရဲ့အတန်းနဲ့မှလေအမြဲတမ်းအော်ဟီဝင်နေရပဲ။စာမီးဝဲအဆန့်ပြောစရာမရှိဘူး။အခုဖြေမှာအစိမ့်။ဒါတပွားလုံးအတွက်အရေးကြီးရဲ့။ဂိုက်စရာမှကြောက်တော့ခေါ်ရမယ်။ဟင်ဖဖွားကလည်းတူတူကဂိုက်မလိုပါဘူး။အခုလေတနေ့စာတနေ့လုံနေရပဲ။ဘာဂိုက်မှခေါ်စရာမလိုပါဘူး။ဖဖွားကတမီးကိုကောင်းစီခြင်းလို့ပြောပါလေ။ဘာဖြစ်လို့ခံပြောနေရလဲ။ဟင်အိမ်ပေါ်ဝါနေအတန်းကြားကြသူ့လှည့်ကြည့်လိုက်တော့သူ့မရဲ့ဖေဖေဥရတုဖြစ်နေလေ။ပပဘယ်တော့ရောက်လာလဲတူတူတို့တောင်ကြုံမပြောဟုတ်ပါကိုရတုရဲ့ပြန်လာမယ်ဆိုလဲဖုန်းလေးပါလိကြိုးဆက်ပေါ့
အခုတော့ချယ်တို့လာကျွလို့မရတော့။အော်မိမရဲ့ယောက်ျားယောက်ျားရဲ့မိမနဲ့တမျိုး surprise ဖြစ်အောင်လို့ပါ။တမီးလေးစာမေးပွဲဖြစ်ပြီးကချင်ပြည်နယ်ခေါ်သွားမယ်။ပပနဲ့လိုက်ခင်ပါလား။ဟီးလိုက်ခင်ပါဗောပပရဲ့။ပပအပြန်လာဆိုတော့တခါတမင်းဝင်စားပါလား။ပပရဲ့လက်ရရှယ်ကောင်းတာ။ပပရဲ့လက်ရဟုတ်လား။မေကအခုဒီမိဖို့ကြောင့်ဝင်နေရလား။အသက်တွေလည်းကြီးနေပါပြီအမေရဲ့။နာနာနေနေလေးနေပါတော့သားတော်တဖန်ပြုစုပြစီအောင်မရပါဘူးကိုရတုရဲ့အမေကအရင်တော့အတိုင်းပဲတတုစားဖို့ကိုယ်တိုင်ဝင်ချက်နေအောင်ပဲမချက်ပါနဲ့ပြောလဲမရအောင်တော်ကြစမ်းပါအေးငါ့အိုမီမဆွမ်းဖြစ်နေရလဲမဟုတ်ဘူးငါမေးစားဖို့တော့ငါချက်နိုင်ပါသေးရဲ့တော်သစ္စာဆိုဒီမှာတတုလေးအထွက်ဆိုအသက်ပင်သေးပါစီဆိုရဲလူမျိုးပင်ဘလို့မှပြောရပင်မရတတုတတုအိုးတလန်းလုံးစကားလည်းမပြောဘူးကွာဥပလိုချောင်းမှာတူတူစိတ်ကောက်ပြီမှာမသိဘူးဥကတူတူကိုချစ်မှမချစ်တာချစ်တဲ့သူကဥလိုမျိုးပြစ်မထောင်အလေးနဲ့ထိုင်တူတူရာဥရှင်းပြပြီးပြီလေတူတူဥကအလေးနဲ့မထားတာမဟုတ်ပါဘူးဥမှာဘလို့မှမငင်းတာရဲ့ပြဿနာလေးတွေရှိလို့ပါဟွန်းပြောတာပဲတူတူကတော့ဥပြောတာတွေဘာမှမယုံကြည့်ဒီကလေးပေါက်လေးရတော့ကွာဥကိုအသေးရောင်လုံနေပြန်ပြီအာဥနော်တူတူကလူကြီးဖြစ်နေပြီကလေးပေါက်လေးမှမဟုတ်တော့တာဦးရဲ့မျက်စီထဲမှာတော့တူတူကလူကြီးမဖြစ်သေးဘူးအခုထိကလေးလေးလိုမြင်နေတော့မင်းဦးကသာကလေးလေးလိုမြင်တာပါအเจ้าမဆိုတူတူကိုရီးသားစကားပြောတဲ့သူရီးသားစာပေးတဲ့သူတွေမှာတပုံကြီးပဲနော်ဦးရဲ့မိမိတူတူကဂေါ်ဆွန်နီယာဦးမမသိပဲဗာရီးသားစကားပြောတဲ့သူနဲ့ရီးသားစာပေးတဲ့သူတွေတပုံကြီးဟုတ်လားအဲ့ဒါတူတူကတရားနေရလားဒါပါမှတူတူရဲ့အပြောကြောင့်ရှင်နေရသွေးများစုပွက်လာကမျက်နှာကြီးရဲတက်လာပြီးတူတူရဲ့အနာအားကက်ကတူတူအားလေးတန်မမနဲ့ပြောမိတလို့ဖြစ်သွားလေ။ဘာဖြစ်တာလဲဦးရဲ့စိတ်ကိုအေးအေးထားပါ။ဦးမေညာဖြစ်လေတူတူကအဲ့လိုမျိုးတာယာနေရမဟုတ်လား။မဟုတ်ရပါဦးရဲ့တူတူကတာယာရှာလား။အဲ့လိုမျိုးရီးသားသာပေးရသူရောရီးသားစကားပြောတဲ့သူရောတူတူရဲ့အတန်းမိုက်ရှာမနဲ့တိုက်နာပေါ့။တကယ်ပြောရလား။တကယ်ပါဦးရဲ့ကြောင်းလဲနောက်ကျနေရောမယ်။ကြောင်းအောင်မြန်မြန်သွားပါတော့။ဦးကိုစိတ်ကောက်နေရလဲတူတူပြေးပါပြီ။ဟုတ်ကဲ့ပါဗျာ။မမလေးရဲ့သဘောအတိုင်းဖြစ်စီရမယ်လို့ကျွန်တော်မျိုးဂရိပေးပါရယ်။ဦးကတော့အရန်နောက်တာပဲလို့ဆိုကကဘာရဲ့လက်မောင်းလေးအားဖက်ကကလေးတယောက်သဘောတကျအရင်မောနေလေ။ကဘာတယောက်စိတ်တွေမငြိမ်ဖြစ်ကဝရဏာတို့ထွက်ပြီးတယောက်တည်းစကားတွေပြောနေမိလေ။ကဘာမင်းဘာတွေဖြစ်နေရလဲကွာ။မင်းစိတ်ကိုမင်းငြိမ်အောင်ထိန်းစားမှာ။မင်းဘဝအတူမလေးကိုချစ်လို့မရဘူးကွာ။ကဘာလဲတယောက်တည်းစကားတွေပြောရင်စိတ်တွေရှုပ်လာကစပင်းတွေသိမ့်ကအမိမသိလေတော့ဝေဒနာတရက်ကိုခံစားနေရသလိုပင်ဖြစ်နေရဲ့တူတူကတော့ကဘာအားဖုန်းတွေခေါ်နေပေမဲ့ကဘာမကင်နာကြောင့်ဇက်တိုက်ခေါ်နေလေဖုန်းကော15ကော့ကြောင့်ခေါ်နေပေမဲ့တူတူလည်းစိတ်ကောက်ကဖုန်းကိုစပွဲပေါ်ပြစ်တင်လိုက်လေတစ်ဖက်မှာလည်းကဘာကဝရဏာမှာဝေဒနာခံစားနေရသည်ကိုတော့တူတူမှာတော့မသိရှာပြီဟမ်တူတူဖုန်းခေါ်တာပဲကဘာလည်းပြောလဲပြောအဲ့ရတကဖုန်းကိုကောက်ယူကတူတူအားပြန်ခေါ်လိုက်လေအချင်းချင်းခေါ်နေပေမဲ့တူတူကမကင်တာကြောင့်သူမလေးစိတ်ဆိုးသွားသည်ကိုကဘာတီလေးဟာသွားပါပြီကွာစိတ်ကောက်သွားပြန်ပြီလားမသိဘူးကဘာမှာသူမလေးစိတ်ဆိုးသွားမိကိုအယူတယောက်လိုပင်ဖြစ်ကမရက်မနာဖုန်းလေးဆက်ခေါ်နေလေနောက်ဆုံးအကောကြဖုန်းကဝင်သွားတော့ကဘာအတော်လေးပျော်သွားရှာလေဟယ်လိုတူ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 လေးရဲ့ဥို့စိတ်မဆိုးပါနဲ့နော်ဥို့ဝရန်တာမှာထွက်နေရဖုန်းကအခန်းထဲမှာကြံ့ခဲ့ရလေအဲ့ဒါမလို့တူတူလေးဖုန်းခေါ်တာမသိလိုက်တာပါ။ဩဦးရဲ့အတလေးပါလေရှူပါအောင်နော်။အခုမှအပြည့်ရှိသလိုခံစားနေရပေါ့လေ။တူတူကတိတ်ပြီးကျင်းတတ်တယ်မထင်နဲ့။ဦးကစိတ်ဆိုးသွားလား။မဆိုးပါဘူးဦးရဲ့။ဦးကအခုဘာလုပ်နေရလဲ။အလုံးလုံးနေရတာပေါ့။ဘာရဲ့ဒီချိန်ကြီးလာ။အခုပဲညစင်နိုင်ခွဲနေပြီလေ။မဟုတ်ပါဘူးတူတူရဲ့အလုပ်ကပြီးသွားပါပြီ။အခုပဲအိတ်တော့မလို့။အဲ့လိုလုပ်ပါဦးရဲ့။ဦးနေရောကောင်းရင်လာရင်စကားပြောတာလေတမျိုးပဲကောင်းပါရဲ့ဦးလဲအိတ်တော်မယ်တူတူလေးရောအိတ်တော်နော်စာမေးပွဲဖြေဖို့လဲနီးနေပြီမဟုတ်လားဟုတ်ကဲ့ဦးဂုဏ်နိုင်နော်အာဘာဟုဆိုကဖုန်းချသွားလေသူမလေးရဲ့အာဘာဟုပြောတဲ့စကားလေးကိုကြားကကဘာမှာတော့ရှင်ခုန်တန်တွေအတိုင်းစားမရှိခုန်နေလေကလေးရဲ့မင်းရတော့ဘာရဲ့မဟုတ်ဘူးပြောလိုက်ပြီမဲ့ကို့အိမ်တွေခုန်နေရမင်းကိုမြင်စီကျင်လိုက်တာကွာကဘာလဲသူ့ရဲ့ရှင်ပတ်ပေါ်လက်ကလေးတင်ပြီးအတွေးလေးနဲ့ပြောနေလေဘလို့ဦးကတူတူကိုစာတင်ပေးမှာဟုတ်လားဟုတ်တာပေါ့ဗျာတခြားကိုက်တွေခေါင်းနေတူတူလေးစိတ်ဆင်းရဲနေရမှာပေါ့
ဟိုးကပါနဲ့ဆိုတော့အဆင်ပြေလားပြေရပေါ့ပြေရမလေးပြေနဲ့တော့မြည်နေသေးရဲ့အမေသမီးကတော့ဂိုက်ခွန်ကောင်းမယ်ထင်တယ်နော်အမေမြေလျာကပါဆိုရင်အမြဲတမ်းနိုင်နေရအေးမမလေးသာသနာဖြတ်ပဲတူတူတော့ဦးကပါနဲ့ပဲစတင်မဦးကပါနဲ့မှမဟုတ်ရင်ဘသူနဲ့မှစမသိဘူးတူတူလေးမှနှက်ခမ်းလေးကိုစုကကပါရဲ့လက်မလေးအားဖတ်ထားရင်ကြည့်ကန်ကန်လုံနေလေမိချေရဲ့တူတူလေးစိတ်ရှမ်းသာသလိုနေပါစေညီသမီးရဲ့အလိုလိုက်နိုင်တာဆိုလို့မောင်ကပါတယောက်ပဲရှိရဟုတ်ပါရဲ့မမရဲ့ဦးကပါနဲ့ပဲတင်မယ်နော်ဟိုလေဂုံထူးအကုံထွက်စီရမယ်လို့ဂရိပေးပါရဲ့ဟုတ်ပါပြီမိချွေချောရဲ့ကြောင်းလေနောက်ကြနေအောင်ပဲသွားကြတော့လေဟုတ်ကဲ့မမကပါနေလဲကောက်ကျူးဆိုင်မအောင်နော်ညောင်လောင်းမလေးခိုင်းတတ်မြလဲလိုက်လို့မနေနဲ့အင်းမမချေရဲ့တူတူလေးကငါရဲ့တူမလေးအရင်လိုပါပဲငါအသက်နေရှင်ပြီးတော့သူ့ကိုကျူးဆိုင်သွားမှာကြားတယ်မလားဦးကပါတူတူအရန်ချစ်တာနော်မမနဲ့ပပဘာမှစိတ်မပူနဲ့ဟုတ်ပါပြီအမေရဲ့ကြောင်းနောက်ကြနေအောင်မဲသွားပါတော့ဟီဟုတ်ကဲ့လာသွားမယ်လေးဦးတူတူလေးကပိုင်းလက်ကိုဆွဲကအိမ်ပြင်ဆွဲထုတ်သွားလေတူတူလေးကတက်တက်လက်လက်လေးတူတူငါနဲ့ကိုချစ်တယ်ဟမ်ဘလို့နေပါပြောလိုက်ကြလေဟုတ်တယ်ငါနဲ့ကိုချစ်တယ်ဒါလုံးဝတည်ထားတဲ့စကားတစ်လုံးပဲငါနဲ့ကိုချစ်တာကြာနေပြီနင်ကောင်စဉ်းစားပေးပါနော်တူတူမှာတက်တက်ရဲ့စကားကြားပြီးမျက်လုံးပြုကအံ့ဩသွားရလေအေးပါဟာငါစဉ်းစားပြီးမှာပေါ့စဉ်းစားပြီးမယ်ဆိုပေမဲ့အခုတော့မဖြစ်နိုင်သေးဘူးနော်ဘာလို့လဲဆိုတော့အခုချိန်ကငါ့အတွက်အရေးကြီးဆုံးအချိန်ပဲစာမေးပွဲကနီးနေပြီဆိုတော့လေစာအုပ်ပို့ပြီးအာရုံစိုက်တင်နေနေလဲတူတူပဲငါတို့ငငယ်ရစိတ်ကိုအတိုင်းဆရာဝန်အဖြစ်အောင်စူးစမ်းရမယ်လေနေစီကဒီလိုမျိုးကြားရတာငါဝမ်းသာပါရဲ့နေစီကအဖြစ်ကိုငါမျှော်လင့်နေမှာပါပြီးတော့လေငါအခုလိုနေစီကအဖြစ်တောင်းတာရမင်းနဲ့ဝိုင်းစုံမပြောပြပါနဲ့နော်အေးပါစိတ်ချပါငါဘယ်သူ့အောင်မှမပြောပြပါဘူးငါတို့သွားကြမယ်လေတော်ကြငါတို့ကြနေသူတို့တန်တရားဖြစ်နေလိမ့်မယ်သွားကြတာပေါ့ဟာကောင်းစော့ငါလက်ကိုဘာလို့ဆွဲရလဲမဟုတ်ပါဘူးဟာငါရောက်သွားလို့ပါနေလက်ကိုမဆွဲရရင်တော့နေရလွယ်လေးတော့ငါတည်ခဲ့ပြီးမယ်နော်သဘောပဲတူတူလေသူ့ရဲ့လွယ်အိမ်လေးအားတက်တန့်ကိုပေးလိုက်ပြီးကြောင်ဝင်တဲ့သူ့နှစ်ယောက်သားဝင်သွားကြလေဝိုင်းစုနေဘာဖြစ်နေရလဲဘာဖြစ်ရမလဲဟာဟိုကောင်တက်တန့်ကြောင်မယ်ပေါ့တတန်တူတူကိုကြိုက်နေရလားမသိဘူးမဟုတ်မှသူတို့တွဲနေကြပြီလားမသိဘူးမဟုတ်တော့ပါဝိုင်းစုရဲ့လေးရဲ့တန်တရာဟိုကောင်ကင်ထိတ်ထိရောက်နေပြီဆိုတာနင်းသိရလားတူတူကအဲ့လိုလုပ်မယ်မထင်ပါဘူးနင်းရတာမထင်ဘူးပြောနေရမနည်းရပဲတတန်တူတူရဲ့လွယ်အိတ်ကိုတဲလာလေအဲ့ဒီမြင်ခွေကိုငါမျက်စီတရားနဲ့အခုထိတော့မထွက်ဘူးနင်းရလေဟာဘာမှမဟုတ်တဲ့အချစ်အတွက်နဲ့များတငယ်ချင်းအချစ်ကိုပြောင်းလဲမလို့လားတူတူကငါတို့အတွက်တငယ်ချင်းကောင်းဖြစ်တယ်လို့တတန်ကလည်းတငယ်ချင်းကောင်းမဲ့လေငါတို့ရဲ့တငယ်ချင်းဘဝလေးကိုအချစ်အတွက်နဲ့ရောမပြည့်စည်စေချင်စိတ်ချပါဟာတတန်အောင်ငါချစ်လဲငါရင်ထဲမှာပဲထားလိုက်ပါမယ်ငါအချစ်အတွက်နဲ့ငါတို့ရဲ့တငယ်ချင်းဘဝလေးကိုငါမပြည့်စည်ပါဘူးအဲ့ဒါအကောင်းဆုံးပဲငါနဲ့ရောအကြံတစ်ခုပေးရအောင်မယ်ဟာနေရတတန်အောင်တကယ်ချစ်ရင်မော့ဘာကြံလဲပြောပါအောင်ငါသိကျင်နေပြီတခြားတော့မဟုတ်ဘူးဟာနင်သူ့ကိုချစ်တယ်ဆိုရင်အောင်လဲနဲ့ပြုစားလိုက်ပါလားအဲ့ဒါဆိုရင်တက်တန်နေမနေဖြစ်မှာအတိအချပဲငါအကြံကောင်းနေမလားမကောင်းပါဘူးငါချစ်တာမှန်ပေမဲ့အဲ့လိုမျိုးတော့အောက်တန်းမကြပါဘူးငါခံယူထားတဲ့အချစ်ကပိုင်ဆိုင်ရမှအချစ်မဟုတ်ဘူးသူပြောနေရလေးမြင်လေအချစ်ပါပဲဟုတ်ပါပြီနေစီကဒီလိုမျိုးစကားမျိုးကြားရတာငါရမ်းခုန်ယူပါဗါလေးသွားကြမယ်ဘယ်လိုသွားမှာရှေးဝေးလေးခွေးကောင်ပါလေးငါအကောင်းမဲ့လို့နားထောင်နေရကလေးကကလေးလိုမနေဘူးလူကြီးကိုစရဲပေါ့လေဟုဆိုကပြောပြီးတော့ရမင်းຫນွေနဲ့အားလိုက်လေရမင်းຫນွေအပြည့်ဝိုင်းစုကလိုက်နဲ့နှစ်ယောက်သားလိုက်တိုင်းပြတိုင်းကစားနေသလိုဖြစ်နေရဲ့ဦးတူတူအိတ်ချင်နေပြီမနဲ့မှဆာဆက်တင်မယ်လေတင်ချာအရန်အိတ်ချင်တာအဲ့လိုမရဘူးလေတူတူကတင်ချာမှာအရန်အားနေနေရဲ့ဦးတွက်ခိုင်းနာရဲ့တင်ချာရဲ့အကောင်တွက်နိုင်အရသာရှိရဲ့မုတ်စားရမယ်အရသာရှိရဲ့မုတ်ဟုတ်လားမုတ်ဆိုကမှတူတူရဲ့မျက်နှာလေးဝင်းကနေဖြစ်သွားပြီစာရီအလုံးကိုစိတ်ဝင်တစားတွက်နေလေ။နိုင်ဝဲလောက်ကြတော့စာရီအကောင်တွက်ပြီးသွားလေ။အကောင်ပြီးသွားပြီဒီမှာကြည့်လိုက်တူတူမဟုတ်ကြရော့။တူတူကလေဂရိမတီးရဲ့သူတွေဆိုအယမ်းမုန်းတာ။ဟုတ်ပါပြီဗျာ။ဒါပေမဲ့ဒီတိုင်းတော့မရဘူးလေ။အဖြေတွေကိုတိုက်ကြည့်ရအောင်ပါပေါ့။ဟုတ်တိုက်ကြည့်ပါဦးရဲ့။ဦးရဲ့တူတူကတော်ပြီးသားဆိုတော့အဖြေပြမှန်ပါပါ။လေဆိုးလို့လေအဖြေတွေအလုံးကကွက်တီပဲ။ဒီလိုဆိုတော့လေဦးကစူးချရတော့မှာပေါ့လို့ဆိုကကဘာလေးအိတ်ထရမုတ်တွေအားလုံးတူတူအားပေးလိုက်လေဟဲ့ရှာပါ
Mauriya amyai be. Era jan uo cheta tiyela. Di Mauri gongloa tutu tualayin. Houda wabya. Tutu le sabo uo wela li. Tutu le jayla. Ho, ayan jayde. Manabyan uo sao no ulai bobe me. Shabae uye ube mamae. Biole uo alodri ne soro tutu nale bae. Ho ba bibya. Sari le yabi soro pedo ajinle. Basa ajinle. Ulai bobe me li. Utike biwala. Era sui no li. Tutu hoppo tau chene. Era sule hoppo sain toa jame li. Tutu a yuchen jia chai de soro yuchen ma jijam la. Hihi. Uwa li. Tutu ye a chai dui alai dui ayan di ya pe no. Era jamu lo. Tutu a uo ayan chita. Tongza tapo ma chipo a gangzwa ube lu suka. Kaba yin kwen to kali diya lo winyang tuwi ni li. Tutu ka ro kali si ma gong di ka. Kaba a kachwe ni pi me. Tuye tutu a po ta shi ye ma yu ta re si miya ko ta. Tutu ti toa kei. Tumali mong toa mi su yin ka. Amye su yin ka. Na long ta alo cha ma lai pe. Dik diko chile ne ta jine ni ya li. Kaba. Kaba. Ngane bi kna lao lai ke ba lai. Niya be toa ma li. America apya la e nga maong li toa jo mlo ba. Nima maong shi ye lo. Tukha ma ma cha mi bao. Baya ni maong li. Dali mi ye ta li. Suen ni ni ko. Nima ma mi rao la. Oh. Ma mi bi. Ngaya ngaya bobe ni juzo ni kali li la. Turong di yue yao ni bi la. E li. Era ni lai kem la. Nga ma a u ha. Alo duya ni mi ne a taime li. Nga le lai che ma e shui ye. Ma lai che ne ni ba. Ni ya li. Ho gao ma li chang chu chang po. Sa tin cha ro ai. Nga lo so ai lo ma shi. Si mi su ba ni ha. Nga tike ma a lo ba. Mi ya u ha. Ni lai ke ame. Nga u ni ya ma ke na u la. He. Nga ni dwe amai de sa pi ni bi la. Nyanna ngay li ne pyo ni pya no le. Kaba ma ta pya nui ta cha ka. Lo la sa alo de ko pya tha ke bi. Shui yi ne lai toa ke ya li. Nga shi ma ra mongu pya ba ne. Lai ke su le lai ke ba me. A ta pya ji ne bi. Aku di kali si ka ma kong de yu. Nga ni ne dwe ma kali si ba. Ni mi shi a chen ni su yin. Nga ma na mende mi be no. Ho ba bi do kali ye. Toa cha me li. Nyanna ji su pong niya pya lai to hu su ka. Kaba le shui yi ala ko su ka tra toa li. Mama, tamyo pyo cha shi ezo, pa pyo ma le. Pyo cha shi a ta, tamyo tri bhe jena ba. Mama, tamyo apye jena le ma ho po. La me pe pye dwe sa talo. Tamy le kaba ne yin ni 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 ya sha pa ro. Mama le, mama I pao. Tamy ne uwa pa pye ni lo le. Ti da yu yu ta ta be hao. Uwa tamyo tu ma li tiang lo ta kye chita ba. To zan tamy, cha su ra, pe cha ma upo ma sa o kwa. Mama, tamyo tri bhe ya ba shi e. Tamii apwa yin shi maro andi tain sin jema. Mama thawe pyo jine. Tamii pshitu ye saka chao. Tutu ma ngay cha toa liye. Nyinge liya tanyo sin ji lae lutiya ko. Mii pye po sura lwere kisa ma ma hou pe li. Tutu. Ni mya na le ma gao. Pa pye niya le. Ni ma gao lu la. Tata ma tutu ye napu li a sanga. Pya pya tale pye niya liye. Tata ye. Mya si rio nao niya be. Ni ye tutu a mati lao di bao. E lao di le apye tem ni za ma ni. Vaisu. Niya palo lu miu le. Ko tinge je tiya longo. Alao ti pyo ya de po. Ni lao je makao ne tinge je. Di kaba ma shi me la ma teo. Vaisu ye pyo zika cha. Tata ye to ta. Nghe te ta sang talo pya toa ka. Vaisu a la ti yue talo pya toa li ye. Ni ngang tom lu la. Sha vai tata ye. Nga li. Ni ye kiu sai mo. Jena mo reo lo jene tu ba. Ni ngang alao ti kaka titi pya ni ma ro. Ngang shang tra toa bi ma ba. Ngang niyo ma nao sha to ba u. Chang tu chang da a long shi ma a pyo khen ya la cha. Wai su le shi a chao a ji ka. Chang le ne ka ni phra pi toa li o ri. Ni ro ri cha ma ni ya ra le. Nga le a yu lo pya to me ta ta ye. Ni iya lo ne ti la. Pao nga lo na le. Tutu o tu pyo ra cha la ma lo la. Tu wa ni o chen ni ye tu li. Tu shi ma ni ya tutu o kyu sai pya ni o. Tu ma khan sa nai no lo pao tra gong na ha. Wai su ye se go nga ti zong ma. Ho ba ye ta ta ye. Shen min pyo ra ma ma ye. Wai su a ni o tai cha ta. Tajalong le tiye. Ngaru tinge jinwi alung le tiye. Tobi ha. Ngama tu o macheta. Waisu o chepo sura. Di tata pshinai ma ma hao pao. Nino le tu o chepo. Ngao ma taido maane. Tata ye. Ache na me soa pyo niye. Saka amnya ko ta. Waisu cha ye. Palau rang shi ngwe mate. Khansa niya mi le. Tutu. Uu ba lu shao niya le. Mena khen zao mo le apu ma kao. Nyani ke chan jo cha le. Tala lo saka ma pyo. Gama ma pshipa u ye. Tutu a se le chan tu le. Sareo, seka chena yang niya. Biole, uo pyo yang me. Manapian sabi, tutu sa tin bi siam lu rong no.
မကဲဆံမတရားခေါ်ထားတယ်။ဟုတ်ပါပြီ။တူတူလေးစာအုပ်ကျိုးသားနော်။ဒါမှတူတူဖြစ်ကျင်တဲ့ဆရာဝန်ကြီးဖြစ်မှာ။ဟုတ်ဦး။တူတူလေးပချံလေးပေါ်အောင်ပြုံးပြကတည်ငြိမ်စွာနေရာကိုကဘာငေးကြည့်နေမိရဲ့။ဒါရီဟာတူတူရဲ့အမေချယ်ရီခင်ရဲ့စနက်တွေဆိုတာကဘာသိပေမဲ့သူမလေးပြောဖို့ရတော့သူကလူရှင်တော်လို့အခစားနေရမိသူပဲလေ။ဝိုင်းစုကြောင့်ပြတ်တာနှစ်ရက်တောင်ရှိပြီနော်။ဘာရီများဖြစ်နေလဲမသိဘူး။ရမင်းတွေကပြောတော့တူတူကတပ်ပြင်းလေးချခါဖြင့်ဝင်ပြောရှာလေ။ဟွန်း။သူနေမကောင်းဖြစ်နေရနေမှာပေါ့။ကျောင်းစင်ငါတို့သူ့အိမ်သွားပြီးသတင်းပေးကြမယ်လေ။ဟွန်း။ငါလည်းလိုက်ခဲ့မယ်။တက်တန်ရောလိုက်ခဲ့မှာလား။လိုက်ခဲ့မှာပါဟ။ငါအဲ့လောက်ထိကျင်တာမမဲ့သေးပါဘူး။ငါ့ကိုမျက်လုံးစိမ့်ကြီးနဲ့ကြည့်ပြီးမပြောပါနဲ့ရမင်းရ။လိုက်ခဲ့မယ်ဆိုလဲပြီးရောဟိုရရင်ဘူးကန့်လန့်တွေလဲပြောမနေနဲ့ဝိုင်းစုအခုလိုဖြစ်တာနေကြအများကြီးပါတယ်ယမိအားငါနဲ့ဘာဆိုင်လို့လဲသူ့ဟာသူနေမကောင်းဖြစ်တာငါပြစ်လာဖို့နေတော်ကြပါတော့ဟာနင်တို့နှစ်ယောက်ကတဲ့တယ်လို့မရှိဘူးတဲ့မလား तू ကအကျင်နာမှမရှိတာနင်ပြောပုံကအစမ်းပါလားဗာလဲငါကပဲတစ္ဆာရှင်ကြီးလှုပ်ပြီးဝိုင်းစုချစ်နေရမှာလားချစ်တင်ချစ်ရမယ်လေဟိုမှာဆရာမရောက်နေနင်တို့နှစ်ယောက်ငင်းခုန်နေရရက်တော့တူတူကချားဟန်တန်ပေးပြီးပြောလိုက်တော့မှနှစ်ယောက်သားငင်းခုန်နေရရက်သွားလေ။အားလုံးပဲမင်္ဂလာပါ။မင်္ဂလာပါဆရာမ။ကျောင်းသားကျောင်းသူများရဲ့အတန်းများဟာကျောင်းခန်းတစ်ခန်းလုံးကိုလွှမ်းမိုးသွားလေ။ကဲမင်းတို့ဆရာမအထူးတလည်ပြောနေကြမလို့ထင်ပါရဲ့။နှစ်ဆုံးစာမျိုးပွဲကြိုရောက်ဖို့ကရပ်ပိုင်းမဲ့လို့တော့မင်းတို့လည်းသိမှာပေါ့။စာရီကိုအရင်ကထပ်ပို့ပြီးစူးစမ်းသိချင်တယ်။ကျောင်းမမတက်စာမခဲဆိုသလိုစာမျိုးပွဲနီးလာတာကြောင့်ကလေးတို့ကျောင်းမပြတ်ကြနဲ့နော်။ဟုတ်ကဲ့ပါဆရာမ။အားလုံးရဲ့ပြန်တူဖြစ်လိုက်တဲ့အတန်ဟာဆရာမရဲ့ရင်ထဲကအေးမြခြင်းလေးပြေပြေယူဆောင်လာသလိုပင်အေးချမ်းလှလျင်မနေ့ကကြောင်ပြတ်တဲ့ကောင်မလေးဒီနေ့ရောက်လာပြီလားမလာသေးပါဘူးဆရာမရှေးဆုံးတန်းကကောင်မလေးတို့ကမတန်ရက်ကလက်ပိုက်ပြီးထားပြောလျင်ဘာလို့မလာသေးရလဲဝိုင်းစုကနေမကောင်းဖြစ်နေလို့ပါဆရာမညနေကျောင်းစင်ဝိုင်းစုကိုသမီးတို့စားသွားပြပေးမှာပါဆရာမဒေါသတန်လေးအနေငယ်ပါတာကြောင့်တူတူလေးကြောက်စိတ်ကိုဘေးဖေကအားလုံးရှိတွင်ရဲဝင့်စွာပြောလိုက်လေ။ဟုတ်ပြီ။ထိုင်လို့ရပြီသမီး။ဆရာမထိုင်ခိုင်းတော့မှတူတူလည်းထိုင်လိုက်လေ။ဘာမှမဟုတ်ပေမဲ့တငယ်ချင်းကိုအခုလိုကာကွယ်၍ပြောပြလိုက်ခြင်းဟာသူ့ရဲ့စိတ်ထဲတွင်နှွေးထွေးမှုရသွားစေ။မောင်လေးမမတခုလောက်ကူညီပါလား။ဘာကူညီရမှာလဲမမ။မမမှာဘာပြဿနာရှိနေလို့လဲ။မမရဲ့ပြဿနာမောင်လေးကူညီရမှာပါ။မောင်လေးကူညီပေးမယ်မဟုတ်လား။မမရဲ့မင်းနေကြလို့သေးလို့လားဗျာ။မမရဲ့ပြက်တနာကျွန်တော်ရဲ့ပြက်တနာပါပဲကျွန်တော်ပါကူညီပေးရမလဲပြောလေမောင်လေးလောက်ရမှာလေကောင်မလေးတယောက်ကိုလိုက်ပေးဖို့ပဲကောင်မလေးကဖြူဖြူဖွဲ့ဖွဲ့နဲ့ချစ်စရာကောင်းတယ်ဟုတ်လားစိတ်ဝင်စားကြပါပဲလားကျွန်တော်ကောင်မလေးပုံပြကြည့်ပါရွှဲညီညီမှာမိမလိုက်စားသူပြီးပြီးကောင်မလေးဆိုတဲ့အတန်ကြားတာနဲ့စိတ်ကမယိုးမယွဖြစ်ကပုံကိုအတင်းပြခိုင်းနေလေရော့ဒီမှာကြည့်လိုက်အရင်ချစ်စရာကောင်းတာပဲဗျာကျွန်တော်ကတော့စိတ်ဝင်စားသွားပြီသူလေးရဲ့နာမည်ဘလို့ခေါ်လဲတူတူတဲ့ဆယ်တန်းကျောင်းသူမောင်လေးစိတ်ဝင်စားလားစိတ်ဝင်စားတာပေါ့ဗျမမဖြစ်စီခြင်းတဲ့အတိုင်းဖြစ်ပြီလို့သာမှတ်လိုက်ပါဗျာရွှေလေးဇွဲညီညီစီရစကားကြားရတော့ကြည်နဲ့စွာပြုံးနေလေသမီးတို့သားတို့အတော်အားနာပါ යි ကွယ်သမီးလေးကဘယ်သူနဲ့မှမတွေ့ချင်ဘူးတဲ့ဟိုသမီးတို့ကဝိုင်းစုတငယ်ချင်းတွေပါစာမေးပွဲရက်ကနင်းနေပြီဆိုတော့သူစာမလိုက်နိုင်မှာဆိုရင်တော့စာလာကူပေးရပါသမီးတို့လာချင်းမနက်ဖြန်မှလာပါလားအတော်ဝိုင်းစုကိုနားချပေးပါမယ်ဟုတ်ကဲ့ပါရှင့်အဲ့ဒါဆိုရင်သမီးတို့ကိုပြန်ခွင့်ပြုပါအောင်အေးအေးသမီးလေးကိုဘာမှအောင်မလဲဝိုင်းစုကိုဒီဘူးလေးပေးပြပါလားဗျတက်တန်ကပေးရလို့ပြောလိုက်ပါတက်တန်လည်းအပြာရောင်ဆက်ကိုဘူးလေးကိုဝိုင်းစုရဲ့အမေလို့ထင်ရတဲ့အတော်အားပေးလိုက်လေတက်တန်နင်ပါစိတ်ကူးပေါက်ပြီးလက်ဆောင်လေးပေးရလေဘူးထဲမှာဘာရေးပါလဲရမင်းဟာနင်တော်အမေမြန်းထူပါလားနော်ဘူးထဲမှာသူကြိုက်တဲ့ချိုချင်တွေပေးလိုက်တာပါ။နင်နောက်ဆုံးတော့လေသူ့ရဲ့အချစ်တွေကိုနင်းမြင်ပြီမလား။အဲ့လိုဆိုလို့ရမှာပဲလေ။သူတို့အုံရအနာကိုကားတစ်စီးဟွန်တီဗီရောက်လာကကားကိုရက်ပြီးအမှန်ကိုချလာရင်ကားရရလူကိုတွေ့ရောတူတူမျက်လုံးပြူသွားရလေ။ဟင်?ဥပါလား?ဘယ်သွားမလို့လဲ။ဘယ်သွားမှာလဲ။လာလေကားပေါ်တက်ဥလိုက်ပို့ပေးမယ်။နေပါစီဥရဲ့တူတူလမ်းလျှောက်ပြီးပြန်လိုက်ပါမယ်။တငယ်ချင်းတွေလည်းပါဘာရီရှင်းမြနေရလဲတူတူလာသွားမယ်ဟုဆိုကတက်တန်လေတူတူရဲ့လက်အားဆွဲကထွက်သွားလေဟဲ့ငါ့ကိုဆောင်းလေဟုဆိုကရမင်းနှွယ်ဟာလေတူတူနဲ့တက်တန်နောက်အားပြီးခါလိုက်သွားလေကဘာမှာတော့လက်သီးစုပ်ကကားရည်တွင်တယောက်တည်းကျင်းနေခဲ့လေ
Sapoyapoafonga, a semapian mini be made. Little lame, yamang chonga. Fongo silent chatali. Hm? Mamma janga, oo, singania. A coolasway, oo, one any blamatu. Oh? Hanetunia, pamale, sinam hobu. Then you're the mpikinia, a sette pirabe, come my. Little lay. Sing along, don't know chaga. Bama sends amani robe. Sango, come me chonga, elali. Papa, little lay. Papa, to cool out down so jenny. Amyale, me. To do, don't try banim at Wajim. Oo, cabane bet Wajin. Milia cabane duania, mahopula, by pinial. Papa nalia, bobia bound. Mamma, the me, Jana Romula. A me pitu yet at Danjaro. To do ma, the cold to meet the loom, then at Hali Pitaga, Joya Mesagariga, let down watering, tinily. To do Jana Romano, papa. To do lay, a poor pitu a no saka, tratuali. Miche, do you allow? Papiotashilulemi. Mankaba palu malarale. To do ale pama pew, nila chamula. Oh me, eh? Kaba to do ne, pama dita dosada mama hota. Visura, malagini, and yet hirapo. To do lay say sienya, nidila. Kaleo lot halaipa. Josura, tinloin, pieta days ran yimatula. To do yet me at the miba, a me pama piovane. The miaro a medion in a so ma yamabe. Eh, so ma ja. Pitanari pilama. Kuba keba malone lu soga. Yote sale, si su manzo pika tatuali. Hello, oo. Tutu, baloniale. Oo, balo shawniale. Machama uye, oo baloniale, tamio sabi bila. Baja shawniale, sore megongo, tutu ka mapiachinata. Tutu le, saka lantan rega, dola yai. Mama maloba, oo, ua tutu leo lania. Take your ala, oo. Arazwe, une to do a, say Jimmy, a semi alamatu. To do let oo lania. Hallo, lanale. Hm? O meda yale. To do ma, cabaye and meja, nana nunu lima, shatui piaga, nia toyale. Pion le galeba, oo balu lanale. Oh, petimle, oo yet, lanu lanabo. To mea jambie, oo ayo, to do balu lanale. Hallole, she? To do ma, piama paina nepeta a hantane. Yellow puka and otayali. Galeba, ubiora jayela. Hm, majao, oo a bai bioni, mamma, matiao, soga. To do lay, say lo sha longa, fong chaga, hand fong lego, shinguine, egging, gina lily. Do o chita, naya nesache echilla, tongue naya echilla. Tamam ho, uayo, now below a chimune chitali. Dumali sendario, gabaziga, messiga, winaro, gilide. Oh, pihai, love you, baby de. Taswing, Uanga chitta, tita bibo. To do dia, a chickle, tita, matibi mele. Matisica, kindre lying, chitte a chickle, ya no miaro, a mambi. Do ye yenema, nikaba tosere, uliji jaga, so mo diga, do gansa tibi me, a tayre apjado, we quamigo, do ma jangi digaro, a mambi in pilie. Taba, nipari pinial, a lotele ayom yao, eh gamalia, a lota yeji nilula. Ha, nineba sanule. At the mango, I jimmy, you never say mau. Oh, near I a chisel thing at Jimolo, Pony Ava. Hm, Jesu de my, Swenny yo, young nebula. Hm, the Niave yota. Near now, me needy. Male Lamelo babe, ha? A yejilo, piana layala. Emily, dozama, ha? Namadin, come in, oh? Who got my little dodger ramala? Hm, Capale, Pionpia capi, shui a piola lie. Echo malinia, below petadal, chiturilla. Shuile. So he named the Naline, Milaile. Chiturom hoba, uha, nga chitava, duaro bama pioti. Kabaye chitelo, so is the car, two myoli lies, the carly bin chitoli, a curo, a tattoo, a drap pinio, shui, shinri, bulan tayari. Chibamla, dua said a janduzo, Ninezo a day young quamapo. Na anari same with thou, a chima a day resura, mishibao. Emaha, not our meno. Nipa guni bello, Nazio fonsa lipo husoga, Shale, one name ago, tenchoga, tratali, eh? Mamma, papiniale, nanale magao, name a gaulula. The other name a gaul yamale, same a gaul pinia mali, eh? Shale, mianwali, chaga, bionio, swenile, sepu dali, eh? Pansi magaul pitali, denonale, shimpiali, mania, mamma meo piai gamalio, mammy yamla. Mammy yelli, mamma same a gaul pita, dune pasandule. Pasa and little, mamma lima pioto. Kaba eh gamalu, as you move pinia. Mamma below mamma can't I know. Eradamo, to do lipo, mamma meo, kuni danyarabo. Oh,
ဟိုကြီးကပါတို့သဘောကျနေရလားဒီလိုဆိုရင်တော့ကျွန်တော်လက်ဦးမှုယူထားမှာဖြစ်မယ်ကိုကြီးကပါအသက်တာကြီးဟာအရင်တိုင်းပဲခန့်ကျော်ပဲပြိုတိုင်းကြိုက်တဲ့နှင်းစီကိုင်းဆိုတော့တို့တို့လည်းသူ့ဘက်ပါသွားရင်ကျွန်တော်ကျန်ရေးဖြစ်မှာမမလည်းအဲ့ဒါကိုစိတ်ပုံနေရမမလည်းသူ့ကိုချစ်ရတာဝေကြွေးတစ်ခုလိုပါပဲရွှေကဆွေးဆွေးမြေ့မြေ့လေးပြောနေတော့ဇွဲညီလေးအမဖြစ်သူရဲ့လက်ချောင်းနုနုလေးများအားကင်ထားကပြုံးရင်အားပေးနေလေတူတူရှင်းဦးဦးကိုချစ်လားအမှန်တိုင်းပဲဖြေပါဦးကိုညာတာဦးမကြိုက်မသိဘူးလေဦးရဲ့တူတူကဘာပြောရမှာလဲအရင်ကလေဦးကိုချစ်တာပဲလေဦးပြောတာအဲ့လိုအချစ်မဟုတ်ဘူးရှင်ခုံတန်ရဲ့အလိုကြောင့်သူ့လိုလိုပေါက်ပွားလာတဲ့အချစ်ကိုပြောတာဩအဲ့လိုလားတူတူဦးကိုမချစ်သူမလေးရဲ့မချစ်ဆိုတဲ့စကားရဲ့နောက်ဆက်တွဲတွေကိုသူမသားချင်တာကြောင့်သူမလေးရဲ့နှကန်ပူပူလေးဟာအနမ်းပေးလိုက်လေ။ဦးဘာလုပ်တာလဲ။ဟိုကတူတူအယုတ်များထင်နေလား။တူတူရမ်းစိတ်ကြိုးပါပဲ။အချစ်ကိုဘာမှန်းတော့မသိသေးပဲရုပ်တရက်အနမ်းခံလိုက်ရတာကြောင့်တူတူလည်းစိတ်ကြိုးသွားလေ။ဦးမအခုလိုမနိုင်တူတူကဦးကိုမချစ်ဘူးလို့ပြောတော့မှလေ။တူတူကဦးရဲ့ရေခွင်တစ်ခုလုံးမှနေရာယူထားတဲ့ဘီယံမတပါပါ။တူတူဦးရဲ့အယုတ်လို့တစ်ခါတော့မတွေးဘူးပါဦး။ဟုတ်ရဲ့တူတူကဘာမှမပြောရသေးဘူးလေ။ဦးကစကားအထနာအရန်ကောက်တက်တာပဲ။တကယ်ဆိုရင်လေဦးကတူတူရဲ့စကားဆုံးအောင်နားထောင်သင့်တယ်။တကယ်ဆိုရင်တူတူကဦးကိုဘယ်လိုပြောမှလဲ။ချစ်တယ်လို့ပြောမှလား။ဒါမျိုးရတက်တယ်ပေါ့လေဟုတ်လား။တူတူလည်းကပ္ပရဲ့ပေါင်းရင်းကြောအားစွဲနေလိုက်ရင်ပြောလိုက်လေ။အာနားလိုက်ရတူတူရလူကောင်သေးတလားအရန်လက်တံပြောင်းတာပဲ။ကပ္ပမှာနာကျင်သွားတာကြောင့်မျက်နှာကြီးကိုရှုံ့ထွားထားကပောင်လေးကိုပုံရင်ပြောလိုက်လေ။အဲ့ဒါအစပဲရှိသေးရဲ့နော်။နောက်ဆိုရင်ဒီထက်နာမယ်သိလား။တနာရမယ့်အစတူတူကတော့ကပ္ပအားချထုတ်ပြီးစတော့နေလေ။ဝိုင်းစုမှတက်တန့်ပေးလိုက်တဲ့ချိုချင်းတွေကြောင့်ချောင်းတွေဆိုးနေကြလေ။ဝိုင်းစုနေစင်ပြေးရလား။ပြေးပါရဲ့ဟ။ဘာဖြစ်လို့ချောင်းတွေကအဲ့လိုတောင်ဆိုးနေရလဲ။ဘာရီစားမိလို့လဲ။တူတူလည်းချောင်းကန်းထဲသို့ဝင်လာရင်ဝိုင်းစုအားမေးလိုက်လေ။တက်တန့်တူတူကိုအလေးထားအေးပြရာကြောင့်တူတူနဲ့မျက်နှာချင်းဆိုင်နေဝိုင်းစုရဲ့မျက်နှာထတင်းနေလေ။ဘာမှမဖြစ်ပါဘူး။တက်တန့်ရောမပါလာဘူးလား။မဟုတ်မှလည်းရောနေစားဖို့မဟုတ်သားဝယ်ရလား။ဝိုင်းစုရွှေမင်းနေရာတူတူကသိပေမဲ့ဘာမှမဖြစ်တယ်လို့ပြုံပြကခေါင်းလေးငိမ့်ပြလိုက်လေ။တူတူကတငယ်ချင်းတွေကိုအေးထားပေမဲ့ဝိုင်းစုကလည်းအမြင်မကြည့်။ရမင်းတွေကြည့်ပြန်တော့လေဝိုင်းစုဘက်ကနာတာကြောင့်တူတူကိုရှောင်ဖဲရှောင်ဖဲလုပ်နေလေ။ရမင်းနဲ့ဝိုင်းစုငါနေလို့တဲ့တိုင်ပင်ကြရှိလို့တိုင်ပင်ချင်းလို့ရမလား။ရရလေမင်းနေရမယ့်လူတွေမှာမဟုတ်တာနေရပါတိုင်မင်းချင်းလို့လေအခြေကိစ္စပါဟမ်တူတူကပချိုင်လေးပေါ်အောင်ရေပြိုင်ရေးပြောလိုက်တော့နှစ်ယောက်သားမျက်လုံးပြူသွားရည်ဘသူနဲ့လဲမရလေဒီကြောင့်ပဲလားဩနင်းတို့ကလေတစ်ခုဆိုတစ်ခုမေးပါအခုဟာငါဘယ်ကနေစဖြစ်ရမှာဘသူနဲ့လဲဆိုတာအရင်ပြောပြတက်တန်နဲ့ဟင်နေတကယ်ပြောရလားဝိုင်းစုမှာစိုးရိမ်နေတဲ့ပုံစံလေးနဲ့ကြည်ကပြောနေရောတူတူမှာရဲချင်းစိတ်ကိုမနှဲထိန်နိုင်ရလေ။ငါပြောမှာတတ်တတ်နဲ့မဟုတ်ဘူးလို့ပြောမလို့ပါ။နင်တို့ကငါ့စကားစောအောင်မှနားမထောင်တာ။ဟွန်း။အခုမှပဲရင်းနှီးရအောင်ကြီးကြာသွားတာပဲလို့ဆိုကဝိုင်းစုတရအပူလုံးတွေမှုတ်ထုံနေလေ။အဲ့ဒါဆိုဘသူနဲ့လဲ။ရှမင်းတွေကမင်းနေပေမဲ့တူတူကမဖြေပဲအိုင်တီခံနေလေ။မှန်းကြည့်ကြလေဘသူနဲ့ထင်လဲလို့။မှန်းကြည့်ရမယ်ဆိုရင်တော့နင်ကိုကြောင်းပို့ကြောင်းကျိုးလှုပ်ပေးနေရဦးလေးကြီးလား။အိုးတငယ်ချင်းလေးကပဲဆိုးလို့လေရှင်ထဲမှာပုံနာရီများရှိနေလားမသိဘူးတူတူလည်းဝိုင်းစုရဲ့ပကောင်လေးအဖက်ကပြောနေပုံလေးကဥရားစရာပဲကောင်းလာရင်ငါဒီတိုင်းမှန်းကြည့်ရပါ तू ကဘာလို့လွတ်တာလဲအသက်ကရောဘယ်လောက်လဲ तू ကဟိုတယ်ပိုင်ရှင်ဟိုတယ်ကနိုင်ငံသားသားတွေတက်ရလေအများကြီးအသက်တော့မဆိုတလောက်15နှစ်လောက်ပဲကြည့်ရပါဟမ်မဆိုတလောက်15နှစ်ရမင်းတွေနဲ့ဝိုင်းစုမှာမျက်လုံးတွေပြုကကြောက်ရွံ့သဖွယ်ပင်ဖြစ်သွားလေဟွန်းနင်တို့ကလည်းဘာတိလို့လဲဦးကငါအရန်ချက်တာအလိုလဲအရန်လိုက်တယ်ငါစိတ်ဆိုးနေရင်လည်းချော့တယ်ဦးရီကအရန်ချက်တတ်တယ်ဆိုတာနင်တို့မသိဘူးလားဟုတ်ကဲ့သိပါရဲ့ရှင်အသက်ကမဆိုတလားမို့ပဲဆိုများဆိုရင်တော့တရာလောက်ကြီးမလားမသိဘာဖြစ်လဲငါအခုလေဦးရဲ့ရင်ခွေမှာဘယင်မလေးလို့ပဲအချစ်ခံနေရကိုချစ်ချာတာထက်ကိုချစ်ချာထက်သူချစ်ကအေးမြပြီးပျော်စရာကောင်းနေဩနင်တို့ပြောပြတော့လေဘာထူးမှာလဲဒီလိုရတာစင်ငယ်တွေကိုပြောလို့ပင်နာလေမှာလေခြေနိုင်တုံးတော့ခြေထောင်းမော်ထော်အားအကျဲကျမတို့ကလေအပူပင်ကင်းမဲ့တဲ့စင်ငယ်ပဲလှုပ်သွားပြစီဟုတ်တယ်ရမင်းပြောငါလဲထောက်ခံတယ်ဝိုင်းစုကပါရမင်းရဲ့ပြောစကားထောက်ခံပြီး
တူအားအနိုင်ပြောနေလျက်သူတို့တောင်းဦးရဲ့အခြေတင်စကားဝိုင်းလေးမှာရှဲတန်လေးများနဲ့လွှမ်းခြုံနေလျက်မမရှော့ဒီပုံတွေကမမအတွက်အသုံးဝင်မယ်ထင်လို့ပါမောင်ဖြစ်သူစွန့်ကြည့်ပေးလာတဲ့ပုံများကိုရွှေကောက်ကြည့်လိုက်တော့ရှင်တဲသူအစစ်နဲ့ပတ်လိုက်တယ်လို့ပင်ဖြစ်သွားတယ်သူတို့ကဒီချိန်နေ့ထိကြောက်သွားကြပြီလားကောင်မလည်းအညာလွယ်လိုက်တာမုန်းချာတောင်ကောင်းတယ်ရွှေကြီးမှာဒေါသတွေဖြစ်ကပုံကိုဖျက်မြည်လို့တော့သူ့ရဲ့ကောင်းတဲ့သူအကြံတစ်ခုဝင်ရောက်လာလျက်ဟင်းညီတို့နှစ်ယောက်ချစ်တာကြအောင်ပါဟုဆိုကနှကန်းကိုမှဲ့ရင်ဓာတ်ပုံကိုကြည်ကပြောလိုက်လေလာစမ်းနင်လာစမ်းမိပါစကားနားမထောင်နေကောင်မမမဘာဖြစ်တာလဲတူတူဘာမှလုံးလို့လဲလာကြည့်စမ်းပါညီဘာမှလုံးလဲပုံတွေကြည့်လိုက်ဟင်ဒီပုံတွေကဘလို့ဖြစ်ပြီးတူတူမှာပုံတွေကိုကြည့်ပြီးအန်ဟောကကြောင်ယုံနေလေဘာပြောလို့ပြောရမှန်းမသိကနှကန်းမြမှာတဆက်ဆက်တုံကခေါင်းလေးကိုငုံထားလေမောကြည့်ဖို့ရမှာလဲသူ့မှာခွန်အားမရှိမအေးရတဏ္ဍတားနေရကြညီရသူ့ချစ်ရသိရပေါ့လေမမရဲ့တူတူတားမှန်ပါရဲ့ဥမာဘာဖြစ်တွေရှိလို့မမသဘောမကျရလဲအဖားတို့ရဲ့မျိုးရိုးထဲမှာတစ်နှစ်ကြီးတစ်နှစ်ငယ်နှစ်နှစ်ကြီးနှစ်နှစ်ငယ်ပဲလက်ထက်ကြအခုလိုမျိုးအသက်အရန်กว่าတဲ့သူယူပိုင်ခွင့်မရှိဘူးဖဖတူတူကိုခွတ်လွတ်ပါနော်နေ့ပစက်ကိုတိတ်ထားလိုက်တော့စာမေးပွဲဆိုတာလဲနေ့ကောင်းနေရထုတ်ထားလိုက်တော့အခုအစားပြီးအိမ်ကြီးကအိမ်ပြန်မထွက်ရအောင်မမတူတူအချောင်းပေးတတ်ပါနော်စာမေးပွဲကနောက်ပတ်ဖြေရတော့မှာဖယ်ရီကင်မှာအသေးမှတို့ပြပြတူတူပြောနေတဲ့စကားများအားနားမထောင်တော့ပဲအပေါ်တက်သွားလိမ့်အဖွားဖြစ်သူကလည်းတရားထိုင်ရန်ဖျားကန့်ဖက်ထွက်သွားလိမ့်တူတူတယောက်တည်းဧကန်ဝတွင်ရှက်ကြီးတငင်တဝကြီးငုံနေလိမ့်ဥတူတူအကယ်ပါအောင်ဥရဲ့ပုံနေရတူတူရဲ့ကိုယ်တန်ကြတော့ကဘာလဲစိတ်ပူသွားရလိမ့်တူတူဘာဖြစ်တာလဲအစင်ရောပြေရလားဘာလို့ငုံနေရလဲဦးနေတူတူချစ်သူဖြစ်တာမမနဲ့ဘဘတိသွားပြီတူတူလည်းအိမ်ကြီးအိမ်ပြန်လဲပေးမထွက်အောင်ကြောင်းလေးပေးမတတ်တော့ဦးတဲ့အဲ့လောက်ထိအောင်ဖြစ်သွားလားဒီနေ့မှချစ်သူဖြစ်တာဒီနေ့တိရဲဆိုတော့ဘလို့ဖြစ်ပြီးတိသွားလဲတူတူလည်းမသိဘူးတူတူကြောင်းအပြန်မမတူတူနဲ့ဥပုံလေးပြတာဘသူလက်ချက်လဲဆိုတော့တူတူလည်းမသိဘူးဘာမှမဖြစ်ဘူးနော်ဦးမနဲ့ကိုလာခဲ့မယ်တိလားငုံငုံနေအောင်နော်ဟုတ်ဦးတူတူဖုန်းချလိုက်တော့မယ်နော်ဦးနဲ့ပြောတာတိသွားရင်ဖုန်းမှာအသိန်းခံရမှာဟုတ်ပါပြီချစ်တယ်နော်ကလေးပါလေးကိုနိုင်ပါဗျာဟုတ်ဦးတူတူလည်းဦးကိုချစ်ပါရဲ့မမနဲ့ဘဘသဘောမတူလဲဦးကိုပဲချစ်မှာဟုတ်ပါပြီကလေးပါလေးဦးကလည်းကလေးပါလေးကိုချစ်ပါရဲ့ကလေးပါလေးဖုန်းချလိုက်တော့လေတော်ကြနေရက်ခမကြီးတိသွားစုခံထိနေမယ်ဦးကလေအရန်ပြောတတ်တာပဲအဲ့ဒါမို့လို့တူတူကဦးကိုအရန်ချစ်နေရတာပေါ့အာဘာဟုတ်ဆိုကတူတူလည်းဖုန်းချလိုက်လေဒီနေ့လုံးဝမ်းနေစွာငိုကြွေးနေရပေမဲ့ဦးစီယာစကားတန်လေးကတူတူအတွက်တော့အာစီတစ်ခွက်လို့ပဲမောင်ကပါမင်းနေနဲ့ဒီလိုလုံးဝမလာသင့်ဘူးဆိုတာမင်းလည်းသိမှာပေါ့အနီကျွန်တော်အခြေအနေမဲ့မဟုတ်ပါဘူးအနီတို့အနေနဲ့တူတူဆုံးမပိုင်ခွင့်ရှိပါတယ်အခုလိုမျိုးအเจ้าမပေးတတ်တာကတော့ဆုံးမနဲ့မတူတော့ဘူးတူတူရဲ့မျှော်လင့်ချက်တွေရိုက်ချိုးသလိုဖြစ်နေပြီကပါရဲ့နေပါမှငါ့တမျိုးစိတ်ပူပေးနေကြမလို့ပါဘူးနေရလေကိုသမီးအရွယ်ကြံနေရကနေမရှက်ဘူးလားငါတို့ကလေတူတူနေနဲ့ပေးစားမယ်အစားခွေးမိပဲဖြတ်ပြီးပေးစားလိုက်မယ်ဥတူတူစီလာလားသူ့ကိုမြင်သည်နှင့်အပြေးရှင်းလာတဲ့သူမလေးရဲ့မျက်နှာမှာအပြုံးတွေဝေစားလျက်မိတုညို့ဘသူအောက်ဆင်းခိုင်းလို့လဲအပေါ်ပြန်တက်စမ်းမမရဲ့တူတူတားမှန်မယ်ဥဟာတူတူတကယ်ချစ်တာပါသမီးတို့ရဲ့ချစ်ကြောမခွဲပါနဲ့ဘာပြောတယ်ညီရသူ့ကိုချစ်တယ်ဟုတ်လားဟုတ်ပါရဲ့မချေအနီရောဆုံးပြတ်ချက်တွေမမားစီခြင်းမို့ကျွန်တော်တူတူတကယ်ချစ်တာပါအမလီဟဲနှုတ်အိုမျက်နှုတ်ကြိုက်တာပေါ့လေဘလို့ပဲပြောနေပါစေချယ်ရီခင်ရဲ့လေတာတင်းမာနေစေပြီမမားပြောသလိုဦးကနှုတ်အိုဆိုရင်လေတူတူကဦးရဲ့မျက်နှုတ်ပဲအော်ညီကပြောနေစိုးလေပေါ့လေမိတဲ့အဲ့ဒီကောင်မှတောက်ခတ်ထားလိုက်စမ်းညီရဲ့အဆွဲငါကိုယ်တိုင်ချိုးပြမယ်ဖုန်းလဲပေးခံတော့မရအောင်ဖုန်းမှာတခါလေးယူခဲ့မိတဲ့မှာလည်းမလုတ်ချင်လုတ်ချင်ပြိတူတူအားဆွဲခေါ်သွားကအခန်းထဲတကားပိတ်ထားလေမမတစ်တူတူအကဲပါနော်တူတူရဲ့အသက်ကမမတစ်စီမှာပဲရှိတော့တယ်လို့ဆိုကတူတူလည်းမမတစ်ရဲ့လက်ကလေးအားဆွဲထားကပြောရှာလေဘာမှစိတ်မပူနဲ့နော်ရော့ဒါကမမတစ်လိုရမရလေးစက်ဖို့ဝယ်ထားရဲ့ဖုန်းလေးမိတင်လည်းနှိပ်သီးဖုန်းလေးအားတူတူအားပေးကအားပေးအပြုံးလေးပေးခဲ့ပြီးအောက်ထပ်သူဆင်းလာခဲ့တယ်မမဒီမှာတူတူရဲ့ဖုန်းပါမိတင်လည်းတူတူရဲ့ဖုန်းလေးအားcherry ခင်အားပေးလိုက်လေမိတဲ့နေ့ကိုလည်းငါမှားထားရမယ်ဒီနေ့ကစပြီးအဲ့ရောဘသူလာလာတကားဖွင့်မပေးနဲ့ကြားလာတငယ်ချင်းတွေလာလဲဖွင့်မပေးနဲ့
Asus sama lah, hokam eh. Okay, tuan ti bahisin, tuan ni tualu ya bila. Eh, tualu ya bi. Meeting le, tualu ya di suka ma. Chenai tu, pampin lau ya senang kiri. Tapi ruah betul le. Tapi ruah, cuci ya tengah jinie ba. Mana pihak sami web piama, tu jam lalu ba. Fosa dole, fosa betai. Oh, cuci liya apa mama pihak bau. Hendu ini betul nari jam, sami web pihak. She, fosa kau cara, wajib ya sami ya ba. อ๋อตัวเลยนี่เด็กประตูเองเนี่ยเปลี่ยนอะไรอะไรดีสิเดียวตอนเด็กสายเอ็มเองแต่ถ้าลาจะวิ่งเลยจะไม่เนี่ยไว้สู่อาลับยากาถ้าตัวเลยจู่ๆว่าแบบเช่นอะไรจู่ๆว่าแบบเช่นอะไรไว้สู่ว่าจะไม่อาเนี่ยมองเลยจ้องยิ่งจีก้าไม่ไรเลยอาเทน่ารอฮัลโหลจ้องไม่เทนเลยตัวเองอ่ะตัวเช็ดตัวทาราติโลจ้องไปมันจะรอหนีมาบ่อาเลมติรอบ่าวตัวสีกันเต็มจ้าหล่อหล่อมาเลยเอ๋เลยจู่ๆตั้งหน้าไป ตัวโจซ่าเกิดมาอากงลงสีแดงย้อนลายไปฉันไม่แน่ใจสุดเลยแต่ไงยังอัจฉริยะสิ่งไม่กางเพียงมาอับปะป้ามาไม่ได้ไหนไปกระบะที่เอาใส่ด้วยมันจีมันเล็บเชิดกางหมวกสีเรียวทากาสีนี้ตัวว่าจีชงในมีเอที่เอลี่จิงอ่ะตัวเส้นยี่ลงดีจ้าอยากเช็ดได้กางยี่ตรงนี้ฟงหลาจ้าจีไรจ้าฟงเส้นพี่นี่จ้าไก่บ่จีวินี้ฟงอ่ะจ้าตัวบีกางเจมียาไหลไป จุดยาตัวเองถ้าขอร้องมาไปพี่ชายพี่สบีฟงกันไรเลยฮัลโหลประตูมีอะไรเปล่าอู้จุดๆว่าอู้ยดีฟงอ่ะมามาตีเงี้ยฟงมาจุดๆเงี้ยฟงอ่ะมามาตีไรปีฟงเอ๋แต่ไปเชียงเลยก็ตัวจ้าเจเน่ตั้งเลยพี่นี่อาจจะกระเป๋าเลยตั้งสามสิบเปล่าตัวเลยจุดๆเลยอู้เลยจุดๆเลยเอี้ยเช็ดเลยอะคุณลองมีวิ่งกว่าตัวมาอู้มาโลจิ้งอู้ยมามารู้ว่ามาตบมาดูร่าเป็ดได้ไหนมาเลยเจ้านายเนี่ยนี่แหละหนูเอ็มย่าจีชีไป อู้จู่ๆลาคุมาบ่จู่ๆเลยตาอู้ยองจีไปไอ้หลงๆปู่สมาบ่พี่อ๋อจู่ๆว่าแต่มาพี่เดียวเลยไปเราเดาใครไปชิชิจู่ๆอู้ไปสายยาวโจ้จ้าไหมเขาเก๋ว่าอู้ยจู่ๆคุณเราโคลมยาเดียวอาเชนิวสร้างที่ยาวไหมเลยกูใจมาเลยจู่ๆอัตวันอันนี้ทุ่ยสว่าอู้ยยังกูไหมเขาบ่าวีบ้าไอ้จอนอ๋อป้ามาด้วยมันเนี่ยจะเนี่ยนี่รออู้เนี่ยจู่ๆนิสามาบ้าเขาอู้อู้เลยไอ้จอนอ๋อ เราเดียวเลยพี่มาทานเนี่ยจู่ๆว่าเลยอุ้งเนี่ยตาโซงี้ยังปีเลยไรเย่เลยเขาบ่าวิกะลีเปล่าเลยเย่กูไอ้จอมเองอาบ้ามาปีเดียวละอืมอุ้งว่าเลยกะลีกะลาเนี่ยอาบ้าโลจินตีเนาะโลจินอาบ้าพี่ทำยาลีอาบ้าปีอยู่ละมาปีเลยนี่บ้ามาเจ้าหน้าบ้าจีมาปีอุ้งลูกตัวเปล่าเลยสิกาเลยเก้าเจ็ดเปล่าเก้าเจ็ดตาเปล่ารู้สูร่าเลยอาตาเปล่าเบจีจีกูอยากเช็ดตัวเลยเนี่ยโซนู้ตัวเป๋ เขาบอกว่าอุ้งเลี้ยที่อยากเลี้ยอุ้งเลี้ยจะอาบัดทางปีบ่ายเช่นจีน่าเปล่ามาจีน่าเต็มมาจีน่าเต็มเลยจะมาเลยมาได้ไหนหนอบ้างมาเอ้ยเอ้ยเชียงยองนี่บีมามาตีมาเลยผู้สูงก้าจู่ๆเลยฟงชาไหลเลี้ยเก๋ย้อนใจมั้งยังเช่นนี่เลยไอ้ยังชัวร์ตีละอุ้งเนี่ยจะกลับไปว่าสับยี่ตีลีลูกแค่ใจอยากตัวเว้ยเจ้าห้องนี้ว่าละป้ามาเอามาเลยจีน่ามามาเดินสีตัวยามะเฮ้ยละ มาเนี่ยพ่อไปอ๋อไปตัวเลยไอ้มาไปละแฟนสาวตัวเลยมามาจีอารอไอ้มาชีเฮ้ยจู่ๆตะคุระกุญีบาละจู่ๆว่าแชนเนลเอามาเสียเอาสวาลีมามาดีกุญีมาเพียมะทำยังไงจู่ๆเย่อู้ว่าจู่ๆลาโกมาลูเลยอะไรน่าใจแชนเขาต้องมาแค่ทาบานิไปลูกคุยอะไรไม่รู้ละพี่เจมาจู่ๆเย่สกาจ้าอย่าลองยาเป็นผิวตัวยาเลยมามาจู่เย่พี่เบี้ยวว่า พ่อว่าจะตัวเอาไหมมามาจีเอ็งเอ้าตัวรู้ปะคุยอะไรปีสุกเรียจู่ๆเอ็งเชื่อมาพี่ตัวไปยินรู้เลยพี่เอ็มพี่ตัวจู่ๆเลยจะพูดมาบอกคุยอะไรปีสุกเรียแต่ยังอะไรเนี่ยโอ้ตัวเนาะตีชามาตีจ้าจู่ๆเส้นตาบอกป้ามาเส้นตาจ้ามาเลยละน้องว่าตีชาไปมามาเดินตาจู่ๆกุญยีไปเนาะเอ๋มาจีตัวมาไปมาเอาไหมมามารู้ปะมามาจีเอ็งจู่ๆเลยทั่วปุ๋ยใช้ทั่วเอาไหมเลย เขาบอกว่าอะไรสุดเลยมามาเดินตัวเราไหมเนาะโอเคจู่ๆเลยมีแต่อาการนี้ยิ่งยากอาการจะกลับยังไปกับเทวินตัวเลยสังเวยสุดที่มาในตาตัวบีหน้าตาเสียจ้าหัวเจ้าตากะมีอะไรจู่ๆมาเลยเชื่อตัวนักกูเลยมีสุรอชินวิเลเชียงคงนี้อะไรรู้ยังไม่อยากเปลี่ยนสีเลยเวสารีเวทอบีกับว่าสิ่งฟังสารอะไรเลยฮัลโหลอู้ยี่จีเปียจ้าสิโล ภาพยนตร์เลยไปเลยว่ากลีบเอาเหลวลากุยอะไรมาล่ะเขาเดี๋ยวอุ้ยที่นี่เลยแชร์ดกาเล่พูดหน่อย
ညာစက်တနိုင်ထွားနဲ့တူတူချားကိုဆင်းလာမှာတကယ်ပြောနေရလားသူကနောက်နေပြီမဲ့သူမလေးကအတီတွေပြောနေရတော့ကပအံ့ဩသွားရတယ်ဦးကတူတူမခိုးချင်ဘောတူတူရဲ့အသားညုံညင်တန်လေးပါနေရတော့ကပလဲစာကျင်လာလေဟွန်းမခိုးချင်ပါဘူးဟွန်းဦးတကယ်ပြောနေရလားတူတူကိုလိမ်နာညာတူတူကမကြိုက်ဘူးနော်တော့တာဦးမလေးစလာပါဗျာတူတူပြောရဲ့အချိန်ဦးလာခဲ့မယ်နော် ကလေးပေါလေးကိုနောက်မှာပဲအတိုးချချစ်တော်မယ်။ဦးရဲ့အလုပ်လေးလက်စားဖြတ်ရအောင်မယ်။ဟုတ်အဲ့ဒါဆိုလဲဒါပဲလူကြီးဟုခေါ်ကတူတူလဲဖုန်ချလိုက်လေ။ဟယ်လိုတူတူလေးဦးထွက်လာခဲ့တော့မယ်နော်။ဦးနောက်ကိုလိုက်ရဲလို့လား။ဟင်းလိုက်ရင်တော့ဦးရဲ့တူတူချက်ထဲမှာဆင်းပြီးစောင့်နေရမလား။အဲ့လိုမလုပ်နဲ့လေရက်ခမကြီးတည်မလွယ်ဘူးဆိုတာတူတူလဲတည်တာပဲ။တူတူရဲ့အခန်းထဲမှာပဲစောင့်နေ။ဦး
จนเอาคู่ไปทลายแกเราไหมเนาะขนาดลีเบสเอาหนิเฮ้ยทำไมเนาะอูจู่ๆเลยฟงชาไลปีเชนรีคงนี่ยัยทุนีดูกระบามาเลยเล่าดังเชนรีคงนี่ยามีเลยกระบาดยาจู่ๆเลยก็คบวยาใส่ลูกชาลงเลยเสียมาปีบามลาหูเลยใส่กาเลยจีโซนี่เลยบาเวพี่พี่หูสุกาตุเลยก้าวมังกาทลายแกเลยกาแล้วตัวยาวมาบาพี่แม่มาติกาสลีพี่ปีเชนทีมียากาติปีติปีเอาเวนไตปีก้ามาเวนทัพปีลูดิชากาดิชาพี่ตากากระบาดเอ็มยาลงยามาป้าสู้ป้ามาไม่มีอะไรยายาหาอมาอดีจ้าเลยด่าอู้อะไรเช่นหาเสด็จนายเลยคู่แม่เสด็จนายชินีบีหุสุกาแล้วก็นายก็จะเชื่อใจเลยแค่เนี่ยมาหูชาวไล่ที่ชาวไล่เนี่ยก็น่ามันยิ่งพินิยัยเช่นวิกรลาบีเมอู้ก็ยอมลาจ้าจู่จู่ยังไม่ยืนรีป้าเปลี่ยนแต่สีจ้าลาเกลี่เช่นวิกรลาบีเมอู้ว่าไม่ยอมลาจ้าจู่จู่ยังไม่ยืนรีป้าเปลี่ยนแต่สีจ้าลาเกลี่เช้าสายจ้าอู้เย่ตุ๊ดโอมเชเป้พาลุงยามย้อนเล่นจัดวิปกี้อะไรโอ้ยามมองเน่มองเน่ลูกสุกาทั่วท้ายอวิสามยามเล่นลุ่มเปียกาอัลลาเปียนท้ายตุ้มยานาลีมาเล่ตุ้ยเย่เมย์ยิมยานเน่เปียกงเล่ทุนยาลีฮะตุ้มาลีเย่อธิจันเจนวีวันเน่เจนวีปีเน่เนี่ยมันไม่ไหนเน่ยาลีตัญญาเป็นพี่เล่มิงลาบาปยาชิตุ๊ดโอเดียวตุ้อาโนเซนี่ตุ้อาจางกาจีเน่มีเย่ฮูลีบยาจะน้องสวยหนีๆบ้าขมยาดีไซน์ไปเชื่อซูไปเชื่อมาหอบเอาเชไปเชื่อแต่มีบ้าอากว่าเป็นลาวยาละโอเคแต่เงี้ยเจ้าไม่ได้ปาร์ตี้ตัวมือบ้าจะข้ามาเลยมาเปรียบรอมาอยู่เดียวเพียงนี้บ้าอ๋อสาเดียไอ้ลูกเบี้ยวเชแต่เงี้ยเจ้าสุราแมงกลีลาอยากจ้าเลยละแมงกลีบ้าโอเคแมงกลีริมยาสุราทีลูกแป๊มอยู่ใจเดชเสียรอลีดาวมาโอเคจ้าส่วนเนี่ยกูยังมาอยู่เปียแปนซีเลยไปอยู่ไรไหมเนาะลีดาวมาสวยหนีๆก็ลีดาวไปเลยดอกจู่ๆเลยเปลี่ยนผู้เพียงนี้ยาเปลี่ยนมาเนี่ยหนีมากูยืดตัวจ่าชิลฮุสโตก้าแฟนซีอยู่ก็ใส่เนี่ยนี่ทั่วตัวเลยดีลูกอ่ะเลยเป็นสันตามูน้ำเลยอยู่ลามาติวน้าขาเปลี่ยนสวยเนาะปีเปลี่ยนไปยามีจู่ๆเลยทั่วตัวเลยตัวอาตัดเปลี่ยนวิชาก้าเปลี่ยนเนี่ยจะยังแค่เลยสวยหนีๆเป็นสันโอตัวอาอาจารย์เนี่ยปีติกรอจู่ๆมาเราไม่ติชาบีสวยหนีเน้นตีปีปีละเอาเลยมาใหม่จะน้องเผาตียามาเลยอาซาต้องไม่ใช่ไม่ลายอามาพี่ตัวอาสวยหนีเลยแม่มาจองยังไม่ลายเลยกระบะการสีแดงพี่บีเสียงดินหายาเลยมาใหม่เลยโซนามาอันนี้จะไปฟงเสียเปลือกตียาละมาใหม่ยาจะน้องตียองเดมาเก่าตัวคู่ลูกยังจะน้องลุไลจ่าเลยสวยหนีเลยป้ามีเอกเดียร์ละเทกาปอบปอบป้าพี่เปลือกลายเลยไปกระบะคู่ลูกยังนี่ลุไลจ่าละนี่ฮะไอเราที่ยังไม่ยัดเสียเต็มเอาแม่เลยทีบอกที่อาทิตย์ไปจู่ๆพาไปพี่แม่เลยกูอีกกระเป๋าเช็ดตัวจะน้องเลยจู่ๆเช็ดตาไปท่าเลยป่ารอแม่เลยจู่ๆเช็ดตาเนี่ยกระเป๋าก้าสีแดงพี่เอาตาเนี่ยพาใส่หนูเลยแม่ยาแม่ยันเนี่ยน่าไปเนาะกูอีกกระเป๋าจู่ๆคู่พี่บอกสีแดงนี่อะไรแล้วเนี่ยจู่ๆจะช้าตัวน่ะป้ามาแข่งจิโลกูอีกกระเป๋าเก่าไปหนุ่ยลีชอท่าเราปะเฮ้ยล่ะแม่เลยคู่หลุดตาก้าวหนึ่งลุ้นโซย่ามาไปกูล่าสุดผู้กองมาเลยกระเป๋าสีน้ำนี่เราฉันนอนที่นาบ้าไปพี่จะนอนเปียโนไหมเนาะหมาโอ้กูอีกกระเป๋าเดียวมาตัวเอาละอันนี้จะไปพี่ว่ารอกระเป๋าตรีไม่ยาตีบุเรตรีไม่ยาเก่งตัวยามาปุ๊บไอ้รามาตู้เลยตรียาละหมาตู้ไปน่าชินีมาหมาตู้ไอ้ยันจะด่าตู้ตีมาปุ๊บมาลีไปเอจะมาโซ่ไปหมาคู่ไปตัวเราไหม
Shui le Swen Yi a Jena Swa Pyong Pya Yin Silin Pa Eko Lue Ga Sin Yong Do Twa Yan Twa Twa Kere. Kapa Tari Ya La Ro Gaung Ga Alo Na Ni Ya Chao Pa So Pa Ma Ma Ti Bi. Ta Li Tari Ya La Bi La. Kapa Tari Ya La Bi La. Tami Siang Wen Twa Kho Lai Me Hu So Ga Shui le Siang Wen Kho Yan Pi Twa Twa Yi. Tu Tu Yo. Kapa Tari Ya La Di Ni No Pya Ma Le Tu Tu Hu Kho Ni Yin Gaung Tha Yan Jo Sa Ni Li. Ta Li Seiko Thay Nao Li. Kong mata ne, piang ini lah. Jauh sebelah, tapi tu ah, piang piang pioga, kong tak yang jauh sah, kapa ah, piang lain lagi ye. Mami, mami apa lu lobi, dia orang ni ale. Tahu yo, belu pipi sih orang ni ale. Tali, kau si dia pipi jauh lali. Mami le, tak terencana, amian piang lagi ala. Ani, terus jauh lali. Terus le, kapa ah sesi piti ne, bapa suri siapa masih jauh pioga. Jauh sebelah sini kan, alang jile jadual ini. Peralat seno yang lese. Jimi kong aro, Shui mila jempen pade. Jepalang ni no seno ya bai bia. Luna terlalu do, nana ni ni nero ni temai. Sepi si muri sini, cini suwa lari jadual ini bia. Okey tada, Jesus temai sese. Ya bai bia, jenaru Jesus jenja mulu bau. Jenaru ya tawa ya, luri ya tago kebo beli. Okey bai tada. Kebah maro, tada tada pi dini. Siang ngah siang jam eh pioni liye, tu orang nak tema tu ini tiga le, tu tu li jam eh pade. Aku lawso, tu tu orang ngah muda bilam tu, tu malio belum ni mle hudo adui rika tunel ni liye. Ah, kau ni yang kai dah belu suka, cuy mian bin pioni liye. Tu ye bawa tu tu li bin, tu korang tu ye bawa liko dayari pini kemi li bin, macam ye ye pido aku yang tu, tu malio tu belu tama yang mle. Tutu le, ada jaya leh jilai do, suami ni pilih liye. Siapa lah piye mila? Tanya berdam lo le, zaman ni melayu, belum lagi ale. Di lo bawa, kimi jenai tua ro, sahaja lah papa. Jenau kimi kui pilih mila. Siapa? Tutu apa berdam lo le? Sahaja berdam lo ba, siapa yo berdam lo le? Kau le sahaja me, mana tu tua jenau kau komen mila? Hah, zaman lo di tempat apa ti bau? Jadi, jangan layak lu ya, bo. Jitu le, percaya le, kau wayang jei, pinjai suapie, kau le nyam jalai de. Mama de, tini bayi cale. Jitu le, mama de ah, anakan le, taypaka, kali dia lo meni. Tini yo, ngatlah bayi, cecu jenjoy, ayuajoy, cemau ye tali ye. Hinu ya le, sound ya be. Jitu le, mama de lo hinca de cale de. Jitu wa, tinjai ne suy, mama de tinbi malah. Ame, mama deh ma cecia solo di kau malih dia usia, tapi ya ma boh husuka. Mite le, tuju ya paliko cecinoli pegah pelai liye. Eh, tuju ngone, palu le tuju ye, mama deh pah malu milu le. Mite maro, tuju ye mye ye samya untukka, biar biar telai li mishai. Tu malai cecia kencia solo tuju le dia tashiye. Mama deh ye, uwa iya ye sedabe ti la, uwa tuju iya mau nabe. Ujang, tuju yang si manja dua biasa kau nak husuin, meeting apa ka, kali dia lobi syaji tengen ngoni. Tuju sore kau malima, ada engah bi mele, asal elanji ya tu bi pade, bezaka dah mau mari pelau piu piu, unai pada kere ayai ma, tu udah piu xuan jenui piu songbi, nyai bi esah thoni lebi. Tuju ye, tiyane piwa, biole tuju angge badi ye, inau piu ame cuy ma mau be. Tuju nale bae. Unai cikai milo, nauna ya ni mesa. Tengah sa ya elu eh, mayu lay ba me. Jitu le, adasi meswa si si ni em nyai riko, lapu moli ne tau lay ka, adiwi piang thali ye. Apun ye hasang piang ni bi me, si ne manggo niya patu mirai male. Tenasya jitu le, uwa le tenasya. Jitu, ushi bi a nara bi bang jitu ye, u jitu siu la ba e, lama ka si ne piat dalu ba. Si ha si, la jala ma la jini. Cuma ni paman besar. Eh ni kenya, si ni cuma hisalan, piat tua kebi. Jitu ye piat tahun ni sekarang itu, kepala ma si dua jam lo, nafsu jam lo, aci ni jauh tua liye. Udah ma mai gua, uhu ingat lo mau piat cepi ba. Kau jitu ingat cepi ba, kau utah piat mesule piat ba. Oh, si tiji tercari ya tua ti ba. Cuma jauh ni subi, mati ba ni. Tadi ni cuma ba amu pani ame. Oh, biar lo. Nau suy, pa jauh ni ma, cuma ni petas jam lo rabu hub yoga,
Kabang a jaw kain ga thwat twa li yai. Kabang ma ro thwat twa yin tutu ye jaw pyin li a chi ga aphe phit tu saung na raw ma ja ke myay yin. Tikha ma ma ja pu de myay yin ri ha main klei ti yaw jaw cha ni ya li yai. Kabang ni a yet taw ni ya mya ni bi no. Taw wa ro ha tuwa ma ni o ma chit twa la. Shwe yin ma le ya ye a khwin ye ko a taw cha ga kabang tutu a maw a twei thon ni li yai. Tu aphe ma haw bu. A lwa nga aphe twei chi be.Nga sure ka ti ma kao ma re hu so ka na ya a la ti ne thon ni li ye. He? Tui ri? Kapa la tui tui miya si cha la ka shui le cha nga ya chi ne mi li ye. Ta li pa phe ta le ta mi? Ta su pe ma ta phe tu ye a che ni ko miya dui ti ne thai le pya ya kha toa li ye. Ta mi shui? Ani yo a khan na a phu li dia pa ti le li toa yu bisa ma kwe. Hoke andi hu so ka shui le ta su pe khai ne a tai toa yu bila li ye.ပဒီလေးရောက်လာတဲ့နေ့ဒေါ့စ်ပဲလေကဘာလက်မှာပြည်ကျန်နေတဲ့သွေးစာများကိုတောက်ကတန့်စင်သွားမှလက်ကိုပတ်တီးပထားပေးလိုက်လေမိုးတဲ့အချိန်ကျကဘာတော့ဘာဆိုဘာမှပဲမသိရှာပြီကဘာကိုသူ့အခန်းထဲတိတ်ထားပြီးဒီနေ့ဒေါ့စ်ပဲနဲ့ရွှေလေးဧကန်းတွင်စကားထိုင်ပြောနေလေစင်းရွာစင်နာမကြသေးဘူးအရက်တွေတောက်ထားလဲမှုန်ထူးနေတာပဲတားမှဘာပြဿနာတွေရှိလို့လဲသမီးသိလားဟုတ်အနီးရဲ့သမီးလည်းမသိဘူးရှင့်သမီးသိတဲ့လောက်ကတော့သူမှာဘာပြဿနာမှမရှိပါဘူး။ခေါင်းထိထားတော့လေနည်းနည်းပပကြောင်တာဖြစ်မှာပေါ့။ရွှေရဲ့အလိညာစကားများကိုဒေါ့စပယ်တယောက်ယုံကြည်သွားကခေါင်းတဆက်ဆက်ညိတ်ကတက်ပြင်းများချနေလေ။မမစားလို့ကောင်းရင်လိုက်။ကောင်းပါလေ။တမိလဲစားလေ။ပြီးအလုပ်သွားရအောင်မယ်မဟုတ်လား။ဟုတ်ကဲ့မမ။ဖဖရောစားကောင်းလိုက်ရင်ဘလို့နေလဲ။ဒေါ့သစ္စာနဲ့ဒေါ့ချယ်ရီခင်မှာတူတူအားစိုက်ကြည့်နေလေ။စားကြရှိရမစား။ဒီနေ့မှအထူးဆက်နေလို့ပြီးမင်းနေရတူတူကထူးဆက်နေရမဟုတ်ပါဘူးဒီဟင်းတွေကတူတူကိုယ်တိုင်ချက်ထားတာမိတင်းရဲ့စကားကြောင့်ဒေါ်သစ္စာနဲ့ဒေါ်ချယ်ရီခင်မှာမျက်လုံးပြူသွားရတယ်ဘလို့ဒီဟင်းတွေကမင်းလေးချက်ထားလာပါအောင်အဖားနာအောင်အဖားဖြစ်သူခေါ်တော့တူတူလည်းဒေါ်သစ္စာအနာကတ်သွားလေအဖားရဲ့မင်းလေးကဟင်းချက်တက်နေရောအဖားဘာလို့ပြရမလဲပြောမင်းလေးဖြစ်ချင်တာပြောအဖားအကုန်လုပ်ပေးမယ်ဟိအဖားတကယ်ပြောရလားအဲ့ဒါဆိုရင်လေတူတူဆိုတော့လောက်ချင်နေအမေမြင်ရတော့မဟုတ်တာတွေတောင်းဆိုနေပြန်ပြီကြောင်းမဲ့ပြန်တက်မမကလည်းကြောင်းလည်းမတက်ချင်တော့ဆရာဝန်လည်းမဖြစ်ချင်တော့ new star ဆိုရယ်ပြန်မဲ့မှာတူတူဝင်ပြိုင်ချင်နေမိချေမောင်ကဘာနဲ့ကိစ္စတော့ငါဘာမှဝင်မပြောအခုတော့ငါဝင်ပါရတော့မယ်မြေးလေးဝင်ပြိုင်ချင်တဲ့ပြန်ပွဲဝင်ပြိုင်ခလိုက်ဒါနဲ့မြေးလေးဝင်ပြိုင်မဲ့ပြန်ပွဲကဘယ်တော့လဲနောက်ပွဲစနေနေ့ပါဩမမကပြောရအောင်မယ်တူတူဟင်းချက်တတာမမအကုန်ပြုတ်မပေးရသေးဘူးနော်အမလီဟဲညီကဘာများလို့ကျင်းလို့လဲဘာမှမလို့ပါဘူးမမရဲ့စောနာပြောတဲ့ပြိုင်ပွဲကိုတူတူဝင်ပြိုင်ခွင့်လေးတောင်းတာပါတူတူကမျက်နှာလေးလောက်ကခွင့်တောင်းနေရဲ့ပုံလေးကအပြစ်ကင်းစင်ပြီးချစ်စရာကောင်းလို့နေရာကြောင့်ဒေါ်ချယ်ရီခင်လည်းခွင့်ပြုပေးလိုက်လေဟုတ်ပါပြီအမရဲ့ရှင်လေးသဘောပါအမေဖြစ်သူရဲ့စကားကြတော့တူတူတရအပျော်လွန်ကထခေါင်းလေးလေကပါနေအဲ့ကောင်မလေးရဲ့စိတ်နဲ့ပဲနေအရန်ပြက်စီးပြီနော်နေအလုပ်ကိုနေပြန်မကြည့်တော့ဘူးလားရွှေရငါဘာလုပ်လို့နေအပူလားငါလုပ်ချင်တာငါလုပ်မယ်နေဘာမှမပြောချင်မရှိဘူးဘာလို့မရှိရမှာလဲနေဒီလက်စွပ်လေးကိုမှတ်မိလားမှတ်မှတ်မိလဲတေချာစဉ်းစားကြည့်ပေါ့ဟာရွှေကသူ့ရဲ့ဆွဲကြုံမှာချိတ်ဆွဲထားတဲ့လက်စွပ်လေးကိုထုတ်ပြလိုက်လေငါဘယ်လိုလုပ်သိမှာလဲဩနေခုတော့မှတ်မှတ်မိတော့ဘူးလားနေနဲ့ငါနဲ့ငငယ်တော့ကနင်းကောင်ပေးခဲ့တဲ့လက်စွပ်လေငါကြီးလာရင်ငါ့ကိုလက်ထပ်မယ်ဆိုပြီးနင်းကိုယ်တိုင်ပြောခဲ့ရလေနင်းမမိမယ်လို့ငါထင်ပါရဲ့အဲ့ဒါငငယ်ရလေအခုငါနှလုံးသားထဲမှာနေရာယူထားတဲ့လူကတစ်တူပဲငါကနေမပြောနဲ့ဘယ်မိန်းကလေးမှစိတ်မဝင်စားဘူးနေဟာငါဘက်ကိုကြတော့ကြည့်မပေးဘူးအခုသူ့အမနင့်ကိုမချစ်တာနေဘယ်လိုလုပ်မှာလဲပိုင်ဆိုင်ရမှာအချစ်လို့ခေါ်တာမဟုတ်ဘူးချစ်နေရင်ကအချစ်ပဲဟိုတယ်သွားတော့မယ်ဟုဆိုကကဘာလဲရွှေကိုတစ်ဆက်ကလေးမှပင်မကြည့်ပဲထွက်သွားလေသူမျက်စိရှိမှကဘာပျောက်သွားသည့်အချိန်ရွှေတရားတွတ်တအားဒေါသတွေထွက်နေလေဒီမိမကြောင့်ငါ့ရဲ့မျောလင်းချက်တွေပြက်ကုန်တာနင်းဆိုတာမရှိငါဘဝအေးစေးပဲဂျိုဆိုးမှာဟုဆိုပြီးတစ်ပင်ကြီးအားလက်ညှိုးတွေထုတ်ကပြောနေလေတွတ်လည်းမောကြည့်လိုက်တော့ကဘာမျက်နာဖြစ်နေရကြောင့်မျက်နာကိုတင်ထားလေပန်းလာဝင်ရလားဘာပန်းဝင်မလဲရှင့်တူတူလည်းရွှဲကမေးလိုက်ပေမယ့်ကဘာမှာတော့အရှင်းပြရန်စူးစမ်းနေသေးပြီ။ဥုံမရွက်ပါနဲ့ကွာ။ဒ
ตัวสีลาบ้านเวก็ไม่เข้าเบาอุ้ยสการีช่องจีเป๋บ่บ่าที่มาอุ้ยกบ้าจ้ะจะมาตะโคนเนี่ยไปเปล่าเลยไหมเชื่อเปล่าอีสการีอ่ะแม่เรื่อยสวยนะจะมาเลี้ยงสักแก่ด้วยจะมาลงว่าจีเนี่ยมาไม่เข้าปุ๊บเปล่าเลยเชื่อใจไหมจะมาเอาน่ากันด้วยเปียสีก่อนไหมเอ็งยาลีจะมาเปล่าที่ขันซานี่ยามเลยเชื่อไม่ตีบ่าวตามมาไหมโอ้คุณเปล่าเนาะกบ้าทัดตามีแล้วจ้ะตัวเล็กกับปฏิสีดาวจะโดนยังไงยาลีเอง ขนาดนี้บ้างแล้วก็แบบเช่นไรถามว่ามันเพี้ยบ้างสุดละตีชาลุละแล้วก็ยาวในตัวเว้ยเสียวแทบไปบีละจ้าไว้จุดๆเว้ยแทบไปไล่แม่หูสก้าจุดๆเลยแป้งใส่กาวมาลีโก้เสียวเวคานาลีขณะจ้ากาวมาลีอายชาลาบีจุดๆอาเสียบุเป็นไรเลยมามาดูที่มาเสียบุอ๋อเอ๋สก้ากระเป๋าเย็บปฏิโยเพี้ยชาลาลีจะลองเพี้ยดาวเราถามว่ามันเพี้ยบุโลพี่ดีเนาะ ดูจีเดียวลูกพี่นี่ก้าอันน่าอาจะอยู่ที่ไหนสิแทบไปนี่เลยอ๋อน่าตัวละซอยเนาะฮุสก้าอันน่าอาตัวเป็นสลีเนี่ยพอไปเลยกระเป๋ามารอจุดๆเลยเราตั้งยาวเงี้ยจีนี่ไอ้เก๋ชาบีปัดดีเลสซีบีบีสระฉันเลยเปลี่ยนรูปยาบีเนาะแล้วคุณรู้จะมาเราไปยังไหนสระเลยฉันจะลงมาหอบุเนาะจะมาตั้งนานจะได้รู้สระตั้งนานรู้ปะฉันเปลี่ยนรูปยาบีกระเป๋าเลยตัวมาเลยอาน้ำเลยตลอดจีก้า ใส่เงินในถั่วตัวเลยแล้วเชฟบุ๊กสบายไหมใส่ปูเป็นเนื้อตัวยังใส่ก็ตัวเล็กไม่ยอมไหนไปจะหาอู้ชนิดดอกไม้ละหูตัวใส่กะที่ไหนมีแต่ดันรู้บ้าละงั้นสิเลยละล่ะอีบอกฮะนี่สิบเอ็มละอีบอกเอ๋ลาลีทายาหูสก้าจุดๆเลยตั้งเงินจีนวยอยู่ไทยกันไหนนี่มามาดีมามาดีจุดๆเลยตั้งเงินจีนวยสาวบุแล้วพะลิโตเข้าไปบ้างจุดๆเลยตั้งเงินจีนวยสาวบุยะ มีเดียแล้วพัดตกขายอะไรเลยเก๋พี่บ่าวนี่จะจ้องเปลี่ยนจะมาละพาลูกไปกู้ชีเลยงาสุรลมรู้ฮะน้าเป้สนิทใจเลยยูสต้ามาตั้งเชื่อวิบยามลูกฮะอาลุงเลยเอาตากาอย่าลองพิจารณาเลยนี่จะเชื่อสุดแล้วล่ะแต่ทางเลี้ยไม่ไรเลยสุดจะถามว่าฮะงาเงี้ยขนาดขนาดสวยเลยนี่น้องอาลาบีอาบีมาเนาะเขาบาบีฮะงารู้ลาบีอาบีมาบ้า มาลีโร่แล้วพะเต๋อมีเดือนเลยแล้วพะประกันชาตินี้จะไม่แน่ไว้จูมาลุงเนี่ยเลยงาด้วยเช่นเอาเนาะนินจีแบกกองซ่ามาเปลี่ยนเนี่ยไว้สูเลยตู้มาสายมาส่งยังกาในแค่ที่สูบปากกาเปลี่ยนเนี่ยเลยโอ้ใช่ตู้ซ่าบาสิกูอยากเฉลยไปเอาเนี่ยเลยไหมฮะนินุเนี่ยเช็ดตัวเลยพี่ตัวจ้าบิละเอาเดี๋ยวเลยนี่ยังหาเรื่องด้วยกองมันพิวไปเราละแล้วพะในกองพิวทายเลย แล้วพ่อก็หัวมาสานี่อะไรตัวเวกของพี่ไปยามาปออ๋อเข้าตาไปงาตั้งเงี้ยเฉลยเจ้าจ้ามจะเป็นยาวาสิอเมริเฮชอบนิโนแล้วพ่อนิโนเวซาจาร์งาอพยพยังมาหุ่นสก้าเชื่อไม่หน่อยเลยแล้วพ่อประกันอาไฟซิโรเป็ดตรงโปไลเลยจู่ๆเลยอาเชื่อโปกลางเลยจ้าล่าเนี่ยตัวเปลี่ยนเลยดอกล่าแต่ละล่าตัวอาปอมาตั้งเงี้ยจะการเลยจ้าจู่ๆเลยไปใช้เลยความวิญญาณเปลี่ยนเงี้ย มาเดียเอ้ยไม่ยังป่านเนี่ยจุดๆเลี้ยงมันนี่จะจอมมาเดียไม่เอาดำมาเฮาอย่าบ่าวเกวแต่เนี่ยจุดๆเลี้ยงตั้งเงี้ยจีนเนาะเปลี่ยนเวอร์มาแล้วล่ะจุดๆเปลี่ยนท่าไปแล้วมาบ้าเปลี่ยนเวอร์เอาไว้ลูกเดียวเลยโหมาเดียเนาะเซมิโซะป่านเนาะมาเดียจุดๆเลี้ยงเปลี่ยนเปลี่ยนจ้าเลยสิลูกเปลี่ยนเลยมาเดียมาเดียเลยมันเดียสีตัวเราแล้วมากุยกับป่านเนี่ยด้วยฮะอุ้งเนี่ยด้วยแกล่ะอุ้งว่าไปเปลี่ยนเลย ตัวเองเนี่ยการอธิษฐานพิโรธรามโค้งในบุรุษเปล่าไรดามละทารีจุดๆตีเนี่ยละมามาเดินเลยจุดๆเลยที่นี่ตั้งเชื่อวิบยามาเปล่าแก่ดีพาลูกเปล่าเลยมามาเดินเองจุดๆเรามาได้เบลเนาะมามาเดินทำมาใหม่มามาเดินอ่ะพี่ชิดลูกเปล่าเนี่ยจุดๆเลยพามาสัมมาเปล่ารับไปทารีพาร์โรมามาเนี่ยพบว่าเนาะลาดิวไลจุดๆเลยพบว่าตัวโดนเนี่ยลูกมามาเชียร์ยาบานี่แก มาเดี๋ยวรอจุดๆเนี่ยพอพียงเท่าไรจ้ะทีวีอันนี้แบบจีดอมเลยเด็ดเบ็ดอะไรมาเลยจะมาอีสระเลยจุดๆคุณลงไปยาปอเฮ้ยแม่มินจิมาส่วนช่อส่วนอะไรบ้างล่ะเนาะเฮ้ยนี่โน้มลาเราลู่เราง้าที่เนี้ยฮะฉันไม่ยอมมาเปล่าล่ะฉันไม่ยอมมาเปล่าเนี่ยตู้ภายในอยู่ตัวเลยอ๋ออีบอกเลยนายอีสระเลยพาเปล่าลู่ยามเลยง้าเราเชื่อว่ายังคงในวิหะง้าแต่เชื่อสมองที่มีพันธะเปล่ามาลู่ได้ด้วยมาเลยเข้าด่าปอ ประธานาธิบดีลูซูดังไปไป
အတန်လာရကောတူတူတို့တငယ်ချင်းသုံးယောက်လဲလှည့်ကြည့်လိုက်တယ်။ကဘာရဲ့လက်အားချိတ်လာကရှိုးအပြင်းနဲ့ရှောက်လာတဲ့ရွှေလင်းလက်ပင်ဖြစ်လေ။ဟုတ်ကဲ့ကျေးဇူးတင်ပါတယ်ရှင့်။ဒီကအနီကတတို့ဆိုင်မှာတည်ခဲ့တယောက်ထင်နေ။မင်းကဘလို့ခေါ်လိုက်တယ်။ရွှေလည်းမျက်စိမျက်နှာပြက်ဖြစ်ကဒေါသထွက်ကဆွိဆွိခုံနေလေ။ဟုတ်တယ်ရှင့်ရဲ့ရည်စားချော်လေးကဒေါသရဲ့ထွက်နေ။ချော့လိုက်ပါအောင်ဟုဆိုကပြောပြီးတတူလည်းထွက်သွားလေ။တူတူထွက်သွားတော့မိတင်ရောမိတင်ရောတတ်တတ်နဲ့ဝိုင်းစုပါတူတူနောက်ကနေလိုက်သွားလေပြန်ပွဲဝင်အသီးသီးဆိုပြီးဒီနေ့တူတူရဲ့အလှည့်တုံးရှောင်းလာတယ်အားလုံးပဲမင်္ဂလာပါဗျကျွန်တော်တော့ New Star ရဲ့အစီအစဉ်တင်ဆက်သူရှိုင်းကိုပဲဖြစ်ပါရဲ့ခင်ဗျအခုအလှည့်ကျပြန်ပွဲဝင်ကတော့နံပါတ်66မတူတူပဲဖြစ်ပါရဲ့ခင်ဗျပြန်ပွဲဝင်ကိုကျွန်တော်နဲ့အတူဖိတ်ခေါ်လိုက်ကြပါစို့အားလုံးရဲ့လက်ခုပ်တံများဟာစုညံပွက်လောရှိုင်းနေလေမင်္ဂလာပါရှင့်သမီးရဲ့နမတူတူဖြစ်ပါရဲ့တူတူခုရှင်ပြိုင်မဲ့တချင်းနမလေးရသူတိသွားပြီလို့အမိရပါရဲ့ရှင့်တူတူလည်းတချင်းဆိုပြီးပြိုင်လိုက်လေတချင်းအဆုံးမှာတော့လက်ကုတ်တံတွေထွက်ပေါ်လာရင်တချို့ကတော့တချင်းနဲ့မျောပါသွားကြလေကျေးဇူးတင်ပါတယ်ရှင့်တူတူလည်းတချင်းဆိုပြီးကျေးဇူးတင်စကားပြောကစင်ပေါ်ကဆင်းသွားလေအားလုံးရဲ့ဖြေလွာတော့ကျွန်တော်စီမှာရောက်နေပါပြီအခုကတော့ပထမဒုတိယတတိယခွဲရမယ့်အချိန်တွေပါကျွန်တော်တို့ရဲ့ New Star ရဲ့ဒါနုကြီး3ရောက်ရဲ့အမှတ်နဲ့ပြည်သက်အားပေးမှုအများဆုံးပထမဆုရှင်ကတော့သူတိသွားပြီးတချင်းဖြစ်တီဆိုရှင်ပြိုင်သွားတဲ့ညီမငယ်လေးတူတူဖြစ်ပါရဲ့ဗျ။ညီမငယ်လေးတူတူစွယူရန်စင်ပေါ်တို့ကြွားရောက်ပေးပါခင်ဗျ။တူတူလည်းစင်ပေါ်တို့အပြုံးမျက်နှာလေးနဲ့တလန်ချင်းလှန်လာလေ။မီဒီယာသမားတွေကလည်းဒီလိုအခြေအနေမျိုးကိုလက်လွတ်မခံဓာတ်ပုံတွေတစ်ဖက်ဖက်ရိုက်ယူနေလေ။တူတူလည်းဝါသာသွားကမျက်ရည်များပြီးကြာသွားရလေ။ပြောလိုက်တာနောက်ဆုံးတော့ငါလုံနိုင်ခဲ့ပြီပဲပရိသတ်တွေကမိန်းကလေးအများစုမှာပုံတွဲရဲ့သူကရိုက်လက်မှတ်ထိုးခိုင်းတဲ့သူကထိုးခိုင်းတဲ့တွတုမှာအလုံးရှုံနေရလေခဏအကြာလူတွေရှင်းသွားကမှတွတုလည်းအသက်ဝဝရှူလိုက်ရည်တွတုရဲ့နေရတော့တာပဲဟဲ့နေ့တချင်ကိုကြာတော့ငါဘာတန်စင်နဲ့ရောက်သွားတယ်လို့ခန့်စားရည်နေရတော့မနေ့ဖြစ်လားဆိုအွန်လိုင်းမှာနာမည်ကြီးတော့မှာပဲနိုင်ငံကျော်အဆိုတော်ကြီးဖြစ်ငါတို့တငယ်ချင်းတွေကိုမိမသွားရအောင်နော်အေးပါဟာငါမမိပါနင်တို့လည်းမိုးချုံနေပြီပြန်ကြရအောင်လေအော်အေးအေးဒါဆိုငါတို့သွားပြီနော်တငယ်ချင်းတွတ်တို့လည်းဝိုင်းစုနဲ့တက်တန်အားလက်ပြရင်ကြံရင်ခဲလေမမတိတွတ်တို့ဟိုဘက်ခဏသွားလာအောင်မယ်နော်ဒီမှာခဏလေးပဲစောင့်နေဟုဆိုကလှစ်ကနေဆိုပြေးထွက်သွားလေကဘာငါတို့လည်းသွားကြမယ်လေမိုးလည်းရမ်းချုံနေပြီငါတွတ်တို့ကိုနှုတ်ဆက်ချင်သေးရဲ့ဩနင်အဲ့ကောင်မလေးကိုမေးလိုက်ပါဟာသူရောင်နေကိုမေ့နိုင်သေးရပဲမတူလေဟာဘာမတူပါလဲနင်လည်းအဖြစ်မှန်ရှင်းပြခဲ့ရပဲလေသူလက်မခံတာနင့်ကိုမချစ်လို့ပဲပေါ့တူတူလည်းအတန်ကြာရတိတ်တဆိတ်နဲ့ကြည့်လိုက်တော့ဦးနဲ့ရွှေပြီဦးပြောခဲ့ရတွေကအမှန်တွေပေါ့လေငါလွန်သွားသလားလို့ကပအပေါ်တနာစိတ်လေးပင်ဝင်သွားလေဦးညင်သာစွာခေါ်တဲ့အတန်ပင်ထို့အတန်ပိုင်ရှင်လေးကတူတူရဲ့အတန်ပင်ဖြစ်လေတူတူပါလားမပြန်သေးဘူးလားမမတင်းနဲ့နှစ်ယောက်တည်းဖြစ်နေလို့မပြန်ရဲလို့တက်စီရီကိုမယုံဦးလိုက်ပို့ပြီးမယ်လေရရဲ့လားတကယ်ပြောရလားတူတူရဲ့ဦးကလေအရင်တိုင်းပဲတူတူရဲ့အလုံးလိုက်နေရုံပဲဟုဆိုကခြေပြားလေးထောက်ကကဘာရဲ့ပါလီအားဖဲလိုက်တယ်ကဘာမှာတော့သူမလေးပြောင်းလဲနေပုံကြည့်ပြီးအံ့ဩနေရလေဦးတူတူကိုချစ်သေးရဲ့လားဟင်တူတူကတော့ဦးကိုအရင်ချစ်တယ်သိလားဒါပေမဲ့ဦးကိုတူတူကအစာသိပ်ကြည့်တရားမဟုတ်ဘူးနော်တူတူတစ်ချက်လွတ်လိုက်တာနဲ့ဥဟုဖန်းစားမယ်မိမာရီယာရှိရဲ့လေတူတူလည်းရွှေရင်လင်းနဲ့အားတစ်ချက်ကြီးကမျက်ခုံးပင်ပြလိုက်လေတူတူအခုပြန်တော့မလားဒါဆိုသွားကြမယ်လေကြည်တိုင်းသွားရမှာလားတူတူကပင်ပန်းနေပြီလေရောဖို့သွားလို့မရအောင်လားနှကန်လေးကိုစုကကလေးတစ်ယောက်လိုပြောနေရောကဘာလဲတူတူရဲ့မျက်နှာလေးအားစိုက်ကြည့်ကဥကလေခမားလေးအတွက်ဆိုရင်အစင်သိမယ်ဗျဟုတ်ပါပြီရှင်အဲ့ဆိုသွားကြမယ်လေကဘာငါရောဘလို့ပြန်ရမှာလဲရွှေရဲ့မျက်နှာဒေါသရိပ်တွေလွှမ်းခြုံနေပြီးဘလို့တည့်ရစီးမဲ့အတိုင်းပဲငါဘလို့လုပ်တည်မှာလဲနေဟာနေလိုက်ခဲ့ရပဲငါနေ့ကိုခေါ်လာမှမဟုတ်ပဲဥရဲ့သွားမယ်လေတူတူရဲ့အိတ်ချင်နေပြီဟုတ်ပါပြီဗျာကြောပေါ်တက်ကဘာခါကောင်းပြီးတော့တူတူလည်းကဘာရဲ့ကြောပေါ်တက်ကဘာလည်းတူတူအားကြောဖို့ကထွက်သွားလေနောက်မှတန်ခဲ့တဲ့ရွှေအားတူတူလည်းနောက်ပြန်လက်ကလေးပြလိုက်လေရွှေလင်းလည်းရဲ့ဖြစ်ပြက်နေမဲ့မျက်နာကြီးအားတွင်းရင်နဲ့တူတူလည်းသဘောတကျပြောင်းလိုက်လေဟယ်လို
মানে একটু টুলে ওলা ভালো মিয়ালে ও আ ভালো ইয়া মালে কলে পাউলিয়ে ও আ হটে মালে টুটুলিয়া আখুটি মাথা আতে উলা থারো মালে ও আ বাপি মা থামে মাবি মাথা পর টুটু ও ছেটে রে তুমি চো মলি লো ফোন সাটানে আ বাপিয়া হো পাবি ব্যা সুই সৈ টম কাউ লাই পানে আবা পে সুলে পি বামে আবা আবা কবালে তুমালে সৈকে না দিঠি আবা রে পি লাইলিয়ে উ ব্যা টুটু ছেলায় ছটা পো ব্যা ছেলো আগ্রুই নে রাও ঠেবি গৌঠা লাই চিন দিয়ে হো পাবি উ উ ফ্যান টুটু এম মেলে এরা আকু যে ওয়েলো দোয়া বাও উ আলাই খেমে ভাবছে লোলে উয়ে তথা কামলে চি মা সোলো পো ভাবছে লোলে সর খামিয়ালে তবুই ডোলো পো ব্যা হকে টুটুলে মে না দেওয়া ধাবে ন হুসোগা টুটুলে ফংসা লাইলি টুটু টিয়া আকু মাবে সিনে লুনে কতাবি পিয়সুয়ালিয়ে পিয়সেন লোগা মে না তেবে এই আপমা লুলে নিলিয়ে টিকে রুটুয়া উ ও ছেটে রে টুটু লাভা ও মামা তেও পিয়াবা না বলো ফে ডালে বিটেনলে টুটু আ বিবো পে কলাগা নাগা আফে পিয়া আ মিলিয়ে ও মামা তিনে ডালি মিয়া ভাবিল মিবো পাকো সৈ কলা আর টুটু লিয়ে মামা তি দোয় মৌমি লামা পো টুটু আর ঘুম সাইবা ও ইয়াল গোট্রাবি বলো খে খে রিবে সিজি সিসাই মৌসম পেয়ে থাবি দা হ্যাঁ মিটে মা হ্যাঁ কনে হু সোগা মেলো পু তালে টুটো আপিয়ালে মেনে কলে মালে হু সে কালে ঠে মিলিয়ে খুকে কলে আপিয়ালে আলে মিয়া মানো বলো ফেবি এসে আলে ছে ছে এসা তুমি ডোজে নে মামা তেলো অপিও জো তারি পেয়ালে মামা তে তি মামা মা হা হক পাবি মাই সুই ছয় দিনে বাহি নই ছাপো সিদিন থালে দিনে আতে সালে ফেদা কৌরিয়া আসা সা তিয় সা সারে ছাই কামলালো হক পাবি মামা তে জে দাবো টুটু লিবা লাই খেমলা হক রাজো খালি সাও নো টুটু বামা মামি আদে উ টুটুলে বছাইলে খা আউ পিয়ে পিয়ালাইলিয়ে টুটু সুতিমা ফেয়া পিয়ে তবাও আলালি নেবি বামা পেনসেন সামলোবে টুটুয়ে বামিয়া পেনসেন সামলো দিলে ডেলাউটি ছিপো কাউনিয়ে মেলালিয়া বামা মাপিয়ালে লা নিয়ে হা এমলি মামা দিয়ে মামা দিয়ে পিয়লি রেউলি ঠিয়া টুটুলিয়া চুয়েছি নি ভাবি সে ভাবে ফিপে টুটু তো পে লাউ মে নুসোগা তোমায় এখানে পেউ তালিয়ে মামা না নিউজ টামা প্রথমা সুযা তো মোলা হোক পাইছে কামালি গায়া টুটু এ না তো পেলাগা টুটু এ লকলে আ ফসা সকা সামি পেউনি মামা নে ঠপ ঠপাইলু মাসে মামা ইয়ান ছে চা কামি তছে সুলে ইয়ান কামে আতালি আলে চায় তো সৈ ছামি সেবি নবে ইয়ান ছোড়ে আখলো মো টুটু লক্ষ্যা পিয়ে টু ইয়ান বো পাইছে নামলা সুই টুটু এটুকুর অ্যালবেন থামাবা এই খা চাইলে টুটু আপি ভাও ন হোকে বাসে মামা নামে ইউ তেলো ইমলাসে মারুয়া কুয়ে আইন নামে ইউ তি চেলো বা টুটু নামে ইয়ে মাবে নাবি ভামিয়া তি চেন দিলে যা বাবি মামা জেজু টেমায় ন আখন লোম লেখা মি চা পে টু যা বায় মালি রো বামা পিও চা মিছি মামা খুব বিউ ভাও ন মামা জি তো আমলো বা হোকে মামা কৌমালি চে তাই মা টুটু এম না নুলে আনা নুই পি নিলিয়ে টুটু মালে ভা চাও এম তি সেন নুই খাও লঙা পিয়সু নিয়ালিয়ে ও উনে হোমে মা ভালো পাতালে তঙে যে মা কমালে সেয়ারে ছে তুলে সোলো টুটুলে তিয়াও বেশি আবা তকে পো আলা তকে ববা খামিয়ালি যা চেন ব্লো মো তে পামলে উ ন সকা কাম পো নিয়া নো হো পাবি ব্যা ও টুটু টাম মামায় এই ঞালে টুটুলে এহ খেজা তো আরাবে উয় টুটু মমং লাই ভালো মৌয়া মালে ও টুটু এ ছালে টুটুলে ইউনে হৌলা সৌমায় উয়ে মানে প্যা টুটু মইনে উলাইয়া মেন মানে আপর মইনি আঠি নিজো মহ পাও উ ও সারাবা টুটু ভালো সামে বিমালে লসাও সর সাপ্রাইলে মানে যা তিয়া মাবো কলে পাওলিয়ে হি হক উ টুটু এও লাই লোলা মামা ওম চাওলা চৌটারো খা চাও চাবে কবালে সব ফে ফে লোকা টুটু আ সাতলো না তলো পিওনি লিয়ে উ যা উ আমা পিওবে টুটুলে ঠকো লাইলিয়ে টুটু বলাও পিং খকো উ আর মরে লো মিশি ঠুনে লিয়ে যা উ লো যা লো উ যা কলে পাওলি উ বালো খনে আলে
ဘာမှမဟုတ်ပါဘူးဦးရဲ့ဦးစီရလေကြားဆိုရဲထူးတယ်လို့ကြားကျင်လို့ပါတူတူလေကပိုင်းရေခွေနဲ့မှာကလေးတယောက်လိုရဲမောကပြုံးနေချွဲစင်လေးတစ်ဖွဲချွဲနေလေကြည်စမ်းမအောင်အမေရဲ့အမေမိရဲ့တခြင်းကအွန်လိုင်းပေါ်မှာခင်စားနေရပဲကွန်မန့်တွေမှာလည်းချီးကျူးနေလိုက်ကြတာအဲ့ဒါငါမိကငါနဲ့တူလို့ဒေါ်သစ္စာမှလည်းဂုံယူစွာဖြင့်ချယ်ရီခင်အားပြောလိုက်လေမားနေဖွာဘာပြောနေကြလဲဖားလေးတစ်ဖွဲခုံပေါက်ကပြေးလာရင်ဧကန်းစီကြောက်လာလေဩဒီမှာလေတမီးရဲ့တခြင်းကအွန်လိုင်းပေါ်မှာခင်စားနေလို့မမတို့ကြည့်နေဟုတ်လားတူတူနဲ့မမတင့်ဈေးသွားရလဲကောင်မလေးငါရောက်တူတူနဲ့ဓာတ်ပုံလာရိုက်သေးရဲ့တူတူကိုလည်းလာနှုတ်ဆက်ကြတာအယောင်ကြီးနိုးစရာကောင်းတာပဲဟုတ်ပါပြီမနေ့ပြန်တူတူရဲ့မွေးနေ့နော်တူတူဖြစ်ချင်တာကိုပြောဘဘွားဖြည့်ဆည်းပေးမယ်ဘဘွားတကယ်ပြောရလားတူတူဖြစ်ချင်တာအယံမကြီးကျယ်ပါဘူးတူတူကိုတူတူချစ်တဲ့သူနဲ့ပဲလက်ထပ်ပေးသေးချင်တယ်တူတူလေးမှာချစ်သူရှိလို့လားဟုတ်ဘဘွားနဲ့မမစိတ်မဆိုးရင်တူတူပြောပြပါမယ်ကဲပြောပါသမီးရဲ့ချစ်သူကဘယ်သူလဲဘေးရလဲမမတို့နဲ့ရောတည်လားဘသူမှမဟုတ်ပါဘူးဦးနေကဘာထုံးမှာပါဒေါ်သစ္စာရောဒေါ်ချယ်ရီခင်မအံ့ဩသွားလိမ့်ပြီဒေါ်ချယ်ရီခင်မတော့ဒေါသထွက်နေလေညီရတော့လေခွေးမိကောက်ကြီးတော့ဆွပဲအဲ့ဒီကဘာရီမြမမောစရာရှိနေလို့လဲအဲ့လိုမပြောပါနဲ့မမရဲ့တူတူနဲ့ဦးရဲ့အချစ်ကဖြူစင်တယ်ရိုးသားတယ်ဦးကလွယ်ပြီးတူတူကဘသူ့အမလက်ထက်မှာမဟုတ်ဘူးတူတူလည်းပြောချင်ရပြောပြီးစောင်းအောက်ကထွက်သွားလိမ့်မိချေသမီးစိတ်ကိုသမီးနိုင်အောင်ထိမ့်စမ်းကျိုးဆိုတာတင်းလုံးပြတ်တက်တယ်။မောင်ကပားကလည်းလူတော်တယောက်ပဲ။ရှုပ်တာပွေရလည်းမရှိဘူး။တူတူလေးကိုနားလေပေးနိုင်ပြီ။တီးခန့်အပေးနိုင်ဆုံးသူကမောင်ကပားတယောက်ပဲရှိတယ်။ဒေါ်သစ္စာရဲ့စကားကြောင့်ဒေါ်ချယ်ရီခင်မခိတမျှတွေးဝေပြီးစဉ်းစားနေလေတော့တယ်။ကြည်စမ်းမအောင်ဝိထားစကတ်ကလည်းတိုးလိုက်တာ။တခြားဝိဆရာတွေမရှိတော့ဘူးလား။ဟင်း။ဦးကတူတူအလားစုနေရလား။ဦးပြောသလောက်လေတူတူရဲ့စကတ်ကမတိုးပါဘူး။ကြည့်။ဦးကစိတ်မချလို့ပြောပါလေ။ကြည့်ကငယ်ပြောရမယ်ဆိုရင်ဦးရဲ့တူတူလေးကထိတ်ဆုံးရပဲနော်။ဗါလေအခုတော့ညဉ့်ညင်လာပြီပေါ့လေ။အဲ့ဒါဆိုလည်းနေခဲ့လိုက်။တူတူတယောက်တည်းသွားမယ်ဟုဆိုကတူတူလည်းထော်လော်ကန့်လန့်ပြောကားထွက်သွားလေ။တူတူဦးကိုစောင့်ပါအောင်။တကယ်ပါပဲ။ဘလို့ကလေးပေါ့လေးပါလေ။ကို့မှာသဝေနာမတို့ရရဲ့ဘဝပါလား။ကပါလေတူတူနောက်တော့အမိပြေးလိုက်ရင်နှုတ်ကလည်းတဖွာဖွာပြောနေရတယ်။တူတူတယောက်မနေ့ကဖြစ်ခဲ့တဲ့အဖြစ်ပြက်ကိုတွေးကရယ်မောနေလေ။အခုလောက်ဆိုဥပလုံနေမလဲမသိဘူးရပါရဲ့လေနောက်မှပဲဖုံးပြန်ဆက်တော့မယ်ဟုဆိုကတူတူလည်းမျက်နှာသေးသွားတိုက်ပြီးရေပါတစ်ခါတည်းချိုးလိုက်လေရေမိုးချိုးပြီးအလှပြင်ကအကန့်ကအဖွင့်တွင်တူတူလေးအားမွေးနေ့ကိတ်ဖြစ် surprise လုပ်ကြလေတူတူလည်းဖျောင်းနိုင်မီးတွေကိုတဖူဖူးနဲ့မှုတ်ထုံလိုက်လေမွေးနေ့ကိတ်ကိုကင်လာသူမှဥဖြစ်ပြီးမမတင်ရင်မမရဲ့ဖဖွားရဲ့ကတော့လက်ခုပ်တီးပြီးမွေးနေ့တခြင်းလေးဆိုပြနေလေဝင်းနီကိဘန်လေးရဲ့မျက်နှာပြင်မှာတော့တူတူအသက်18နှစ်တဲ့ဝဝင်ယုံလေးပုံဖော်ထားသည်မှာဥရဆရာပင်ကောင်းလွန်လိုက်။ကဲဝင်းနီရှင်မမလေးကဝင်းနီကိခွဲလို့ရပါပြီခင်ဗျာ။ကိခွဲခါနေမှတူတူလည်းကပအားသတိထားမိနေရဲ့။ဟင်။ဦးကဘလို့လုတ်ပြီးရောက်လာလဲ။တူတူလည်းရှင်းပြပါအောင်။နောက်တော့ဦးရှင်းပြမှာပေါ့။အခုတော့ဝင်းနီကိလည်းအရင်ခွဲလာ။တူတူလည်းမဆိုင်မထွားပဲကော်ဒါလေးနဲ့ခွဲကပကံပြားလေးတဲ့ထည့်ပြီးအဖွားဖြစ်သူအားအရင်ခွန်လိုက်လေအဖွားပြီးတော့မမကိုခွန်လိုက်လေမမပြီးတော့မမတင်အားခွန်လိုက်လေနောက်ဆုံးကြမှကဘာအားအများကြီးခွန်ကမျက်နာအားကိတ်နဲ့တုံလိုက်လေတူတူလေးဆိုဒီမှာသူလှုပ်ချင်တာလှုပ်ရရင်တော့အကျဉ်းနဲ့နေလေသူဖြစ်လေမွေးနေရမိသားစုတည်တဲ့လှုပ်တီမို့လူရှင်းလာလေမွေးနေရှင်လေးကတော့နှစ်သမီးလေးတစ်ပါးလုံးလာနေလေရောက်ပါရှင့်ဒါလီယာတူတူလေးလိုချင်တဲ့စိန်လက်စွတ်ကြည့်ရလားစိန်လက်စွတ်လေးမှာအနီရောင်လေးဖြစ်ပြီးပန်းပွင့်ပုံတံလေးကိုအနားလေးကွတ်ထားတာကြောင့်ကြည့်ရင်လှလေးဖြစ်နေလေအရန်လှပဲဖဖရဲ့ဖဖကိုအဲ့ဒါကြောင့်မလို့ချစ်နေရတာပေါ့ဟုဆိုကဒေါ်သစ္စာအားဖက်ကနန်းနေလေမမရောဘာမှမပြီးရောလားညီကိုညီအကြိုက်ပေးထားလေမလုံလောက်သေးဘူးလားရှင်မမတကယ်ပြောရလားအဲ့ဒါဆိုရင်မမဦးနဲ့တူတူသဘောတူလိုက်ပြီပေါ့အေးပေါ့ဟဲ့ဒေါ်ချယ်ရီခင်မလည်းမတက်တာသည့်အဆုံးမှာတော့သမီးဖြစ်သူရဲ့အလုပ်ကိုလိုက်ရလျော်တယ်။ညဘက်တရာဆိုးလိုက်တဲ့ခြောက်မှာမနက်ခင်းဘက်တိမပြောက်ပြီ။သမီးဘာဖြစ်နေရလဲ။ငါသမီးကချောကလက်တွေအလွန်ကျော်စားလိုက်မိပြီထင်တယ်။မမကလည်းဦးလိုပဲ။သမီးတို့ဆိုရင်စူးဖို့ကြီးပဲတွေးနေရလားမသိဘူး။ကဘာသမီးတို့ဘာဖြစ်လို့စူးရတာရော။ရ
Jurama you are do. A mere the middle, Nako nebby bolly. Nako de lo lem so ya bao. Ua yan the wintera. To do with as a caca, don't need a rally. A raw la sunia. O the mille, eh? A raw surama coyaudi. The mille cues I dalu corre. The window rally, a chilly. Machin bet the window warmly. A sorrow, hope your deep on it. A coolo jarro, go the meeper car, pa de machine. Madoya dear the mapago, shinny like beanie lighter. Mamma, shinny like beanie, mahopuli. Kabat the meetra, came on gang to your pima ba. Emma, arazo, a sabalo the bombardual. Mamma jar to do less, say I jagay. Ho, Barbie, mamma shall long me banio. Best I saw my liomala. Malaychile, mamma didn't eat money gilly. Dinio, to do my dolly. Any guy no lake by me. That's why mamma tobby no who took her. Dot cherry killy, fancy dogani, to do lee, nana nuli ah, nan shake up tatali. Oh, dinia cora, packet ashilole. Now so lay my ameno. What a lodia lay she dee. A lodina to do up. A lodia to do that ye genilu lapio. To do lay, nakali go topuga, shandri nibongliga, monsia magame, chisia galolali. Ho babi bia. Oh, ye poma, a ye jizo to do libe. January, I don't get out of yai. And also let be yo. Jeeza mao, a kujara mena demu, the letter nine, Luzo Malibe. Luzo Mali suena, uye Luzo Malibano, uale e Luzo Malibe, chinia mahopula. Ho babi, uo pioja shiezo, papia male pioli. Pama pioja mashibao, uye mianali, twitchen loba, to do ma, e queen little shiem hola. Did all lady ale malibi. Do suma jodi nia da, sakalong la laline, cholani. Nikabaton sore luji male, tozakari jama, shomatranibi. Kalibali, tini petajale, ulai bobi meli. Pema matava uye, to do lay, tinyani, pesa dabi, penny guyam bim roli. To do wala, madria jabi. Sweni, to do nikabana, do shalaga, piola jibi, pili. Oh, goes any wala. Hopa, to do madria jabi no. จูจูอ่ะรอโชติตะมูเนี่ยเปาะไล่ไปมั้ยแซญญีเนี่ยไม่อยู่ตาได้ใส่ถุยโกตุมาลีก็รอไม่ตีชาไปตัวก็ไม่ตุเลยจูจูเนี่ยบลูปัดตะตาเลยแซญญีเลยกระบ้าอาจีกาตีเนี่ยเป็นมีไล่ดิจูจูเนี่ยฉิตัวบานำเมียจูจูเปาะมีแล้วတော့กระบ้าจ้าเรก็วิงาเผ็ดเปาะไล่เลยโกนำเมียนี่กระบ้าทอมมาดีอ่ะนี่เลยอ่ะบดุเลยจูจูเนี่ยไม่สวยเลยล่ะไม่สวยแต่ปูไปไม่มาบ่บ้ากว่า กบ้าเอี้ยนหน้ามาแชร์ได้ลาไปดอตาถั่วกะคงโหลละตีเนี่ยทุไล่ได้อัตตะหาเจลาล้นลาตาตะชาไว้งาลูรีกาบาตุตุรุขออาไซจีนี่เลยเมบัสกาเปาะอะไรเปาะอยู่เนี่ยปีมะตวาไปซวยนี่เยกอลันซาอาซวยกาโทจิ่มิปုံซันเนี่ยเปาะนี่เลยอู้ลูรีละจิ่นี่บีเลยอู้เยชะโพยังก้าวหน้าไปเสี่ยวยังเจไม่ตกเปลี่ยนมาเนี่ยอู้เยเมเน่งาน้อมมาตุ่ยเมฮู้ซอกากบ้าเลยซวยนี่อาเจ้งมองตวากา จุดเรียนแล้วก็เสียไปสายนี้เท่ากันเลยทว่าตาเลยไม่อะไรช่วงนี้เนี่ยมันไม่ไหวกว่าอู้จุดๆเสียเสียนี่ไอ้เพื่อนมาจะมาเลยจุดเรียนจะก้าวร้าวว่าไม่ยอมจีรอุล่ะไม่ยอมจีอาไม่ฮับบ่ไม่ยอมจีจะก้าวหนีอากว่าอู้จุดๆเอ็ดดีแค่ไหนส่วนนี้กำลังทำอยู่เนาะเชื่อตัวพ่อมาดิว่าจุดๆประกาศมาข่าวเกี่ยวกับเนี่ยแต่ท้าตัวเนี่ยบ้านชอบไปไหนเนี่ยจุดๆอายันจีเนี่ยเด็ดเท่าจุดๆเลยวันนี้ลงกา นี่อยู่ริมยาทิ้งตาไม่อยากไปป้าเปลี่ยนประตูไปเสียลาเลยจู่ๆโง่เนี่ยล่ะกบ้าใส่โซวีเปล่าไรไปไหมตัวมาเลี้ยไม่ยืนริโกมีเนาะใส่โซราเรียเปล่าปีเช่นนี้มาเลยเสียมกับพี่ตัวกาตัวมาเลี้ยป้าเปลี่ยนแท้กาไม่ยืนจีเลียมยาโกตัวเองละพ่อพงลีเนี่ยต้องไปไล่กาเจตนาโกตัวกาเป็นชอลายาเลยถ้าไล่ป้ารอกบ้าเลยเจตนาไม่พิจารณาจ้าตัวกาเป็นชอชาลายเลยถ้าไล่โนไม่อยากเลย โอ้ว่าเปล่าจริงอ่ะเปล่าวิปีเลยร่มรู้ล่ะไอ้หลอไอ้หลอเลี้ยวยาวจู่ๆไอ้ยูดีเอามาหอบปุ๋นอ๋อโอ้ไปดามันมาเองโอ้เซมโซบานเองเนาะจู่ๆจีน่าเปล่ามีดามันยามาเลยอะคุณรู้จารอเลยว่าตนาเสียไปเสียไปดามันจะมาลูบ่าวอุเนจู่ๆเนี่ยบ้ามันไม่ใส่เลยอุดามันมาเองกว่าเซมโซบานเองเนาะจู่ๆเนี่ยไอ้เก่าเนี่ยเปล่าตีอะไรบ้าลูกคุณรู้เปล่าอย่าเลยไอ้หลอจู่ๆเลยไม่ตี ตัวอเมริกันนี่เปลี่ยนแล้วมันจะได้จุดรู้ใช่ไหมแป๊บนึงนี่ได้ยังลาไม่จะได้อเมริกันนี่เปลี่ยนแล้วมันจะได้หูล่ะ
Pazoin, tuna mea below collie. Swenny ba. Ba, swenny ni hola. Cabale, swenny ni soga ma. Shuin ye ma. Swenny ni go sends a me dali, eh? Hopi, tibi. Pari diale, uye, to do le pobia ba. Wa, swenny o diniala. Swenny's wa, the chadu mohobu. Shuin le lay at mang wang grebe. Ti me ma e maula. Tua babilo a culumio, o la bio yale. Bio. Uka a seed at Pitta Nyale, to do long up away with Dow. Papa away my darling. Cabale, to do as a gar, machine at out, to do yam yana archie, yamma junga, me lily. Oh, uye, oa bomber swing. Gaw, pippi never my money, dully. Gatti, da dalem hobby. Gasale pippi, gar a seed at Pitta. The yoga low janilo matula. To do ye, darl rain pitted at the bawabe. To do ye glaze in that radio, county any tolaiba. Cabaro, to do ye sagario, chujang jang sagari a la, matinga a limitabi. Lali, jajame, a culazo yakomaja, say puny lobby. Cabale, to do the ye a drag, come at the gal, pimpy lady. Ho, to do lay, ho ho soka, pachani pa, caba a pionbiang, gabo tatali. To do gabo tataro, cabale, come at the gal, pianpica. Dulewe, gamo ye a drag, gabo do delilie. To do, cabaco di capatano. Hogeba, uye, ule di tata hostoga, lugile lo piobi, dugurale, cabaco di tapalilie. Pajeru kalima, te e mantra latima, to do in do chalti itibi. Mami, mami bero goria of yamali. Now lazo ipiamava, tale logo josano, chitu jizali palimia matarola. Tie a rea, let her dinner your jaw navy. Toss a bay malay, your morning and go to carp yalai, decay sagar up your knee jabby. Tama chido she navy, mammy. Hello, Tama chido she navy la, Padule, shrey lila. Mau bao bia. Hey, Piosa mau. A cookie may maria, jello lenia. Talo shall jolly musing, a card yala lay kayame. Oh, tie gamalia, mammy biodolo, mau bao. Bio, mammy net di riba. Emily, hey, the guard along Piobo, the garbling alley, canny later. Nimia Biosa ma, die, mammy a degenery. Does a bay diama, may you may you are pica, tapitua, a diminilie? Any, dotisaye. Majangamasia, dotisaye the me cherry care, ain't no name hola. Does a belle, tapitue, the cow, so on amatame, Janiani, pepio lilie. Mammy alivia, die is now so on not her mao. Tapio ma. And he taught this eye at the me, Macherry at the me to do ba. Piai, Kabaya below Pietuayale. Tane to do a taga a janguania mahola. Tavaro, a taguara a jamahobo. Taught this ara, imadama a you di jara. How you di ale? The row you are, the deji denning a letter yamisore as you way. Mimiale via. Tamaro, pamialelu, la lida. Erikasasu no, mammy bama simbubane. To do net that chitter a colon divi. Hola. Does a bay malley, tap you to a cigar jarro, el diale. Aye, to do line and your letter like barola. Mammy lay me chin genevi. Does a bay ma, the oody door dali diore shitty mo, do malley, nearly lo genada, letter for a jinjin tectonilie. Mammy alevia, to do a letter may swinama, to do yet the gang e the or a simabi de uli. Emily die. Sangani set down in a letter near Kijima. At the session down, she may be mala. Tama Bioyale, Mammy Gura Cherry of Yomi. Mammy Alebia, Eloji to Suto Malopane, now Nizzo letter maba. Ho, Eka dying, Mammy Chijin emu, Chia mabo. Emily, hey, me and Mammya, and only Babi qua. Mammy Olavi, she be diari la homine. Mina to do letter bo, and yazo zi yami. Bene e. Me lojina, tene jima, sanya omala. Madodasa, eh, tene rimata, nadi duage, nga mi chiamam hobu. Pama abori mabione, nga gurai let up where see them. Tosa bema, me lojine say ja, Pama madrido naime, tu piojiari pioga, kabaye a caniani trapali, kabale, a me pitu ja, sacri shotriga, tapi a kaka, tayoga lelo, Pama madanaibi. Mangabaya niala, bagay samya shilole, yejidola. Yero majiba obia, to do si o laraba. Hodea winner in a misabi, hodea jangli with the yalo, kodam loba. Igwe, ni doko bimeno, t
ဒီမှာခဏဆောင်နေအောင်တော့ဟုဆိုကတော်သစ္စာလေးအပေါ်ထက်တော့တက်သွားလေမသွားခင်မိတင်အားကပောက်ကိုဧကံမို့အတွက်လက်ဖိအင်းနဲ့ပုတ်ပြင်ခိုင်းလိုက်လေမိတင်ရေမောင်ကပါရောက်နေရေလက်ဖိအင်းနဲ့မုံလေးဧကံကိုသွားချပေးလိုက်အောင်နော်ဟုတ်ကဲ့ပါရှင်မမကြီးမိတင်လည်းတော်သစ္စာမှသည့်အတိုင်းလက်ဖိအင်းနဲ့မုံအားအလင်းအမြန်ပြင်ဆင်ကဧကံလိုက်လေကိုကြီးကပါတုံးစားအောင်နော်ရပါညီမရေအကူကတစ်စိမ့်မှမဟုတ်တာအခုလိုမျိုးဧကန်နေကြမလို့ပါဘူးဒါတော့ဒါပဲလေမိတရမမကြီးခိုင်းတဲ့အတိုင်းလှုပ်ပေးရတာပါအခုလာတာဘာကိစ္စရှိလို့လဲကိစ္စမရှိပါဘူးတူတူလေးကိုဟိုတယ်ခေါ်သွားမလို့ပါအတွေ့အကြုံလေးလည်းရှိအောင်လို့လေတူတူလေးကတော့အရန်ကန်ကောင်းတာပဲကိုကြီးကပါလို့ဟုတ်စပေါ်ရုပ်ချောတဘောကလည်းကောင်းအချစ်ကလည်းကြီးတယ်ကိုကြီးကပါလို့လူမျိုးကတရားမှာတယောက်တောင်ခက်ရှားရှားပဲဟုတ်ကဲ့ညီမကလည်းကျေးဇူးတင်ပါတယ်ညီမကြောင့်သာအကွာတူတူနဲ့ပြန်ဆုံးရတာညီမကြောင့်ရင်တော့မဟုတ်ပါဘူးဖူးစာမိုင်ဘသူတွေဘလောက်ပဲခွဲခွဲအဆုံးကြပေါန့်ဖက်ရတာပဲတူတူလေးကိုလည်းညီမရဲ့အသက်ထက်ပိုပြီးချစ်ပါရဲ့ရင်နဲ့လွယ်ပြီးမမွေးရပေမဲ့တူတူလေးကညီမရဲ့သမီးလေးဆိုလည်းဟုတ်တယ်ညီမလေးဆိုလည်းဟုတ်တယ်တငယ်ချင်းဆိုလည်းဟုတ်တာပဲကဘာနဲ့မိတဲ့စကားပြောကောင်းနေသည်မှတူတူရောက်လာသည်ကိုပင်မသိလိုက်ပေဟိအဲ့ဒါမို့လို့တူတူကမမတင်ကိုချစ်တာပေါ့ဟဲ့တူတူကဘယ်တော့ရောက်လာလဲရောက်နေရတာမသိလိုက်တူတူကအခုလေးတင်ရောက်လာတာမမတင်နဲ့ဦးကစကားပြောကောင်းနေရအောင်ကလေးတယောက်လိုပုံစံလေးနဲ့ပြောနေပုံလေးရအချစ်ဖို့ကောင်းလွန်လာလေတူတူရဲ့မမရောဘဲသွားလဲမမကပန်းဆိုင်သွားပြီးဦးရဲ့တူတူကအိမ်မှာဟင်းချက်မို့လို့နေခဲ့ရတူတူကဟင်းချက်တက်တာလားဘယ်တော့ဟင်းချက်တက်တာလဲဦးတော်ပြောမပြောင်းဦးကလည်းတူတူကစကားမဆက်မိလို့ပါနောက်ဆိုရင်လေတူတူကဦးဟိုဟင်းတွေရှက်ချက်တွေမှာသိရလားတူတူရဲ့စကားကြောင့်ကဘာလေးပြုံးလိုက်ကဟုတ်ပါပြီဗျာအပြောနဲ့တင်ကြွေစင်းနေပြီနော်နောက်မှပေါ်တလဲငန်းတလဲတော့မချက်ကျွေးနဲ့နော်ဟိအဲ့ဒါတော့မပြောတတ်ဘူးလေတူတူဟိုတယ်ခေါ်သွားမလို့ဆိုသွားရအောင်လေဟုတ်တူတူလည်းကဘာအားခေါင်းလေးငင်းပြကမိတိကိုနှုတ်ဆက်ပြီးကဘာနဲ့အတူဟိုတယ်သို့လိုက်သွားလေဟင်ဝင်နှမ်းမလေးတွေရလဲအကွန်အချောလေးတွေကြီးပဲဘာဖြစ်လို့ချောတဲ့သူတွေပဲခတ်နားရတယ်။ရုပ်ဆိုးဆိုးတွေခတ်မှလား။ကလေးပေါက်လေးကဦးကိုတဝင်တုံနေလား။ချင်ပါရဲ့။ဦးတူတူလေးတဝင်တုံမဲဆိုတာ။စဉ်းစားလေဖျားမှဆူတောင်းလိုက်ပါလား။ဦးကိုတူတူကတဝင်မတူပါဘူး။ဦးကသာတူတူကိုတဝင်တူတာ။ဦးကဘယ်မှာတဝင်တူလို့လဲ။မတူပါဘူး။ဟဲ့အပေါ်လာမပြောမနေပါနဲ့နော်။တူတူစကက်တူလေးတွေဝင်အမြဲဆူနေရလေ။တခြားကောင်လေးတွေကကြည့်တဝင်တုံနေရလေ။မဟုတ်ပါဘူး။ဘာလို့တဝင်တူရမှာလဲ။အင်းလေအဲ့ဆိုလဲပြီးရောနောက်ဆိုရင်ဘောင်းမီအတူစကက်အတူလေးတွေပဲဝတ်မှာအဲ့ဒီခါကျမှလာပြောရင်လေဦးနဲ့တူတူအပြက်ပဲသိရလားတူတူလေးရလဲကွာဦးကတဝင်းမတူပဲနေပါမလားကြီးစမ်းမအောင်ကွာဦးရဲ့ကလေးပေါက်လေးကတကယ်ကလေးလေးလိုပဲအဲ့ဒါမလို့ဦးကချက်ရတာပေါ့ကဘာလဲပြောရင်နဲ့သူမလေးအားပွေရှိကသူ့ရဲ့ပေါင်ပေါ်သို့တင်လိုက်လေဘာလို့ဒါလဲဦးရဲ့အောက်ကိုပြန်ချပေးပါနော်ဘာဖြစ်လို့လဲဒီတိုင်ချစ်သူလေးရဲ့မျက်နှာနိမ့်နိမ့်ကကလေးမြင်ကျင်လို့လေပြောရင်းနဲ့ပဲကဘာရဲ့မျက်နှာမှာတူတူလေးရဲ့နှကန်ဖူးလေးစီတို့ဦးတည်နေလေတူတူလည်းအလိုက်တတိပင်မျက်လုံးလေးကိုမှိတ်ကဦးရဲ့အနမ်းချွတ်ချွတ်များကိုပင့်တော်လေးရှိုက်ကခံယူနေလေပထမဆုံးအနမ်းဆိုပေမဲ့ရင်ခုန်တန်နေမယိုင်မဲအေးချမ်းနေလေမက်စပယ်ရဲ့ကျမတို့ကပြောရမယ့်လူမှမဟုတ်တာမက်စပယ်စီတို့ကျမတို့သားမီးရလက်ခံပါလေဝမ်းတောင်လိုက်တာတော်သစ္စာရောဘလို့သဘောရလဲရှိတော်စပယ်လဲသူဖြစ်ကျင်တဲ့မင်္ဂလာပွဲကိုချယ်ရီခင်မလက်ခံလိုက်တဲ့အတွက်ဝမ်းသာသွားကတော်သစ္စာဘတ်တော်လှဲ့ကအချီနီအားမေးလိုက်လေပြောနေမယ့်လူတွေမှမဟုတ်တာမင်္ဂလာပွဲရက်ကိုသာရွှေ့လိုက်တော့ဟုတ်ကဲ့ပါရှင်ကျေးဇူးတင်ပါတယ်တူတူလေးကိုလည်းကျမရဲ့သမီးအရင်းလေးလိုသဘောထားပြီးချစ်ပေးပါမယ်အားလုံးကသဘောတူတာကြောင့်တော်စပယ်လဲပျော်ရွှင်သွားလေတို့ပျော်ရွှင်ခြင်းလေးကိုဘာနည်းမှလည်းမလဲနိုင်ပြီအနီးကဘာရှိလားဩသမီးလေးရွှေပါလားသမီးရဲ့တငယ်ချင်းကအပြင်းသွားတယ်သမီးလည်းအခုတလောအနီးတို့စီလာမလဲဦးနော်ဟုတ်တယ်အနီးရဲ့သမီးအလုပ်တွေမအားလို့ပါအနီးကကိုရီးယားကိုဘယ်တော့ပြန်မလဲအနီးကမပြန်ဖြစ်သေးပါဘူးကွယ်တားရဲ့မင်္ဂလာဆောင်ပြီးသွားမှပဲပြန်တော့မယ်လို့စိတ်ကူးထားတယ်မင်္ဂလာဆောင်ဟုစကားကြားလိုက်တဲ့အခါရွှေလည်းရင်တစ်ခုလုံးပူလောင်သွားရတယ်လို့ခံစားရလေဘယ်သူနဲ့မင်္ဂလာဆောင်မှာလဲအနီးရဲ့ဘယ်တော့လဲကဘာသမီးကိုဘာမှမပြောပြအောင်ဟုတ်လားအနည်းရဲ့သမီးတည်ရဲ့ထင်နေရအခြားသူမဟုတ်ဘူးသမီးရဲ့အနည်းရဲ့သမီးအရင်လေးလိုချက်ရရင်အတူတူပါ
ตู่ๆเฮาล่ะเฮาเดี๋ยวเลยแจ้งไว้มาสู้ยากันเลยอ่ะอันนี้อ่ะตู่ๆเลยตบอจ้าละมิงลาสั่งไปเลยเอลแบทเอาไปบอกซีเจ้าท่าเลยโอเคอันนี้ตมิเปลี่ยนลายเอาไหมเนาะกะบาลายตมิลาตัวเลยเปลี่ยนไปบ้านเนาะฮุสโซกาช่วยเลยลีลาตัวเชลามยาเนี่ยไอ้นี่ได้กันเนี่ยทลายแกเลยอ๋อนี่นัวดีเชนี่ที่เจ้าเนี่ยจะไปบอกเลยจีท่าไรปะนี่นัวยังมิงหาไปมาพิเศษยาว ง่ายอ่ะพี่พี่ไม่หูสก้าเจ้าวานี่เลยตุ๊ดๆเลยคุณลุงมีลาซาวพิซซี่เร็วอุ้งเนี่ยดูไล่เวียมาเปลี่ยวละอุ้ยเอ๋ไม่ได้ไล่จ้าเนาะตุ๊ดๆมาเปลี่ยวเว้นดีบ้างมั้งล่ะลูกตุ๊ดๆเลยกะว่ายังไงเนี่ยกางลีเอ๋ช่วยๆหน่อยดีเปลี่ยวนี่เลยอะมาดูที่เอาไปข้างในดูบ้างแล้วกางลีกางลีจะอุ้งพี่ไล่ละกันตุ๊ดๆยังละเจ้าสายเวทเทปีเกะกันพี่ถอดตาเลย ตุ๊ดเลยภาษาเลยที่จะน่าจะสายเวกูเพียงจีไรจ๊อสายเวเทียสาวด้วยบีตุ๊ดเลยต้องหลุดตากาเปียชาไรเลยพารีเยท่าลุเลยพารุเอลล์ร้องต้องลงนี่อาเลยหุ่นสก้าตุ๊ดเลยเปียชาไรเดียสายเวอาเก้ากาสายเวเทียสาวพัจจีไรเลยเฮ้สายเวเทียสาวด้วยบีกบาลเลยมีมาจงอาสายเวอาเรียนเปียไรเลยสายเวเทียสาวรอและยี่วันวันเลยรีเนยีตาชาบีเมนูนี้เปียวอันนี้ท่าจ๊ะ เมนูยังมีลาซาเปรอมาพี่มาไม่เข้าปุ๊งงานไม่ใช่ยังพี่เป็นไม่สุดเลยซาตานเลยปีมามีตุ๊ดเลยอ่ะยังตัวอันตีละตัวต่างเงี้ยนะอารมณ์ตื่นเต้นเลยมามีอ่ะตีบีตาบ้าทีนี้ตาสิโอช่วยลาตาดีเอตามิชิโลเปียนตัวละถ้าส่วนตาเรียนมีลาซาเกี่ยวกับเยอะตัวพี่เปียอะไรละเยอะรับบ่ตาเอช่วยยาตาอุระพี่เต็มตาดีแต่ถ้าปกติตาตัวมาเปียโลเลยตอนสเปย์เปล่าเปย์เปียว ก็ไปเห็นอะไรตัวมาดูบ้างยันเดียสายเวกิสานเนี่ยปัตตาบีตูตันเดียเอาเป็นสองตัวก็รอช่วยมาตียายากันนัวกูจะกูจะกันนัวตีชาปุ๊บยานเลยจะมาเนี่ยไหมช่วยเล่นละบ้าเช่เชื่อสิอากุญยลิทุกตั้งใจรู้บ้างอากุญยเล่นยังไงโอ้เลยเฮ้ยเจียรอบเจ้าจำรู้บ้างเชียตัวตมีไม่แก้ปีเนี่ยตุสุรัลีอากุญยปีไหนไม่เทมัยไอ้เรื่องเราทำมาไม่เช่จะมาเอาลงนาทานั่นเนี่ยเราชีบีเช่ เราจะสวยเนาะจะมาดูมาลีเนี่ยเปลี่ยวจิโลจ้าไปจะมาเอ็นเราเดียวดูมาลีอาเป็นสาวเนี่ยเลยอ๋อเฮ้ยล่ะอันนั้นสวยเนี่ยเปลี่ยวพี่อาจีเนาะเชื่อดูมาลีเนี่ยจะมาไม่เสียไปเลยใช่ไหมใช่ไหมมันเป็นดีใช่ไหมล่ะแกเลยคือเราดูมาลีอาตัวตั้งใจจะอินตัวเลยนี่หรือเปล่าโอเคเจ้าสุภาษิตถ้าสวยจะมาคุยมีปัญหาหูสก้าช่วยเลยทุกเอ็นเลียเนี่ยทลายแกเลยเลยตั้งใจเลียแล้วทายเรามาสุดหรอชินุยยังคงได้มาไปเนาะ ชิงคงยาลงโลนั่งลงนี่แหละเป้าทัดดอไหมฮะสิเทมาจีนูตโลเปียวนี่ตโลไปเอ๊ะมามิงลาซาตัวไม่แก่กันงาทาปีบีละมังงายอ่ะตีปูอะไรอ่ะมามารู้สิเทมาเลยไหมงาตโรตมีเลยสิเทียมามาเลยละตุ๊ดเลยไปใช่เลยความวิอังเปียวเองเชมินเวียจะทำเพี้ยข้าพ่อป้าตรงกับเปียวไรเลยเฮ้ยล่ะอะไรส่วนอ่ะดอไปงากรายเนี่ยเปียบีมาปองาเอเชียโลลงชีกันชีมาเข้าดอหะ งาดอเลี่ยเราดูยางาจะแพ้ลงเนี่ยไปเลยแต่ไม่เนี่ยเป้โซโลเลยแต่ไม่แม่เนาะงาเล่าเนาะเปลี่ยนไปยามะฮึมมาห้อยนอเลยเนี่ยอุ้งเนี่ยได้เปล่ามะนักข่าวเลยก็ทอปุกับเจ้าเนี่ยจะดูอาจีบีเชมเมเลให้แฮปเปเปเชมอลายเลยเนี่ยอาโกชินีบิสระเจ้าอาชีเอปอลีเฮาล่ะพาเลยนี่อาจารย์เนี่ยบีมเฮาล่ะเอราสุเลยเอ็มยาอยู่ได้เลยมาดูรูปเจ้าช่วยจากเขาเนี่ยกับบาลีไปสายยามะ เจ้าว่าเฮงาเอพยูอีหลงมาประตูเรียบเล่าไปรูนีบาสิงาเราไอ้ไม่สิงเงไปเราตบปะเชมินวันเลยจุดดูยันนับปุ่นเลยอ่ะแล้วโยลีเนี่ยเท่ากับเปล่าไรเลยตั้งยังยินนี่เอาสการีเปล่าเองเจ้ากูเดียวจีเจนี่ตีมาเนื้อหนูจะมีเงินเลยไปเฉลยอุ้ยจุดดูมาละกาดีเลยคุบีบาลัยมาหูด่าไปดูอ่างกงมาบอกอุ้ยเลยสาจิโลบาสุนีจะคุบีบานอ่ะอุ้ยเลยมาไป จู่ๆมาเลยมาลากาดีสาจะน่าจะกบ้าอาตะคุกใครเนี่ยเลยขมยาลีตบอไปขมยาให้เราไม่สายยาวเนาะนั่นเราเล่าไปสาหูสุกากบ้าเลยมาลากาเป็นบ่อาตะเลยอู้ตู่เป็นบ่อยาวกามะตู่มาเลยแต่สุดๆจะเอากูเปียงเอาจีเนี่ยเลยไปเลยไปเปียงหนูเลยโฮเลยโฮชินาเอาลงจีจีเลยคู่ไปเนาะจู่ๆมาเลยที่พี่อาตีโอปูซานียาจะกบ้าเดียวตรงเนียเลย จู่ๆอะไรกว่าอ้วนเป็นเด็กผู้หลังมหาภู
အခုတော့မှတူတူလေးရဲ့အလိုလိုက်ချင်လို့တက်ပေးရ။ဟင်းမရအောင်မရအောင်အဲ့ဒီအတီပဲစားချင်တာ။အဲ့တော့ပဲရအောင်ကူပေး။မကူပေးရင်တူတူစိတ်ကောက်လိုက်မှာနော်။တူတူလည်းသူ့မရဲ့လက်တော့စကားလေးနဲ့ကပ္ပအားရွှဲကစောင်းကားဖြစ်ပြောနေလေ။ကပ္ပမှလည်းသူ့မလေးရဲ့သဘောအတိုင်းသာလိုက်ရသည်ဆိုတော့ကောင်းညိတ်ရုံမှတပပါတတ်နိုင်ပြီလေ။ဟုတ်ပါပြီကွာ။ခမည်းလေးရဲ့သဘောအတိုင်းမှာပဲဟုတ်ပြောရင်ခက်ခက်ခက်ခဲနဲ့ကူပေးလိုက်ရလေ။ကဘာကတော့ကြောက်စိတ်တွေမပြောက်သေးကမောနေပေမဲ့သူမလေးကတော့အာရပါရစားတောင်းနေလေ။ဟင်ဦးကအရန်လိမ်မာတာပဲ။ဒီကဘာမလေးတူတူရဲ့ဦးလောက်ချစ်ဖို့ကောင်းတဲ့သူရှိမှာမဟုတ်ဘူး။လိုချင်တာရရဲ့တူတူမှာကလေးတယောက်တစ်ဖွဲပျော်ရွှင်ကကဘာရဲ့ပါလီအားချစ်စွဲဆွဲဖဲလိုက်လေ။တူတူဘာလုပ်နေရလဲ။ဩတက်တက်မလား။တူတူလည်းတငယ်ချင်းကိုမြင်ရသည်မို့ပျော်ရွှင်နေပေမဲ့ကဘာကတော့မပျော်ရွှင်နိုင်ပေ။မင်းရဒီကိုဘာကိစ္စနဲ့လာလဲမင်းနဲ့တူတူကဘာပြောကြကိစ္စတွေများရှိလို့လဲစိတ်လျှော့ပါဗျာကျွန်တော်ကဒီတိုင်းလမ်းကြုံလို့ဝင်းနှုတ်ဆက်တာပါဟုတ်ပါရဲ့ဥယျဥကတက်တန်ကိုတွေ့ရများငစိမ့်နဲ့ငစိမ့်တယ်တွေရန်ထောင်နေတဲ့အတိုင်းပဲဩကျွန်တော်သိပါရဲ့ဘဲကြီးကတဝင်းတို့နေရာပဲဘဲကြီးကိုကြည်ကပူလောင်လိုက်တာဗျာတူတူငါသွားပြီနော်နင့်လိုလဲနင်ပြောထားအောင်နော်အလကားနေတဝင်းမတို့ပါနဲ့လို့တက်တန်လည်းကပ္ပအားစတလုံးနောက်တလုံးပြောကတူတူအားနှုတ်ဆက်ပြီးထွက်သွားလေ။ညီမနှမရမင်းတွေနော်။အမအရွှေလင်းလက်ပါ။ရမင်းကစကားဝိပက်ပြီးပြောတာမကြိုက်ဘူး။လူရင်းဝန်သားပြောပါ။ဒါဆိုလဲပြောကြမယ်လေ။လူတယောက်အိတ်ဆီးတိုက်ရမှာပါ။အဲ့ဒါမင်္ဂလာဆောင်မိတ်ကောင်မလေးကိုအိတ်ဆီးတိုက်ပြရမှာပါ။ဟုတ်အဲ့ဒါဆိုရင်မင်္ဂလာဆောင်ပြတ်မှာပေါ့။တို့သမီးရဲ့ပုံလေးတော့ပြပေးပါလား။ရမင်းတွေလည်းတိကျင်စိတ်ကြောင့်ပုံအားအတင်းပြခိုင်းလေ။ဒီမှာညီမလေးဟုဆိုကရမင်းတွေရဲ့လက်ထဲအားပုံထည့်ပေးလိုက်လေ။ဟင်?ရမင်းတွေလည်းတူတူရဲ့ပုံကောင်မြင်သည်နှင့်အံ့အားတင်သွားရလေ။သူတို့သမီးဆိုတာဒီမင်းကလေးလား။ဟုတ်တယ်။ပစံလိုတလောက်တောင်မှာလက်ထပ်ပွဲမရောက်ခင်မှာအဲ့ဒီကောင်မလေးနဲ့ရင်းနှီးအောင်နေ။သူ့ရဲ့လက်ထပ်ပွဲမှာခင်မင်မို့အတုံးချပြီးညီမမိတ်ကပ်ပြင်ပေးရမယ်လေ။ဟော?ဒီတော့မပူပါနဲ့။ဒါပေမဲ့ကျမလိုတလောက်ငွေကိုရှင်းရပေးနိုင်မယ်ဆိုရင်တော့ရပါရဲ့။ဒီလိုဆိုရင်တော့ကျမတို့ရဲ့အလုပ်ကအောင်မြင်မှာဟုတ်ပြီဒီမှာညီမလိုချင်တဲ့ပတ်စံပဲဟုဆိုကရွှေလဲရမင်းတွေအားချက်လက်မှတ်ပေးလိုက်လေ sorry ပဲမညီမငွေသားပဲလိုချင်တာရမင်းတွေလဲချက်လက်မှတ်အားရွှေထံပြန်ပေးလိုက်လေကောင်းပြီလေညီမငွေသားပဲဆိုတော့ငွေသားပဲပေးပါမယ်ဒါအမရဲ့အင်္ဂလိပ်စာကတ်ပါညီမလိုချင်တဲ့ငွေသားလာယူလိုက်ပါခက်တာပဲအမရဲ့ညီမလောက်ရမယ်သူလေအမပဲညီမရဲ့အိမ်ကိုလာပေးပါအဲ့လိုဆိုရင်အဆင်ပြေမဟုတ်လားရွှေလဲမာကျောစွာပြောနေတဲ့ရမင်းတွေအားမကြိုက်ပေမဲ့လဲမာနောက်ခွာချတာကရမင်းတွေတောင်းဆိုသမျှအားခေါင်းငိတ်ကသဘောတူလိုက်လေဗီဒီယိုကိုကြည့်ကတူတူနဲ့ဝိုင်းစုမှာသူတို့မျက်လုံးကိုပင်မယုံကြည်ဖြစ်ကအံ့ဩစွာကြည်နေကြလေရမင်းကဘာသဘောလဲဟာသူမိုးလို့တငယ်ကြီးရဲ့မင်္ဂလာပွဲကိုဖျက်မှလက်ခံရအဲ့လောက်ထိအတန်းတိုက်လို့ရမရှိဘူးဝိုင်းစုမှာတော့လက်သီးလက်မောင်းကျင်းကဖြစ်ရမင်းနဲ့အားဒေါသထွက်ကပြောဆိုနေလေ။ထားလိုက်ပါဝိုင်းစုရဲ့။အခုငါတို့တိထားရတော့လေ။ကျူတင်ကောက်ွယ်လို့ရနေပြီလေ။ဘာပဲဖြစ်ရမင်းတွေဆိုငါတို့ရဲ့တငယ်ချင်းပဲလေ။သူ့ကိုလည်းအပြစ်မတင်ပါနဲ့ဟာ။မေတ္တာရှင်မကြီးရဲ့။ရှင်ရဲ့မေတ္တာတော့လေ။ကျမအရန်လေးစားသွားပြီသိရဲ့လား။ဝိုင်းစုကစိတ်မရှိသေးသေးပြီးတူတူအားမျက်စောင်းထိုးကရွှဲကပြောနေလေ။အော်ဝိုင်းစုရဲ့မေတ္တာရှင်မကြီးရဲ့လို့တော့ဘယ်ဟုတ်ပါမလဲ။ငါအရင်ချစ်တဲ့တငယ်ကြအခုလိုလုပ်မယ်ဆိုတာသိရတော့ငါလည်းပဲစိတ်ကောင်းမှမလဲ။ဒါပေမဲ့ तू ကငါရဲ့တငယ်ချင်းဆိုတော့ငါခွင့်လွတ်ပါရဲ့။တူတူလည်းဝမ်းနဲ့လွန်ကမျက်လုံးအိမ်တွင်မျက်ရည်ကြီးလေးများဝိုင်းနေလေ။ဗီဒီယိုရိုက်လာတဲ့တက်တန်လည်း तू မှားလားမှန်လားဆိုတာတော့မခွဲခြားတတ်တော့ပြီ။ဟေးကောင်းမိုင်နင်တို့ဒီဆိုင်မှာလာထိုင်နေရလား။ရုတ်တရက်ဆိုတလို့ရမင်းတွေရလာပြီးလွတ်နေရဲ့ခုံတစ်ခုံမှာဝင်ထိုင်လိုက်လေ။ရမင်းတွေကိုမြင်သည်နှင့်တူတူလည်းမပြုံးချင်ပြုံးချင်ဖြစ်တာပြုံးပြလိုက်လေ။နင်ပါတော့မှလဲ။ဘာစားမှလဲ။ငါမှာပြီးမယ်လေ။ရပါရဲ့။ငါဘာမှမစားတော့ပါဘူး။ငါနဲ့တောင်းဆိုစရာတခုရှိရဲ့။ဘာများလဲ။နင်ရဲ့မင်္ဂလာဆောင်မှာငါပန်းကျဲမှာနော်။အေးမာနင်ကပန်းကျဲ။တက်တက်နဲ့ဝိုင်းစွာသတို့သားရဲ့သတို့သမီးရဲ့။ငါရဲ့မင်္ဂလာပွဲအရင်ပြောကြကောင်းမှာပဲ။အမလီဟဲပြောကြကောင်းမယ်ထင်မနေပါနဲ့။မနေရလေ။ငါစီကိုရွှေလင်းလဲဆိုတဲ့အမတယောက်ရောက်လာတဲ့ဟာ။ဟုတ်လား तू ကပါလာလို့တာလေတူတူလည်းတင်းရဲ့နဲ့မတိကျအောင်ဆောင်ကမေးလိုက်လေ
ตัวนี้ตีลุล่ะตีอะไรตัวอุ้ยตั้งเงี้ยจริงสุลาเวท่านเนี่ยตัวนี้จะพาลาลุดาเลยเอร่าสุยเนาะตีชาเนบีไอ้กามาสนายมาเวนีมาสุบีเชื่อไหมเนี่ยเลยตัวเนี่ยช่วยพี่แกทำยาอากงพี่ปลาเลยเจ้าเสียกังไรจ้าเลี้ยอ๋อพาลูกไปเสนอยูทายาเลยอันนี้มีอะไรจ้าตั้งเงี้ยจริงเนี่ยเปลี่ยนไปเลยป่ะเปลี่ยนไปมาป่ะทำไมกูไม่เข้าปุ๊บมิงลาเป้ปีมาเป้มา นี่นายอยู่มาปีนี้เปียจริงหรือจะไม่อยู่ท่าไรจ้ะอ๋อดีแล้วแล้วแข่งอะไรสุราเลยนี่ตัวป้างาแล้วมาแข่งไม่เนี่ยไรตัวน้องที่ยังงาไปแล้วจะข้าวมาไปเลยกูรอตู้เลยตั้งนานจะข้าวหน้าไปจ้าชิมาลาวิชอเลยอาไปนี่พี่ว่าอะไรเข้าตาไปพาไปพี่ไปเลยงาคุณลุงอยู่ตั้งเงี้ยจริงหรือยาท่าเอี้ยงกังเข้าหน้าไปงาเนี่ยจีจูเดนตีละชาบาร์เองาเนี่ยตัดใจไว้สุเยสุระเงี้ยบ้างตั้งเงี้ยจริงหรือ งาตัดแทนเชมีเนื้อหัวเฉดสุราชงมาเชมีหน่วยเสียงเอ็มนาตีลายยาจ้าตั้งเงี้ยเจนหน่วยมีนามาเลยเจนเนี่ยเอพยองในเวสานี้ตมิเลยป้าป้าเปลี่ยนลาบีจู่ๆเลยแทนสิเนี่ยเอพยพิจิตรก็มีเนาะจำบอกว่าอันเลี้ยงเอ็มยาเซนาลีป้าป้าเอ็นี่นายไรจ้ามาฟงสับปีคอรมาไปเจ้าลาวเลยจู่ๆเลยอะไรป้าป้าเอารูดีตัวลงนี่อะไรเช่นตัวเชนาริยายังอยู่ตาจ้า ไปเลิกกับกูตัวเลี้ยงใช่ลูรี่เอ็ดตะกูเกดีนี่อะไรลูจ้ากับอปุริชอบยอมนี่จะมาเนี่ยใช่ใช่ลูนารียาอยากยืนยันล่ะใช่ไหมไม่ยันเนี่ยแต่มีชีวิตสุราเลยเทมัดจะโตละไปเชียร์ยอมนี่แม่มาตีจอเชอรี่กันเลยเจ้าจ้าพี่ตัวกูเชนดูไลลี่เฮ้ไม่มาเอ๋มาเป็นว่ามีไม่มาอปอคิมองวิทยาเปียกว่าแค่ลูเลยเวสุเลยล่าสุดนายรับปีนี้มาหอบุล่ะเข้าไปมาเอ๋ป้าป้าเอาซูมันนี่ไปเนี่ยมิจู กลิ้นเนี่ยกลิ้นนี่จ้ะแต่มีป้ามาไม่ตีเดียวนี่เป็นเชื้อเจ้าเนี่ยนี่ตีอะไรอะคุณรามามาฟงซ่าขอลูลาเลยจู่ๆสุดที่มาอะไรตีเอ็กเก็บประตูพิจารณาจ้าเอ็มเอพิจารณาเสียส่วนเนี่ยตีโลป้ามาเอาไปมาเปลี่ยนเป็นนักเสียงเนี่ยแกเลยไม่มาเอ๋มาเอาพาลูพับเปลี่ยนยามาเลยมามาไม่มาเดียวเดียวเชื่อเลยอะคุณเปลี่ยนเลยไม่มาเอาแบบข้อต่อมาบ้าเช่นเนี่ยจะมาพาลูไล่เขียมาเลยเชื่อหาเช่นเดียวเทียบเปลี่ยน พี่เชื่อเชื่อมาเนี่ยเว้ยเปียวเปียวอีตาเนี่ยแหละหากว่าเป็นเชื่อมาเลยมาเอ๋ประมาณมาเลียเชื่อจะกังจอมไหมมาเอ๋ยังคงเดินเนี่ยกูเชื่อดีและเสียนิยมมาเว้ยกว่าเจ้าจ้าพี่ตัวยังสกัดจ้าจอเชอรี่กันเลยฉันลงกับยันหามยานี่เอตัวเลยใช่ใช่ป้าพี่เนี่ยเลยจีมิงเอ๋ยอยู่ยามะแต่มีเชื่อมาที่สกัดไปพาลูกเปียวเนี่ยเลยจู่ๆเลยไปใช้หน้าผากกูควงเวียจะหิหิเนี่ยเชื่อมาเนี่ยเลยเนี่ยเอาไปลายเนี่ย พี่เนี่ยตมีเนี่ยไล่เลยไล่เจ้าหุ่นสก้าพี่สูบีเอ็นเดียตัวเว้นตัวเลยไม่เดียมลาตมีตมีเอ็มมาป้าเอาป้ามาเอาเปียมันเปียวนายโอ้ตาช่อนี่ตีไหลป้าป้าเปียตาช่อนี่ตียามาเลยตมีเอ็มมาสิสุไรป้าป้าดีใจช่อนี่จ้ะโอ้ป้าป้าเสียจะดูว่าเป็นยังเป็นตียาเราไม่ทีเนี่ยป้าป้าตมีเลียจะดูเรื่องนี้ลุล่ะโฮโฮเลยจะดูขมยาป้าเปียวยามันมาตียาจ้า แต่โฮโฮเนี่ยพี่นี่เอากระเป๋ายาวลาเลยกระเป๋ายาวไหนบีล่ะอุ้ยดูเลยป้าป้าขอขันลายยาจ้าเนี่ยหนาจะตัวยาเลยไม่เนาะงาโดดต่อลามาสวนเนี่ยเขาเก็บไปบีไม่เอาหรอกว่าไม่เอางาโดดต่อทั่วลาบีเนาะงาเอาป้ามาป้าเล็กขอจำโลเพื่อไปเล็กขอจำโลไม่เนี่ยงาแต่ตีกว่ามาเข้าปุ๊บจู่ๆมาตัวมาเอ๋ป้าป้าเนี่ยอู้จีบีป้าเปียวลูกเปียวยามันบีมาตีพี่ตัวเลยโฮป้าป้า แต่ไม่เนี่ยอุ้ยจ้าตีนี่อะไรตียาบอกป้าป้าดีลูกกำลังเนี่ยตบอดูรามาเข้าปุ๊บป้าป้าเอ็ตมีเลี้ยงเนี่ยน่าจะน่าตบอดูยาฮิอะไรโมป้าป้าเชื่อใจกันหนาบอกจู่ๆเลยอภิพิจตุยันละมังลีหุบปากกาคลีเดียวโลปิงคงปังนี่เลยมังลีกับบาทเนี่ยมาจู่ๆเลยมิงลาเอ็กแอบไว้หัวเร่ซาลองจิมยามาช่วยวายยังเพียที่นี่ปีใส่เบโก้ฮอดเจอเอาเวงว่าด้วยตาทะเลยมิงลาเปลี่ยนกับฮอดเจมาพิจตุยาจะจ้า
Biji kanyamu apine, tute miakone, poline, natama, lipalaraja, purai jide, nisi kaibin pete. Oh, throw the minet throta, lipalida. Aloe damia, shui narema, noe macholabi. Throw the mi yan throta yangale, lipal nilon latalo, banjegale, throta ne, throw the mi laya la a dime, shiga niwe, nisi buipamiago, wipalane, jebinilie. Eh? Papillo, do a banje piniale. Tazui, ngang we relay so show me. Ming la wele of your dobby bo. Shwele, you me white the low. Say dule canamine pica. No piamale, ma pipu, who suga, pioso nilie. The me tree, pari piniale. The me neo gaila. Pari ma pipu bioniale. Tazabele, shwee a say dre for my mahobusara, three tamiga, three bila di ala. Shwee a piolile. Oh, the me pama pipao, and ye. Near Trimalia, a yella abino, Cabaro, Luia, read a dabby. The mean at dime, Daliaro, Luiaro, a yant or abbey. Tulia, lay my eatale, a yanshi. Lalai dali, trio li dime. Emily, shows ya gone like a pie. A sorrow, nga mung abbey. Does the babe Johnny digo, shrele, bowing mataga, Nakam mega, say take any Johnny li. Baitisia, Jinya be now, Mingla way lie out day to miale. Throta, a nam behind Jalie. Nama, Nama, Nama. Aloe, then we are. Hot day to Kulongo, rancho dolly. Shemini bane pay ya, be liba. The day is a gata, cabale, macho pioni pionga. To do ye, swammers ya gowne, necampuli bado, a nancho limia billy. To do lay, a light the deepy, me lonely me taga, a nam yao canyonily. Aloe, lacco dan dama. To do lay, me lonely beaklet beaklet loga. Kaba a genio, Kabale, the pep yom yalai de. Emily hey, rule like jara, brauda, a tapu gully. Luri piot the lobby, a jango rure, mingla bwelly bim piette, mingla bwellima, a pure shins on udago, popiava, soli, Kabane to do da, pipile me. Nyao de ka, to do lay, mingla bwema, biman tarata, a wim ya lega, he took a wimpy, ye go a wa chop yalai de. She mo chobi, the pep baga, she took any a trap. Huh? Ooh. Pero yon yale. Go a go me mazilla, a di bia mala. Bio, dinya, ming lao nya sura. Ta, lu yon mai, pa malo mati hu soga. To do lay, kaba a don't all like be made. To my luga de di lima, kaba yin quine yao tari. Kabale, to mali a puichiga, kadin tato de laika. To ye go long jiha, to mali go o mo mitalo pietai. To mali e, chili taupani, mianali a saidiga. To mali e, nakan pupuligo. About the yat now I be. Nakama and Emya, lay I teat nature laga. To do lay, Uluja, Melonly, Mega, Uka sound it, a chickabati do dalilie. About a soy noliga, do ye big old jilly dog, do maliga, a yaga, mano debi. Nabute away Johnny, Sanre Miago, that thing like a meet out gapi, do malia, miana, a sighty nilly. To do a ain't a doja jani, manovi. Do mia no mata, no di do pity. To do the out, Manashinaima, Iaga Nuga, Abadia, Wakane, Dan Libi, a pinjo swellalie. Hm? Ule Mishiobala. To do lay, nobila, Manasa Sadaya, a mere singer or no? Oh, ho, Mamma de Husoga, to do lay, the webo and I go to Teddy Lilie. Eh? Shinaya Tony Viha, Mamma wrong how pari bonny om lamati Husoga. Gango de drink going, getting boa shores in laga. She took any wimpy, then I did what I be. Out at those and like it. Money. To do lay, money, Bioga. Ubina, complain with her lily. The me? A good bear chain she be lay. Your cherry can lay, copy the old dowy. To do ask the car salily. To do tinty a dabby. Mamma diagaro, pari bwa omile, sura. To do lay, matiche. Ho, ho, shinai ba, mamma. Ta, mamma gown tie me a chilla. The me a coat yellow, ma hold down, no? Ain't now their pinny be. The meaty by, mamma, ya ida no da dalova. Now so, tiloma pisia bow no? Geba, allo de jar. The mille, now so a culo, eata, namajaya no? Okay, papa. To do lay, a pa pitu a gowny biaga, Manessa gota, I am sack sanily. To do lay, one do hotel like Kelly. A mazoe to do lay jar de pinny marble. Mabjima, uye, hotel lay malachema. Wa, come a little jolly real, can has her all, a yammy galon look. Gee, Galipalia, oh, the windonia bolly.
Tawin do mai suan le tu jin sia le, wa le yan cho nia o. Ka ba le lek le pai ka pyo ni yo, tu tu wa a she mo ni le ye. Ba ya le. O, nya le, chang ne jwa ka ji ya, a yan ye bo kaung ne ti la. Chang wa le, tu go tu a yan cho re thi nia le. Yok go ji lai do, tat lai te ban tha re yong ne ba. Yok ti ji ne pyo ni ye tu tu a, ka ba le pyong pyong ji ji ni ga, tu ma ye ba pye nu nu le a, a nan chui lai le ye. U so. Palu tu miang lai nian nia le. Tutu le, kapa ye ko li a tung tung lai ka pyo lai li e. Ha, kali bau li a le kwa, nan ma e so ma chelo bo. Kwa ku mei ma lu a yan chita li. Pi na e xin gui ne ma ta ra ting ta lai chena. Amma li u ye, zakari a yan ta lai da no. Ara mu lu le, di ka ma li a u o chen ni a ti ye la. Ho ba bi kwa, u a le chit ba le hu su yin, kapa le tutu a pa ka xin gui ne rin te ta lai li e. Ho le, Oh, do do pyoja shi e tila. Mani a le pyo mlo me ni a. Do do le gaun ni mo ga, kaba a nyalon wan wan li pye ji ga pyo ni li e. Pyo li, oo ba pyo ma le. Do do le, ame pye tu ye chou che mo re jau sai jien cha ga, in kwen ni ye u a pyo ni li e. Do do ro, in kwen ni ja me li. Ma ma ne du ni a, e yao sai pyo po gaun ni. Do do a le gwa, di ma ni a le, sin bi ni a we. တူတူရဲ့မမတူတူဆုံးမနေရလေတောင်ချုပ်ချယ်တယ်လို့မမြင်ရအောင်ဦးကလည်းတူတူဆိုရင်အပြစ်ပြောဖို့ပဲသိရလားအဲ့ဒါမို့လို့ဦးကိုမချစ်တာဆိုပြီးတူတူလည်းခြေလေးဆောင်ငါဖြစ်အိမ်ပြန်ဘက်ထွက်သွားလေခပါနေပါလို့ငါ့ကိုရှောင်နေရလဲတကယ်ဆိုရင်ဟာငါမှားမှန်းသိပါရဲ့ငါအဲ့လိုကြီးတော့မစိမ့်ကပါနဲ့ဟာနေကြည်နေလောက်တဲ့အထိငါတားမှန်ပါမယ်အရင်လိုမျိုးခင်မင်မှုလေးတော့ပေးပါနော်သနားစရာမျက်လုံးများဖြစ်ကြည့်ကကပအာပြောနေရောကပလည်းတနာသွားလေရပါတယ်ငါနေ့ကိုစိတ်မဆိုးပါဘူးအလုံးအားရတရလောက်တော့နေ့ကိုအိမ်မှာထမင်းစားဖိတ်မယ်လေအဲ့ဒီခါကျတော့တူတူနဲ့လည်းအချင်းပြေသွားတာပေါ့ငါညကျရင်ဖုန်းဆက်လိုက်မယ်နော်အနီရောကိုရီးယားကိုပြန်သွားပြီလားပြန်သွားပြီငါပြန်တော့မယ်နော်အခုလောက်ဆိုတူတူငါ့ကိုမျှော်နေလောက်ပြီအိမ်မှာဘိုင်းမိုင်နော်ချွေလဲထွက်သွားတော့ကပအာဟန်စာအပြုံးလေးပြုံးပြကလက်လေးပြလိုက်လေနေရန်ပြော်နေမှာပဲနော်ကပါရဲ့နေရငါ့ပိုင်မယ်ဘသူ့ပိုင်မှမဖြစ်စေအောင်နေရန်ချစ်တဲ့လူငါအမုန်းဆုံးပဲရွှေလဲထွက်သွားတဲ့ကပရဲ့ကားလေးအားကြီးကတယောက်တည်းစကားတွေပြောနေလေအင်ခွဲနေကြမယ်ဆိုလဲသဘောပဲလေဒါပေမဲ့အနီမာဂျင်နာတူတူလေးအလိုလိုက်ရမယ်နော်တူတူလေးကအခုမှကလေးတတအရွယ်ပဲရှိသေးရဲ့ဟုတ်ကဲ့စိတ်ချပါတူတူကျွန်တော်စိတ်ချမ်းသာထားမှာပါတောင်းဆိုနေရလဲခွင့်ပြုရတာပဲရန်ဖြစ်တာတွေပါမလို့ကျုံတော့မမောက်လည်းနေ့တိုင်းဖုန်းဆက်ရမယ်နော်အဲ့ရထားလည်းမနောက်ကြစီနဲ့ဟုတ်ကဲ့ပါမမရဲ့မမရဲ့အလိုတိုင်းဖြစ်စီရပါမယ်ပြောရင်တော့ဟုတ်ကဲ့ဟုတ်ကဲ့နဲ့လောက်လိုက်အမြဲတွက်လဲကြည့်ပဲမိတုနော်မိတုညီအချို့တွေကိုပြင်ထားဒေါ်ချယ်ရီကလည်းတူတူရဲ့စိတ်အားကောင်းစွာသိနေ၍တူတူအားကြိမ်ပေါင်းကပြောဆိုနေလေဟုတ်ပါမမောက်ပြောပါအောင်တူတူအပြစ်ပဲပြောနေရမသိရင်တူတူကပဲလူဆိုးမကြီးကြာနေရပဲတူတူလည်းချက်ချင်းဆိုသလိုအဖွားဖြစ်သူအားကက်ချွဲကအမေဖြစ်သူကိုတိုင်နေလေဟုတ်ပါအေးငါမေးလျာဒီလောက်လိမ်မာနေအောင်များအပြစ်ပြောတဲ့သူဟာရှိသေးတယ်ဟုဆိုကတူတူလေးအလိုကျသူ့မလေးရဲ့ဆန်ရွယ်လေးအားဖွားဖွားလေးပုတ်ကပြောလိုက်လေတူတူလည်းအဖွားဖြစ်သူရဲ့ရင်ခွင်ထဲမှာကလေးတယောက်လိုမေးဆက်နေလေမမမမကျွန်တော်ပတ်စံလေး၅သိန်းလောက်ပေးပါအောင်ဗျအရေးကြီးနေလို့ပါဇွမ်းညင်ကြီးတယောက်သူ့ရဲ့ကိုလွန်အားပုတ်ကနှကားကိုပူရင်အမဖြစ်သူထံမှပတ်စံကိုအယူတရလိုတောင်းနေလေ။ဇွန်းကြီးနေဆေးတွေပြတ်သုံးနေပြန်ပြီလား။နေပြော့ဖျက်လိုက်ပြီဆို။မမလည်းဗျာ။ဆုံးမချင်နောက်မှဆုံးမပါ။ကျွန်တော်အခုနေလို့မရတော့ဘူးပြောပြီးရွှေရင်လင်းလိုက်ရဲ့လက်ထဲမှပတ်စံတောင်းတန်အုပ်ကိုဆွဲယူလိုက်လေ။ဟင်းဒီမောင်တယောက်နဲ့တော့အရန်ခတ်တာပဲ။သူ့အမေရိကပြန်လွတ်ပို့ရလဲအဆင်မပြေဘူး။ဒီတိုင်းဆိုငါ့ရဲ့စီပွားရေးပြန်ရုံပဲရှိတယ်။ရွှေရင်လည်းတယောက်တည်းပွားစီပွားစီပြောကအခန်းထဲ၌ကြံရင်နေခဲ့တယ်။စပွဲပေါ်ကဖုန်းကထလာတာကြောင့်ဖုန်းကိုကောက်ယူကြည့်လိုက်တော့ကဘာဖြစ်နေရကြောင့်ချိန်နဲ့စွာပြုံးလိုက်ပြီးမစွိုင်းမတွပင်ကန်လိုက်လေ။ဟယ်လိုပြောလေကဘာ။ကဘာမဟုတ်ဘူးရှင်။ကျမပါတူတူမှတ်မိရမဟုတ်လား။အော်တူတူလား။ဘာလို့နေရလဲ။မမလည်းတူတူလေးကိုတရိယာနေ။တူတူလည်းရွှေရင်လေးလေးရဲ့စကားကိုကြားကညနာကိုချက်ချင်းမဲလိုက်ကာ။ဟုတ်တယ်။တူတူလည်းအမအရန်နေတရိယာနေ။တူတူရဲ့အလွမ်းအားအမထက်ပိုပါရဲ့အင်းမကဘာပြန်ရောက်ပြီလားအမစာပို့ထားတာရောရောက်လားရောက်ပါရဲ့ရောက်လို့ပဲဖုန်းခေါ်လိုက်တာပေါ့
ওয়া হটেয়া পেয়ে আছে টুটু সাবো হে নুই ছে খানো মা উনে দু তাই গুলাও টুটু লাই সুই ল আমি পোগা পৌঁছা লাইপি উনে একটু থামি বয় পেম বিবো দেওয়ালি এ ক্লি বালি ভেজেন নিবিলে থারো আলে সবাই শিদিয়ে টুটু এই মো আদে বুলো আলো লোলো মেয়াও তিনি তিন কুনি সুরা কাউশো আপিয়ে লে তোমে সাজে না রে লাই ওয়ে মে হি ঠিকই পো আলা চিলো সর গাকে থালাইকা জনালিকা মোয়ারে জনালি নে ঠিকে বনে সালে পেবি তাবি জনাতে তো টাইপি আউসে লাগে কবা থ আমি লোটো কবাই লালি আ সুয়ে থাকা লালি নাকো সানো পেলিয়ে থা তুমালে ছি খাইনিয়া তিপি মেলে মতি চিয়া সঙ্গা তামে মেলাইলিয়ে ছি খাইনিয়ালে উ আলে আখুর মছি যে নওলা এমালে আখুর আলে নু নি লাবি বো তুমালে এ সকা আসৌ কবালে তুমালে আ সুয়ে পুই কা ছিলাইলিয়ে লাগে সদি ঝে বা ছবি মে হুসুগা কবালে টুটু আ পুই ছিগা ঝিচু খেনে হুই দালিয়ে কাউচো মা মেঙ্গলি মহবুলা কাউচো মা মেঙ্গলি মহবুলা মহবাও ব্যা টিসা যাও রুইজি ফুই না সাইমা বামিয়া পেতনা শিলোলে ব্যা বামা মশি বাও কাউচো মা নেমা বা বাও মশি আমালে লা তোমে হুসুগা টুটু এলকো সুয়েপি সবি সাইনে কা ঠলা কে টুটুলে মেনালি সৌমে কাপে কবা সুয়ে খয়াকো মলাই চালাই চেপে লাইলা ইয়ারে উ পাফে নিয়ালে উবে লোলো জিনে লাই পোবি পাফে লো পেলা পেলা মাবো কো এসে মা তাজে যাওয়ালে চৌকা কো মে মা কাউ সবই নিমা কো আলো দেনে চি নিয়ামালে ও উয়ে আলো টি তো মতো বানে উয়ে উড়ে লাই পেট্রানে অমে পেছে লাই পেপজে বো কো আরো তো টো মাবে কো মেঙ্গলিয়া না মিলি লো ছিপো কাউনি হাও কপালে টুটু এম না আ চিগা পো নিয়া টুটু কারো মানে টটবি থাবারো আকু গা আমি সয়াও সুর ভুলো লোয়ামা নাও তো সাইতো মালা নাও তো সাইলে মতো নে উকু রায় সবই মে আলু সো যাবি মালা হো টুটুলে মছু পিওনি পিয়া কাপে কাউনি নিঙা পিওলাই কবা মালে ঠু উ পিওলি আ ছে তুমালি পিওলাইলে পামপুলে পুয়েলা তলোবে পেছাইলি চালে জিনে রুই ইজান তয়ারে উনি ভারি চি নিয়ালে খামিয়ালি এম জানাও চি নিয়া ব্যা তানে টুটুয়া উ বলু খলাইটে উনি লু খলাই তালে টুটু এ নামে এতে নো তুমি নামে টুয়া পি ধারা হৌ পাবি ব্যা পেঁ যা মেলে কাউনে সয়া ও মে হু পি টুটু আ পুই ছিগা চপেল লে পাই ছেসনু নে পিওলাইলিয়ে টুটু এ নেই লা লাভে নো বাহ মালয় নেই উয়া নেই আয়া ছে টানে টুরে আমি হে মা জুই এলট ফ কোবে সাবা মা জুই এল ফ কোবে সাবা লিলো জিউ নে মেমিয়াও সা মানে নেয়ালে আরো আটি পড়াবা হা হোমই মানে আসাতে শীতলা সামি জগা যা হনে আপে পেকো টুটুলে টুমি লাইলিয়ে নিবিও মা দি আরে হা মানে উয়ে ফও সা পোঠায় হটে আপে পিলা রে জমা ইলে কিউ সাই পা রে হৌলা তা সই নী ছাবি এই মেমা নেই ও লমে সরে তববে টুটু এ জগা আসৌ পাইচু আলে উইম পিও লাইলিয়ে সেই মুপু বানে হা আলে এই মেমানে মেপাতো উনি উপিও রাবাম আজ ইউ লালে তটায় লাইমলা উলা তুয়া তো পানি মকাউনি লো লাইমলাও হা ধানেলে নিয়া আকু ভালো মামি শিউলা টি টাইনে এমা থাইনিয়া মেয়ে উলা তঙ্গে জিয়ে পে না রো পে না বো হে আলে আলো টুকু লি মা ফেমে উনি হটে মালে মলো ছেম এরা সই নো ভা মাসে দামনি নেরো আরো তঙ্গে জিনে সুবি সাইলি টেসা ফুমেলি আরো আলো সিজে বি তাবি হৌলা আরা সুই ভা মাসে যা যারা মলো রো দিনে নিবে উনি উপিও লাই মেলি এবার আরো হব তো তাও চা মেলি নে এই নাও চা তো আবি রেয়া তঙ্গে জিনু একটু সাই মাথায় আলে চা বি সো আলি মারো তো বেলি তাই মে এই নো পেলাই পোবি আমা নো লাই মো ইন গায়ে উনে টাই বেও মা এমলি হে আকো সিরো পিও আসি আবো নো এয়ান জিলে আকোম নে চাপি থাপি নিয়মে ভাইসু এ জগা যা সামে নুয়েলে হ্যাম সাউনাই সেলাইলিয়ে টুটু মালে সেই সুহামি আসা ছলে ইয় থাইন লোকা তুবা আপাতিয়া সেলাইলিয়ে উনি হোলে হি হোলে হো টুটু এ জগা মিয়া লুয়া তো মিয়াপে হো নে তা টেনেলিয়ে পিওলে টুটু ও বা পিও যা সিরোলে পিও যা সিয়ে সুয়াঠ টাইমে যা সিয়া বা টুটুলে
တငယ်ချင်းတွေနဲ့အတူစားတောက်ဆိုင်လေးဖွင့်ကျင်းလို့ပါ။ဦးနေခွင့်ပြုပေးမှာမဟုတ်လား။ကောင်းပါလေ။ဦးကဘာလို့ခွင့်မပြုရမှာလဲဗျ။တူတူလေးစိတ်ချမ်းသာမယ်ဆိုရင်ဦးကဦးရဲ့အသက်ကိုတော့ပေးဖို့ဝင်မလေးပါဘူး။ဟွန်းဒါတော့ဦးကပို့သွားပြီနော်။ဗါလေခမားလေးကကျွန်တော်ပြောနေတာမညုံဘူးလား။အင်းလေဒါဆိုရင်လေမယုံတဲ့လူကိုရှင်ဟာတက်တည်ပြပေးရတာပေါ့။ကဘာလေထာယာမထကသူမလီအားပွေချီမြည်အလို့တူတူလေနောက်ကိုဆုံလိုက်ကဦးနေနော်သူမြမယုံမာနဲ့တူတူရဲ့စကားအစုံသူမလီအားပွေချီကအိတ်ခမ်းထဲသို့ခေါ်သွားလေဦးဟင်းနဲ့နေရာလဲမှွေးချိုင်းနေရာပဲချက်ထားတာတွေကလည်းအများကြီးပဲဘာလို့ပို့လဲစပွဲပေါ်ဟာဟင်းပွဲတွေကိုကြည့်ကတူတူလေကပအားမေးလိုက်လေဒီနေ့ဧည့်သည်လာမလေဧည့်သည်ဟုတ်လားဘယ်ရောက်ဧည့်သည်လဲဦးရဲ့တူတူလည်းဘာမှပြောမထားဘူးဦးရဲ့အတီလားတူတူရဲ့အတီလားဦးနဲ့ရောတူတူနဲ့ပါတိပါရဲ့ရွှေပါဘာဒါဆိုရင်ဧည့်သည်ဆိုတာရွှေလင်းလက်ပေါ့ဘာလို့သူဖြစ်နေရလဲဦးရဲ့သူကတူတူရဲ့မိင်္ဂလာပွဲကိုဖျက်ဖို့ကြံစည်ရဲ့သူလေဘာပဲဖြစ်ဖြစ်မိင်္ဂလာပွဲလည်းဖြစ်သွားပြီလေရောင်ရံချင်းမတုတ်ပြန်တာအကောင်းဆုံးပါတော်ပြီတော်ပြီတူတူရေသွားချိုးတော့မယ်ဟုဆိုကတူတူလည်းကဘာရှိရာထွက်သွားလေတူတူရေချိုးရန်ရေချိုးကန်တကအနာရောက်တဲ့အခါကဘာကြိုယောင်နေလေဟင်ဦးကဘလို့လောက်ပြီးတူတူရဲ့စကားမဆုံးသေးခင်ပြီးကဘာလည်းဖျက်ပြောလိုက်လေအဲ့ဒါအသာထားပါရေချိုးတော့မလို့လားဦးနဲ့တူချိုးမယ်လေအဲ့ဒါမှပို့ပြီးတော့ရေချိုးရပို့ပြီးစိန်ရှိရကဘာရဲ့စကားကြီးကြောင့်တူတူရဲ့မျက်နှာအူအူလေးမှာရဲတက်သွားလေမရဘူးတူတူပါသာချိုးမယ်မရဘူးလို့ဘသူပြောလဲလာခဲ့ဟုဆိုကတူတူရဲ့ကိုလုံးလေးအားရေချိုးခန်းထဲသို့တွန်းပို့လိုက်ပြီးသူ့ပါဝင်သွားလေစားတော့မချွေဘာမှအာမနာနဲ့ဦးဟာဟင်းချက်အရန်ကောင်းတာတူတူလည်းဟင်းတွေခတ်ထည့်ပြီးကဖော်ဖော်ရွေရွေလေးပြောနေရတော့ရွှေလည်းမျက်နာပြက်နေရလေဟွန်းငါထင်တာနဲ့ပြစ်နေရတာတခြားစီပါလားဘာဖြစ်လို့သူကငါနဲ့ကပသဝင်မတူရလဲရွှေတယောက်စိတ်ထဲတွင်တယောက်တည်းစကားတွေပြောနေလေဥတူတူကိုငါရိုးလေးနှွေမေးပါလားဟင်တူတူလည်းရွှေလင်းလက်အားရွှဲကဖြစ်အမှုအရာမျိုးစုံနဲ့ကပအားချွဲနေလေတစ်ချက်တစ်ချက်ရွှေနဲ့အကြည့်ချင်းစုံတိုင်းမျက်စောင်းထိုးပြကနှက်ခမ်းမဲပြလိုက်သည်ကပားလည်းတူတူခိုင်းသမျှလှုပ်ပြီးနေရကြောင့်ဒေါသထွက်ရတဲ့သူကတူတူမဟုတ်ပဲသူဖြစ်နေရကြောင့်ရှက်စိတ်တွေဝင်ပြီးထမင်းပင်မစားတော့ပြီအာဘာဖြစ်လို့လဲရွှေထမင်းလည်းဟုတ်တိပတ်တိမစားနေမကောင်းလားဟုတ်တယ်ကပားရဲ့ညဘက်တွေဆိုလဲအိတ်မပြောင်းခေါင်းနဲ့နဲ့မူးနေလို့ပါဒါဆိုရင်နေပြန်တော့မလားငါလိုက်ပို့ပေးမယ်လေအပြန်ကြစည်းကမ်းလေးဝင်ပြပေါ့အဲ့ဒါလေကောင်းတာပဲငါကငါပဲပြန်လိုက်ပါမယ်ဟာတော်ကြနေငါအတွက်နဲ့နင်းတို့ထမင်းစားပြက်နေပါအောင်မယ်ရွှေလေတနာစရာမျက်နာလေးလောက်ကပြောနေရောကဘာလေအာနာတက်သူပြပြသဘောယူနဲ့ပြောသည်အထင်နဲ့လိုက်ပို့ရန်ပြင်ဆင်လိုက်လေတူတူဥောမဆောင်နေရောနော်ထမင်းပွဲလေတင်ထားလိုက်တော့ရွှေရို့ဥလိုက်ပို့ပေးလာအောင်မယ်ဥကလည်းတူတူထက်သူကအရေးကြီးနေလို့လားဘာဖြစ်လို့ဥကလိုက်ပို့ပေးမှာလဲဥဟာသူတဆင်ငါးပြန်လဲရနေရဲ့ဟာတော်တော့တူတူဥဟာလူမှုရေးအရာလိုက်ပို့ပြီးမှာထမင်းပွဲတွေတင်ထားလိုက်ဟုဆိုကကဘာလဲထွက်သွားလေကဘာထွက်သွားတော့ရွှေဤကဘာလိုက်သွားလေရောတူတူတယောက်တည်းဒေါသဖြစ်ရင်ကြံနေရလေဒါကတော့လုံးဝမမိုက်ဘူးဟာနေရဲ့ဥဟာဘာကြီးလဲအမှန်ဆိုရင်နေစီကခွင့်ပြုချက်လေရောတောင်းတင်တယ်လို့ထင်တယ်ဟုတ်တယ်အဲ့ဒါတော့ငါလဲထောက်ခံတယ်ဒီပွဲမှာနေကျမ်းမရမှာနော်နေနုနေဟိုမိမလက်ထဲပါသွားလိမ့်မယ်ဒါမှမဟုတ်ငါတို့ကြမ်းပြရမလားအစနဲ့ကငါတို့ကြည့်ရတာမဟုတ်ဘူးနင့်ကိုတကယ်ချစ်တဲ့ပုံလည်းမပေါ့တငယ်ချင်းသုံးယောက်မှလည်းတယောက်တမျိုးပြောနေကြလေနင်တို့ကတိုင်မီနာပါဟငါအကြံကောင်းညံကောင်းလေးပေးကြပါဒါဆိုရင်ငါပြောသလိုသာလို့နင်ခုအေးသေးနေပြီးအသာမိမ့်နေလိုက်နင်ပြောသလိုအရာဆိုရင်ဟိုမိမနင့်ရဲ့ဒေါသဆွပြီးနင်နဲ့ဦးနေကိုရှံဖြစ်အောင်လုပ်နေသလိုပဲအဲ့ဒါဆိုရင်ငါအသိရနဲ့ငြိမ်ခံနေရမှာလားငါအယုံမှမဟုတ်တာငါလေးခန်းစားချက်နေလူလေတူတူလေနှက်ခမ်းလေးကိုစုပုတ်ကကလေးတယောက်လိုပြောနေလေ။ဩတူတူရဲ့နေလေပြောရဆိုရအရန်ခတ်တာပဲနော်။နေကိုနေကလေးလိုထင်နေရောလား။အခုဆိုရင်နေကအိမ်နောက်ရှင်မှာဖြစ်နေပြီနော်။အရင်လိုကလေးဆန်လို့မရတော့တည်ငြိမ်ပြီးရင့်ကျက်တည်နေပြီ။ရမင်းရဲ့စကားကြောင့်တူတူလေခေါင်းလေးတဆတ်ဆတ်ညှိ။အေးမဟာနင်းတို့ပြောသလိုပဲနေလိုက်ပါမယ်။အခုတော့ငါပြန်တော့မယ်။မနက်မှပဲဆုံကြတာပေါ့။တူတူလည်းတငယ်ချင်းတွေကိုနှုတ်ဆက်ကထွက်သွားလေ။ကောင်းသည်ဖြစ်စေ၊ဆိုးသည်ဖြစ်စေဒီလိုတငယ်ချင်းတွေရှိရလေ
ตัวอาศัยตะขวบเป็นผีเลยจู่ๆโอ้ใส่กางเนี่ยล่ะอู้ดาวมาใหม่กว่าอู้ยายยินเนี่ยมาจู่ๆเลยเดียวเลยชี้ยาบ้าอู้ยายจู่ๆเอาไปลุใส่กางยามาเลยอู้ยายเฉยๆจู่ๆยองจีบีตาบ้าจู่ๆยายใส่เดียมาพามาไม่ชี้บ้าอู้กะลากายจีเนี่ยล่ะว่ากะลากายจีเนี่ยล่ะเอ๊ะคุณส่วนกาจงกาลานี่บีกะลากายไม่จีจะมาจู่ๆเลยกะบ้าเสียระมุกโอ้ใส่ยูกา กาดงกาไล่แบบยังไล่เลยจู่ๆอะไรกว่ากะลีจ้าเนี่ยเว้ยกาดงกาพาลูกไปเลยกะลากากางแขนยาวเนี่ยบีหูสูงกาจู่ๆเสียระมุกโอ้เปียงอยู่บีกะลากาไล่แบบยังไล่เลยอู้เนาะไม่ยอมมาเนี่ยตัวมียากาดงกาจีเนี่ยระมุกเปียงบีจู่ๆเลยกะบ้าเสียระมุกโอ้อาจารย์เปียงอยู่ตัวเลยระมุกลุยเนี่ยยาวตายยองยิ่งแสบแค่พิการะมุกว่าลุ่นแทบตาบีจู่ๆเนี่ยนักการปุ่นเลยกะบ้าหน้ามีตลบพิจารณ์ จู่ๆเลยมีลองในผิวกาแย่ยงต่อเลยกระบะลมมาเปรย์อาจารย์พัฒนาเลยอู้เนาะจู่ๆงูไล่มาจู่ๆเลยยันนาลีชงกางูแม่แม่ยันนาลีเนี่ยเปลี่ยนเนาะกระบะเลยลบไปไล่เลยฮะงูรับงูไล่ไปในกว่าหูสับใจเปลี่ยนเลยเปลี่ยนลบไปไล่ไปไหมอันนั้นหนุ่ยกาโชว์เดียวชาวลาเลยตัวมาเลยมาเลยผิวตัวมียาหนุ่ยยาตีสุดโลบิตัวยันนายยายมียาโกมันล้นสนายกาโชว์มีตัวอันนั้นมียาโก เป็นตาเลยใช่กาแข่งอยู่สิอุ้ยอุ้ยที่อยู่ลาวเอาชิโชแค่นี้นี่จู่ๆเออแต่จ้าเจ้ากบาลเลยต้องเล่าสาวกบีกว่ากูชาร์กาอ่ะบอกถ้าตัวเลี้ยงเนี่ยจะตัวเลี้ยกบาลเลยตัวมาเลี้ยแต่ตัวตัวเจ้าใส่ปูตัวกาจะกับเพื่อนเลี้ยงชิโชที่ชีเอเป็กขลายยาเจ้ากบาลเลยจังตัวเลี้ยฮิฮิอุ้ยยามีตัวบีฮ่าฮ่าฮ่ากบาลเราเชื่อสุดตัวกา จะส่งยกปังนี่ไปไหมตัวมาลีการอกระบะอาชีพแบบกาไปก่อนในวีอาบัติยาเชนเลยจีจ้าโอ้ที่เราไม่ใช่เนี่ยปอลีกะเลียลูจิโอซาจิอาล่ะกะเลียลูจิโอมาซาจิอาโลเปอุบริยามะชั่มแมทาโลเลยจะเกลือมาซาจิอาโลตั้มแมทาโนมาจะจู่ว่าเราโอ้ซามาไปเอเชียลียาปูเดตันเองคาลีเท่ากาเชนเท่านี้ปองลีกาเปียวมาลีโลปองจันลีพินเลยเอ็มมาซาเจนเลยซาบอ อะไรจ้าวมันเรื่องจริงเนาะพี่มาอาจารย์เบี้ยจีเนี่ยมึงงูเนี่ยใส่ไรเลยจู่ๆเสร็จไม่มาเลยประตูกูมันไม่จับได้ตีเหรออะกูรอป้าวานี่แพ้ไปอ๋อแต่ไงจีนี่เนี่ยเลิกกิจการได้ไม่หมดใช่ไหมมาตัวยาวไม่อยากง่ายไม่มาเว้ยง่ายคุณผู้ชมมาป้าไปเนี่ยเบี้ยมาตัวยาวง่ายจีนี่มาในส่วนไม่อยากนี่มาเว้ยเจ้าที่เสร็จตัวลีแต่มาในเจ้าหน้าอุจจาจู่ๆเลยสิ่งไม่กังพี่ตัวไปไหมสานี่ยากูตียาจ้าเอเยนโลปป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 
မဖယ်ပြီးတူတူစိတ်ကောက်လိုက်မှာဟမ်မင်းတို့စနေရငါကလေးမမဟုတ်တာမင်းတို့ငါကြည်ညာကြပြီအပြင်တွေလည်းခဏနာထွက်တယ်ဒီနေ့ကစပြီးမင်းဘယ်မှမသွားရအောင်ဦးရဲ့ရတီးပြက်ပြောလာတဲ့စကားကြောင့်ထိန်းထားရဲ့မျက်ရည်များမှာအထိတ်ကုတ်မရှိပဲကြာဆင်းလာလေအော်ဦးကအခုတော့ဒီစကားပြောပြီပေါ့ပြောမှာပေါ့လေငယ်ချေဦးကတငယ်ပြန်နေရလဲပြောရှိမှာပေါ့တူတူလာပြီးမချုပ်ချဲနဲ့နော်တူတူချုပ်ချဲတာတူတူအမောင်းဆုံးမင်းတူတူကဦးရဲ့ချုပ်ချယ်မှုအောင်မှနေမဲ့စားကိုကိုကိုပဲတေပြစ်လိုက်မယ်ဟုဆိုကကပအားတွန်းထုတ်ကထွက်သွားလေတူတူနင်းတကယ်ပြောရလားမဟုတ်တော့ပါဘူးတူတူရဲ့သူနေ့ကိုစနေအောင်မဖြစ်နိုင်ဘူးလားငါတီပြောနေရပါငါသူနဲ့အမြန်ဆုံးကွာရှင်မယ်တူတူနေခုကလေးမဟုတ်တော့နော်အိမ်တော်ကြီးဆိုတာကလေးကစားစရာမဟုတ်ဘူးနင်းတို့ဘယ်သူမှအတင်းလက်ထပ်ပေးတာမဟုတ်ဘူးမိဘတွေသဘောမတူတဲ့ကြားနေနင်းတို့ယူခဲ့ကြရပဲတက်တန်လေအိမ်တော်ကြီးမပြတ်စည်းစေဖို့အရေးတငယ်ချင်းဖြစ်သူအားနားချနေလေ။အေးမဟာငါလဲစိတ်တွေအရန်ညစ်တာပဲသိရ။ဒါနဲ့စားတော့စားဘယ်တော့စားဖွင့်မလဲ။မနဲ့ပြန်လေနေလာကူရမှာနော်။နေရတချင်းဆိုကောင်းတော့တချင်းလဲဆိုရမယ်။အမေစို့ကြလား။စားတော့ဆိုင်မှာတချင်းဆိုရင်ငေါ့လူတွေအထင်သေးမှာပေါ့။တချို့သောလူတွေကသတ်မှတ်ထားတာစားတော့ဆိုင်မှာတချင်းဆိုရင်မိမောင်မိမပြန်လို့သတ်မှတ်တာ။အမလီအဲ့လိုမျိုးထင်ကြည့်ပါလား။အဲ့လူတွေကငါကပါကြီးပဲချပြစ်မှာပေါ့။အားရပါရလဝိုင်းရွယ်ကပြောတဲ့ဝိုင်းစုရဲ့ပုံကြောင့်တက်တက်လန့်သွားလေ။ဖြည်းဖြည်းပြောပါမိဝိုင်းရဲ့ဟမ်ဝိုင်းစုနဲ့သာလက်ထပ်ပြီးငါဘွားတော့မတွေးရစရာပါလား။ဟုတ်တယ်ဝိုင်းစုပြောနေရအားနေမနဲ့နော်။နင်းလည်းဖျားတရတာတထားတော့ရမင်းစုပ်နင့်မှာရည်သားမရှိရင်သူများအတွက်လာရင်မဖြတ်နဲ့နော်။ငါလောက်အချစ်ကြီးကငါပဲရှိရဲ့အဲ့ဒါသဘောပေါက်။ရမင်းရဲ့စကားကြောင့်ဝိုင်းစုလည်းရမင်းအားမျက်စောင်းထုတ်ကပြောလိုက်လေ။
ตัวเราฉันไม่แน่ใจสุดจะกลับไปเปลี่ยนยาโก้จีเวียนเลยตัวพ่อวันเลยฮะตั้งแต่เจนุ่นเนี่ยส่งไลน์ได้เปลี่ยนเลยดีลูกตั้งแต่เจนมีโก้ซีดีโอซานเนี่ยปอบีเล็กใหญ่หน้ามาไม่เล่นไหนบีกระบะไม่รู้เปลือยพิจารณ์เลยตัวเราเองไม่เปลี่ยนจมูกเปลี่ยนเนี่ยคุณไม่อยากลาคอร์เลยฮุลีไม่เชื่อคุณตัวดูสิล่ะกระบะเลยตัวเชอร์รี่เขาไม่ยอมเรียนเลยไม่เล่นเลยใช่ไหมไม่แน่ไม่ดูจมูกเลยไม่รู้ยังพิจารณ์จ้าล่ะ ฉันไม่พิบ่าวมันน่ากลัวเลยจู่ๆซาเลยด่าว่าไอ้เราจู่ๆตะเกียดมีเสียงโซ่ต่อมาไปซาเลยเหรอมาจีมึงเองเนี่ยซาเลยล่ะไม่เนี่ยอาจจะอัตงานในเราไปกว่าที่เวจีมาซาจ้าล่ะจะน่าดราม่าไหมจู่ๆอะกูเชียร์ตู้แค่ไหนมาเว้ยมาล่ะเอาเด้ไม่ตัวช่วยจะเนี่ยตัวช่วยจีอะไรเป็นตัวจะเชียร์หูสก้าตัวเชอร์รี่แค่ไหนตัวตัวเลยก็ไปเลยตัวเชอร์รี่แค่ตัวตัวที่เนี่ยลีกาอัตงานตัวก้า ตัวมาเลยแค่สิ่งตัวอุดีบีตัวเลยจู่ๆเลยโอ้ใช่โซนี่ล่ะซิมโซว่าเนี่ยกว่าอู้ว่าซาลาบะอภิเษกแค่ไหนเนาะจู่ๆเลยกระเป๋าเอต้าจับไปไหมมาจ้าจี้ยาสังกาหน้าเขาไปทะเลจู่ๆจู่ๆจะกลับเลยพูดไปเนาะอู้ว่ามันเชิดเอาล่ะมันเชิดปูมันเชิดปูแล้วมันไม่เชิดปูเชื่อมีมั้ยล่ะแค่ชิลลารีปูยังปูยังเล่ามันดีเนี่ยเอ็มมาอู้ว่าเปียมาวะจู่ๆอู้พี่ว่าแกเนาะอะไรจะมันเรื่องจริงลูก สาระอดีตแม่เด็ดตัวเช่าเนาะเธอจะก้าวจ้ารอจู่ๆเลยไอ้ยาโบกาสิงกาจะก้าวลีพิงกาไม่ลีโมกาพี่กระเป๋าเปลี่ยนลายเลยตัวเช่าน่ะเลยจู่ๆอู้เซมิโซบ่าวพาลูสิตัวยามาอ๋อจู่ๆลาควาลาเอราสุเลจันจ้าเมลีแต่เล็ดจะไหนเนี่ยกลิ้มมาเนาะกระเป๋าเลยตัวมาลีเอกังอาเชสโนลีพากาพี่เปลี่ยนลายเลยท่านี่นี่บ่าวแต่เราลีเนี่ยรอใส่กาวเปลี่ยนลูกไปยาบ่าว มาลาเชียงกงเนี่ยเราไหนเนาะเขาบาบีบ้าขมยาลีตัวใดมาเว้ยจู่ๆเลยกะลีเดียวโลเปียวเชียงมิวตุกะของปังนี่เลยเรนนี่นิงาสีเป็นแสนในชีวิตตรงนั้นเยี่ยมยานี่บีเนาะงามาปีไหนเนาะมาม่าเลยบ้าดีล่างเวลีเนี่ยพาพี่ตัวมาโมโลเลยเรนนี่ดีล่างเวลีอะตั้งอายาเราชินี่บีเนาะอะกูนินดาวเนี่ยเสด็จงามาปีไหนมาม่ายากะตีกะตัดเรื่องมันนี่บ้านเนี่ยจะนอนตะแคงยี่จีนี่โลบ้าเอเล นี่โลจีเน่หวยงาปีไหมแต่ไม่นี่งาใครน่าเล่าไหนมาล่ะพาเลยบ้าวิตายาเมสุยจะนอนกองเล่าปีไหมพาเล่ายามาเลยตามเนี่ยเมียนเบี้ยวบ้ามาล้อมาเนี่ยงามาเย่พี่บอกเล่ายามาเอเย่รวยกูรู้เนี่ยกว่าพาเล่ายามเลยสุดหรอรู้แต่เบี้ยมยะรู้แต่ยามาล่ะรู้แต่ยามีสุดเลยค่ะส่วนนี่นี่เลยจะการีบ้าที่กาที่ได้เบี้ยเบี้ยพี่ตัวยาเลยพาเลยมาเลยเล่ามาปีไหนล่ะจะใจยาวแต่ยามามาหกเปล่า มิงลี่เดียวกูแต่ยามาลีมามาม่าเอ็มมาเลวแค่แค่เล็กๆกูเลยมาใครมาอูช่วยเลยช่วยนี่เอ็ปาเลวกันกาอาชูตะกาเปียเปียวลายเลยมาเล่าหน่าวมิงลี่พี่เปียเจ้าจ้าลีเวพี่เปียจะนอนมาเล่าหน่าวจะเกี่ยวมามาจะนอนชะตามามาหกดาและซาตะโตเท่าเนี่ยปุ่นยาไปช่วยนี่เลยช่วยเย็นละอาคาทอบีมาใจฉลายกาจะตาสาวเปียวลายเลยช่วยนี่เอ็ปจะตายสกาจ้าช่วยเลยดอตาถอดตัวเลยเอาไม่ได้ ถ้าสุเลงง่ายมามันนี่เนี่ยมีเนี่ยงาปัตตมัวที่มาเรียสอนตบีมาเลยดอกสวยนี่อะไรอะไรมาทาไปนกแค่ไม่กะถอดตัวเลยอ๋อตีบาบีดอกจู่ๆเลยงาพี่ตีคนจันเนมิกาชอบเลยจ้าตัวราจ้าเนี่ยนาลีก็ชอบไม่กะปุ่ยจู่ๆจู่พี่สุนีเลยเขาดอกเชื่อเมียสิอะไรนี่เนี่ยเว้ยโอเคผมยีนอมาเร็วไปจู่ๆจู่ๆสิบีอะไรเปล่าจู่ๆเลยเจมาลีก็ปุ่ย อาจารย์ลายก็กำมือกาจิไลดอกส่วนนี้พี่นี่อาจารย์นั่นนี่อาจารย์เป็นเพียวตัวแม่มาตีพี่กาไม่ได้ทายอะไรเลยพาเลยกูส่วนนี้จะมาไปมีเด็กใครไปอมรู้เลยจู่ๆยันลีแต่มาบีมีเนื้อท่าเลยที่นี่อาจารย์ส่วนนี้เลยป้ามาสมัครเปียวรอบีป้ามาไม่เข้าเปล่าที่ได้ด้วยลูกน้องสไลด์จ้าบ้าใช่ไหมกูเดียวเปียวท่าบ้าไหมน้องส่วนนี้ป้าจ้างเจ้าเนี่ยมาจะมาน้องเสียสามลูกจู่ๆเลยเปียวจี้อาเปียวบี ส่วนนี้อาจจะกลายเป็นทว่าลีตัวเองน่าอยู่เพียงสิ่งเดียวเลยจู่ๆเลยเขาวิ่งกันในช่องทางไหนยิงอะไรเลยลูกแรงก็ยังมาเลยตัดต่อไปเชื่อกับว่าพี่ลาละอู้มันมีอาสักแค่เชื่อจิวิกาเชื่อมีสิ่งก็พงน่าลาละมาอู้ว่ามีพี่อาเมียนตัวลาจ้าจู่ๆเลยเสียงตัวลีพามันไม่เชื่อเปล่าอู้ยงับพี่ตีคนนี้มีวิชอเลยอยู่ไหมปงเลยมันปงช่างเลยมีอาแต่มันตีเนี่ยได้มีวินี่มียงลีป่ะนี่นี่อาพามันไม่เข้าบุล่ะที่มาไทยเนี่ยสิเทียว
ตีจะด่าตัวยอมไหมฮุสโซกาทว่าตาลีติมจ้าบ้างเสียบุยกากระบาดยาอาการนี้เนี่ยเปลี่ยนทว่าลาลีล่ะชีดาวซีเลยปียาฮุสโซกากระบาลีจุดดูเอชีดาวเลยโก้ไก่กาซีเทียเปลี่ยนลาลีฮู้ชาวไอ้จุดดูบาดาเทลัยบาเมอุยจุดดูเงี้ยเรื่องจีนีมาบ่ชาวมือชีเนี่ยยิ่งยิ่งนี่กระบาลีเนเนลีเงาเลยกาตู้สีแดงจ้าซีเทียปีนีลีมามาดูเอ้จุดดูเกาหลีไกลเลยจ้า จุดูที่เขาในถูกไก่กาสูบ้าบอมาทายเนี่ยนัดเชิงลีกูเท่ากันยี่ตัวอะไรเลยมามาดินตามยายพี่ไปไหมลีจุดูไม่ต้องเชิงเชียนพี่ยิงแกเลยพี่เนี่ยเฮ้ยล่ะสิ่งที่ตัวพี่มาล่ะมามาดินเนี่ยดูตัวไหมลีตัวเราว่ามามาดินเฮ้ยอู้เล่ากับพี่ละมาเว้ยอู้เนี่ยดูตัวเราไหมมามารู้เลยไม่ใช่อุศรอจุดูตัวเราไหมเนาะเอ็มมาคิวใจพี่เนาะสิ่งที่ตัวพี่ตัวอู้ สาจินารีชินเลยมามาเดียวฟงซาปีเปียวเนาะมามาเดียวลาโปวีเมฮักเกมามาเดียเอร่าโซจุดูตัวปีเนาะฮุสโซกาจุดูเลยมามาเดียอันเล็กเล็บยากาเราใส่หัวตัวลีมีเดียมาเลยจุดูลีกูเงยลีเดกะเทียงจังลาเกติโมแต่ย้อนสิปนียาลีจุดูลีอัดด้วยสุยตัวมาเอตะกรังเปย์บุเวมาเลยเปย์มีเดียเดียวเอ็งแต่ชินลีลงนิยมจะลีฟงเอาเวลาลีฮัลโหลไม่ใช่ภาษาฟงไก่ลายตินี สวยปูบันสวนเนี่ยมีอะไรอเมริกาโอ้ใจอะไรมีเดียละกูอีป่ะจุดูเลยไอ้มาสิละอ๋อกูอีกบ้าละจุดูเลยอ่ะมันน่ากันเดียวพี่น้องไปเลยคุณได้เอ็มยาวเดียวละเฮ้ยเด้คุณได้พี่มาเดียวมีเดียเลยกบ้าโลเป็นสวยปูบันมูจิกาเขาหน้าแบงเป็นจีตัวยาเลยโฮถ้าจะบลูลงเลยกูอีกบ้ากูอีกบ้าเนี่ยจุดูเลยเชนีบารีโอพี่ท้าราชิละบ้ามันไม่ชิวขนาดนี้เนาะจุดูเลยตัวเด่นนี่อะไรกูอีไล่ชาลาเอาไหม มีเดียเยสกันรูปยอดไรหน้าไปหูสูงกับบาลีชินตุคุลองปุตตะยากาฟงโอจะไว้บอกเพื่อเด้งาจุดูอาเยนชายเก้าจะเชิงโตมังทัดตัวเลยเสี้ยนี่นี่ติชาเส้นตาวะนี่จะได้ตัวเลยไปสายามะนี่ใจตะลังเวลเลยใช่ไหมลีจะนอนเส้นตาวะไหมพาวเส้นตามาเลยพาวเส้นตามาเลยไงจีจูเรียนี่บอกตะลังยานี่นี่ทะเลอุระมากูยี่ปีนั่นละโฮโฮมันนี่บ้านเนี่ยมังลีเย ตอนนี้ตู้เย็นตาลีส่งตัวไปเนี่ยอพอเมเนี่ยมังลีอเมซาอเมกันเป็นมือซาบุมามากูนี่ไปกี่ยาลีน้องมังลีมามากูนี่ไปบ้าช่วยเลยตั้งนานสามยาล้อมยาเพียจิกาส่วนนี้ลลี่อาสกายเปียวเนียส่วนนี้แหละแหละแค่ไรดีป้าแม่พี่ตู้คิวมาใส่ตัวบ้ามามาเอจิจูเรสเซียนแอดเรอคุยยาเอโลเวตู้ตบอทาไรลีตู้ยุ่งมะนี่ง่าตามมาที่เนี่ยเนาะนี่ยง่าเดือดจูจูจะบ้าไป ไม่อยากคุยด้วยไม่ชอบเดี๋ยวเนาะไม่อยากคุยด้วยง่าไปเพื่อตัวไปไม่อยากง่าไม่ยาวเลยไอเราไม่เข้าเนี่ยมาสุดท้ายไม่มีมาทำอะไรส่วนนี้เลยจะดูยันนาทีอาแล้วโยบีเท่ากับเปล่าเลยจะดูมาเลยนี่มันก้าวจริงตลอดพี่นี่กามาจ้องวีไอเจ้าแข็งรอลูกาเลยอาไม่ชีบีจะมาทำแบบไหนเนาะจะมาเอาเปลี่ยนโลกไปบ้างเชื่อใจจูจะมาดีจะทำแบบไม่พาวต่อกว่าอาไม่เสียตามันแต่นี่มาจ้าจู อาบอกมาประตูออกมาสวยๆแล้วไม่ชิวเอ๋อาไม่ได้ด้วยวินาไปไม่เอาสวยแล้วเนี่ยที่เราไม่ยังอาไปไม่พี่ยามเลยเจ้าหนี่เลยเปียวๆสวยๆพี่จะดูอาอดีตชกกันอะไรเลยอ่ะแล้วเนาะรู้ยังมากันหุ่นสก้าสวยเนี่ยละเทกันในช่วงกันกันยันน่าอาจะดูทุเรียนเลยไม่ยามยังไม่ยังอาจะดูทุเรียนเลยปะยันน่าอาจะดูทุเรียนกันยังจ้าสวยเนี่ยจอดตาเลยอาจารย์สามไม่ชิดทัดตากันจะดูยังอาบอกเอ็งจีอาเพียงไรเลย เอ็งนี่เลยอพอไว้เน่งเงี้ยพี่บีเจ้าก็งาเงาปองงาตู้จิงก็ต้องหาตัวเจ้ยไม่มาพาลูกดิ้งเงาปองชินียาเลยดิ้งเงาปองว่าจะมางานนี่เหรอวะจะมาเอพี่จะมาสวยไปกี่ลาบะถ้าสวยไม่เอพี่จะดูเลยสวยนี่เดียวสอช่วยเรียบยังอ่ะยังลองจีนี่ยังนี่บีอดีตยาเลยเปล่าเนี่ยเลยจะมาพี่อุ้ยจูบะเสียเวมาทุกจักรตู้เอเดียมีแกเนี่ยทุไลตลอดไป ยินดีกูลองปูลังกาลองจวนตัวยาลีส่วนนี้เลยตู้เอ็นจีกูสวยเพียงไรกันกูลองบอกมาเชื่อด้วยมาใจเชื่อไรปีตู้เอ็นจอบว่าเงาปองนี่กูอดีตชาจีไรลีเฮ้ใช่ไหมเลยดิ้งเงาปองชินยาเวล่ะใช่ประตูเลยไปหาเลยป้าพี่ลองเงาปองอ่ะเดาดีดูนี่ยาเลยส่วนนี้เอ็มยันนามาซีมังกรจีนีปอลเลนีบีใช่ไหมชินีมาอ่ะแล้วตีเนี่ยทุกข์ใครลีเอ้โอ้จุดๆเลย ตัวแทนที่ยังยังก็ไม่จีเอร่าจ้าไม่ลองไม่ท้าไรเด้ไม่ยอมมานะทาราซาทุนี่ยาจ้า
တို့လည်းဘာလို့လို့ဘာကံရမှန်းမသိဘူး။တားစီရအောင်လဲကျိုးတွေတုတ်ခံထားရတာကြောင့်သူမလည်းထိုင်ကုန်ကနေထားမရပြီ။တော်ပါတော့ဘာလို့အခုလိုလုပ်နေရလဲ။ရှင့်ကိုရှင်သတိထားပါအောင်။သွေးထွက်လုံးပြီးတေသွားလိုက်မယ်။တို့လည်းထိုင်ကုန်ကနေအတင်းရောက်ကဇွဲညီအားတားနေမိလေ။တကယ်ဆိုရင်ဇွဲညီအားသူ့ဘဝဖျက်ဆီးမိသူပြီ။ဒီလိုလူမျိုးသူကဘာလို့စိတ်ပူနေရတာလဲဆိုသူကိုယ်တိုင်လည်းမသိဘူး။ထို့နောက်ဇွဲညီလည်းတူတူရဲ့အနာသူရှောက်လာကတူတူရဲ့လက်ကလေးအားတယူတရာကန်လိုက်လေ။ကိုကိုတောင်းပန်ပါရဲ့ကွာ။ကိုကိုခွင့်မလွတ်ပါနဲ့။ကိုရဲ့ညမအကြီးခက်ခါအောင်ဖျက်ဆီးဖို့ကြံတဲ့သူခွင့်မလွတ်ပါနဲ့။ညမလေးရဲ့ဒီလက်တွေနဲ့ကိုကိုရဲ့ပေါင်ရိုက်လိုက်စမ်းပါ။ဇွဲညီလည်းတူတူရဲ့လက်အားသူ့ရဲ့ပါပေါ်တင်ပြီးကရိုက်ခိုင်းနေလေ။အဖြစ်မှန်ဘာမှမသိရဲ့တူတူမှဘာပြောမှမနာမသိဖြစ်ကကြောင်နေလေ။ဟုတ်ကိုဇွဲညီကြီးဘာပြောနေရလဲ။ဘာဖြစ်လို့ကျမရှင့်ရဲ့ညီမဖြစ်ရမှာလဲရှင်စိတ်ရောမှန်သေးရဲ့လားတူတူလည်းမယုံကြည်သောမျက်လုံးများဖြင့်ကြည်ကားဖြင့်ပြောလိုက်ပေမဲ့ဇွဲညီရဲ့မျက်ရည်တွေကသူ့ရင်ကိုပူလောင်ရလေကိုကိုအမှန်နေပြောနေရပါတူတူလေးကကိုကိုရဲ့ညီမလေးပါကိုကိုမလေးဒီလောက်ထိချစ်စရာကောင်းတဲ့ညီမလေးရှိမယ်လို့လုံးဝမထင်ထားဘူးအဲ့ဒါဆိုရင်ကိုကိုကဘာလို့တူတူတို့နဲ့အတူမရှိနေရလဲဥပြောတော့ကိုကိုကမက်ရွှေကြီးလင်းလက်ရဲ့မောင်ဆိုအဲ့ဒါရောမဟုတ်ဘူးလားဇွဲညီလည်းခေါင်းကိုဖြင်းကြီးစွာခါပြကဘာစကားမှမပြောတော့ဘဲတတူအားရှီထားတဲ့ကြိုးရင်းဖြီကမှန်တီခုံဘဝသူ့ရဲ့ဂျက်ကင်ကိုယူကတတူအားခြုံပေးလိုက်လေကိုကွာတတူရဲ့အကူဆိုတာတတူယုံကြည်ပါတယ်သူရပဲစကားပြောတယ်ပြောရမလားကိုကိုရဲ့မျက်ရည်တွေမြင်တော့တတူလည်းအယံခံစားရတယ်ကိုကွာတတူရဲ့အကူအရင်ဆိုရင်ဘာဖြစ်လို့တတူတို့နဲ့အတူမရှိနေရလဲပပနဲ့မမစီကိုရောဘာဖြစ်လို့ပြန်မလာလဲဒီเจ้าတွေပြောပြရရင်အရှိကြီးပါကိုကို6နှစ်အရွယ်လောက်ကမိသားစုပြားဖို့ထွက်ခဲ့ကြတယ်အဲ့မှာလူချင်းကွဲသွားပြီးကိုကိုတယောက်တည်းရှောင်းလဲလဲနဲ့ရှိနေတဲ့အချိန်မှာအန်ဒီတယောက်ကကိုကိုအမွေသားအမေခံတားရင်ဖြစ်မွေးစားခဲ့ကြတယ်အဲ့ဒီအချိန်ကစပြီးတော့အားလုံးနဲ့အဆက်အသွယ်ပြတ်သွားခဲ့ရပဲအော်အဲ့တော့ဆိုရင်ကိုကိုကအရွယ်ရောက်လာတော့ပပနဲ့မမကြီးပြန်မလာခဲ့ဘူးလားဘယ်နဲ့ပြောလိုက်ကြလဲညီမလေးရေကိုကိုက15နှစ်အရွယ်ရောက်တော့ပြန်လာခဲ့ပါတယ်ဒါပေမဲ့ဖေဖေနဲ့မမကအိမ်ရောက်ပြီးအပီးထွက်သွားရလို့တရင်ကြတော့ကိုကိုလည်းလိုက်မရှာတော့ဇွဲညီရဲ့စကားတွေနားထောင်ရင်တူတူလည်းခေါင်းလေးတငိမ့်ငိမ့်ဖြစ်ဟုတ်ညီမလေးအိမ်ပြန်တော့မလားကိုကိုပြန်လိုက်ပို့ပေးမယ်လေရပါရဲ့ကိုကိုရဲ့တူတူကိုအခုလိုလောက်ခိုင်းတာမက်ရွှေလင်းလက်မဟုတ်လားဟုတ်တယ်နောက်ဆိုရင်ညီမလေးရဲ့အနာမှာဘာအနေရဲမှမရှိစေရအောင်နော်ကိုကိုကောက်ွယ်သွားမယ်လို့ဂရိပေးပါရဲ့ဟုတ်ကိုကိုတူတူအရန်ဝမ်းတာပဲတူတူကအခုဆိုရင်တကောင်ကျွတ်မဟုတ်တော့တူတူမှာအာကိုလိုရရဲ့အကိုရှိလို့အယမ်းပြော်တာပဲဟုဆိုကဇွဲညီအားဖက်ကဇွဲညီလည်းညီမလေးအားရှင်ခွင်တဲတွင်တင်းကျက်စွာဖတ်ထားလေဘာပြောတယ်သမီးဘာပြောနေရလဲဟုတ်တယ်မမကိုကိုကအိမ်ပြန်မလာရင်ဖြစ်နေရဟုတ်ဟုတ်ဒါဆိုရင်မမရဲ့တားလီကတက်ရှိထင်ကြရှိနေသေးရပေါ့ဒေါ်ချယ်ရီခင်လဲဝမ်းသာလွန်းကမျက်ရည်အများပင်ပါပြင်ထက်တော့ကြာစင်းလာခဲ့တယ်လေကားပေါ်ကနေဆင်းလာတဲ့ဒေါ်သစ္စာမှအေးချမ်းတည်ငြိမ်စွာဆင်းလာပေမဲ့သမီးဖြစ်သူငိုနေရမြင်တော့အမြန်ဆင်းလာခဲ့လေ။မိချေဘာဖြစ်လို့လဲ။ဘာလို့ငိုနေရလဲ။နေယောက်ျားနဲ့အဆင်မပြေလို့လား။မဟုတ်ဘူးအမေရဲ့။သမီးကဝမ်းနေလို့ငိုတာမဟုတ်ပါဘူး။ဝမ်းသာလို့လို့ပါ။ဒေါ်ချယ်ရီခင်လဲမျက်ရည်များကိုတုတ်ကပြုံးပြရင်ပြောနေလေ။အမလီဟဲ့ဘာရီများဝမ်းသာကြရှိလို့လဲ။ငါ့အောင်လည်းပြောပြပါဦး။လွန်ခဲ့တဲ့၁၇နှစ်လောက်ကသေးသွားပြီထင်တယ်သမီးရဲ့သားလေးအမေရဲ့အမိဦးကအခုသမီးတို့စီပြန်ရောက်နေပြီဘလို့ငါရဲ့အမေလေးကပြန်ရောက်နေပြီဟုတ်လားဘယ်မှာလဲမြ мян ခေါ်လိုက်လေဒေါ်သစ္စာလည်းပျော်ရွှင်လုံးကအယူတစ်ပိုင်းလိုပင်ဖြစ်သွားရကရှင်ထဲတွင်ကြည်နိုးနေလေဇွဲညီနေကငါ့အိမ်မက်တွေကိုဖျက်ဆီးပစ်လိုက်တဲ့သူပဲငါနဲ့အရန်မောင်းတယ်ဟုဆိုကရွှေလေးဇွဲညီရဲ့ရှင်ပတ်အားသူမရဲ့လက်နှုတ်နှုတ်လေးတွေနဲ့ထုကပြောနေလေမမကျွန်တော်တားမှန်ပါရဲ့ဗျာအနှစ်နှစ်အလားလားခွဲခွာခဲ့ရတဲ့ကျွန်တော်မိသားစုအတွက်တော့ကျွန်တော်တာဝန်ကြီးခြင်းနဲ့မမတက်ခိုင်းနေရဲ့သူကကျွန်တော်ရဲ့သွေးသားရင်းချာညီမလေးပဲအော်ဒီတော့သူရဲ့ကောင်းကြီးလောက်တော့မယ်ပေါ့လေဟွညီညီမရဲ့ချက်လာစွာတော့ခင်မကားအက်ဆီဒန့်ဖြစ်အောင်လုပ်တဲ့သူကနေမလို့ငါပြောပြလိုက်လုံးဝစိတ်မကောင်းစရာပဲရွှေလင်းလက်ရဲ့ရုံမှလာတဲ့စကားတွေကြောင့်ဇွဲညီလည်းအန်တကြိတ်ကြိတ်ဖြစ်နေရလေသူလေးစားအားကြခဲ့ရတဲ့သူကအခုလောက်ထိရုပ်မှလိမ့်မယ်လို့သူလုံးဝမထင်ထားခဲ့ပြီ။မမဒီစကားအတုံးချပြီ။ကျွန်တော်နိုင်မင်းထင်နေရလား။အဲ့ဒါဆိုရင်လေက
चुनौले ममा ने ठटू टुटू तखाने तो ममा बालो ममा ये छिला कोई कबा तो प्योलाई मेले चुनौरुआ मन ममा चे पितना मशी ममा उ कोजी कबा पलाव टांगशोमी मौलाई मेले टू यौ मा सुन ललें टोता ठका स्वयं ये पाओ शैपो प्यलाई पिमे स्वयं ले तु यल आ अचे मी फैचौ लाई लिये आह लीलो ना गला ना ने भी हुसोगा सुई ले सौ लाई लिये सौयेगा ने चौटिया स्वयनिया तुम्हा आ स्वय फैलाई डो सुई ले यू चाउ चाउ फिदा या भी त्री हुला का मा अटें चौ लिये स्वयनी गड्डी मा अत सूचा ने भी निभा फिर न्याले भामा मा फिर पाओ ब्या ममा चुनो चलो बा ममा चुनो छटे लो प्या ब्यो मा चुनो प्या लो बे में भा ब्यो रे छटे हौला निने गाने मा नमा ले बलो लो मी छलो या मा ले हा ब्या मानवा ऐसे मामा हो डाब जा, चुनो मामा उच्चे, स्वयं ले, स्वयं ये पकाऊं न पको, चिंटे सोगा, न्याना आती चाची का प्योलाई डॉ, स्वयं ये म्याना माले, शलों तपे, पैनु यां ताने लिए, स्वयं ये, मामा काम का निलो, नामा सेना पे लो मैं याऊ ला, मैं याऊ, छेते मैं प्योमचे, चुनो आरो मेने नलों ता तुझी को टेन्यो लातलो खेजा नियारे ममा प्योली ब्या भारी सेजा नियारे स्वयं ये जुटियो सामुजा शुएले हैंसामनी नाइगा चचे में अप्ये पिलाई लिए ममा ले माँ छपाए शुएले शशा ने भी कांडी गंगा प्योलाई देखा स्वयं ले प्योलन तपे था कांडी लिए चुटुले निम कांडा न्याना ले मंगतों तोंने निकामाए उये कांगली वे कई निया बा पी प्यो जा मा बा पामा सही मुपू पाने सही मुपू लो श्याम ला कांग कई निया ले शोगा टुकुबे ला जीगे तो प्या में हुसुगा टुटू मलाई चले अटे स्वे को तालिए ऊ ऊ निभा ऊ ये टुटू कामु निया काजी लाए पोबियो कामु में सुरा ऊ मती उला अमली व्या ती बाए राजा मोले चनवा चो पोबी सीगा खो दा मा बा ही एना मोले ऊ चिनिया ती एला दिलो उम्यो सेयाव या ते काम आवे टुटू ये सका जा कबाये म्यालों ले प्यूत्वा या लिए बा भाब्यो रे सेयाव लो जिने सुरो ते याव ठेने बलों लाव डे तबोला उये टुटू आ सका अप्ये प्यो रा बा उटिया ता अच्छे सों मा सोबी टुटू ले कबाये लमां ली आ पका प्यो लाई भी पचान ली पो आं शे प्या लाई लिए एरा सोले पियो थाली उये चोबो ता हुसोगा कबाले कौंपी लाई लिए भी टुटू ले चोबो तका ले भी आ टेंचा स्वा फटा लिए सीखें यौ दिने सियावेले टुटू आ चंता पी कबा आ अखें अभियन खौठो ला लिए अभियन यौ ला दिने सियामा सका सा ला लिए कले मा लिया अभियो ला प्या महो पाओ प्या भारो ले मती सोयें जा अच्छे ने रिशी ने लो ला तुआ चनो में मा वा प्या ओ तो दिया वो प्या चनवा कम्याओ कले मा लिया अभी ठी निया पामा सोयें जा मशीव कले मा लिया आने ने लो बा कोमियाले नला शिनियो तो से चैना ठाबुरा लुलै में ब्या चनो मे मामा कोविन शिनियाला सिया दगे ब्यो नियाला हो ब्या खम्या नेयो खपी सिया मया रो खम्या नाउ नी बामला सेई मिशि बाने चनोआ तेचा मतेचा मेजीया बा ओके बा दा ताव सेई रे बा अछेन रे ओ येबी था बाए तीती चटा ले ग्यू साइड पे लाई बा नो ओके हु सोगा कबाले औ तत तत ने जीगा शुलाई लिए अयी या वे नो सिया ए ये टुटू ये सका जाओ कबाले मे लाई लिए भाव ले टुटू ये भाव या माले ऊ ये सिया टुटू ये अफे सो भी ऊ उठी आले हाँ टाओ टुटू आप लो लो भी ती आले ओ ऊ ये टुटू अच्छे म्या मने ला सीखा ठाने अटो जो ना ठाव खाई ना पो लुजो माले जाओ ले निया बोले ए ले ऊ ये टुटू बेले डाउ डो सी मा पो ऊ आ टुटू कौम प्यू पी रहा कौम्यू पिया मा बो हुसोगा कबाले टुटू ये ना तो टोके ला लिए का टुटू ले अलाई तले न्यलों ले मिठागा ओ ये अन्ना जाय म्या को चीने स्वा खैयू ने लिए ममा दे ममा बे दाले पैसा दाए रे टुटू ये बागे जा शिलो ले टुटू ले यो निलो कांदा मिला ही कांदा बाबी ममा दे ये टुटू मा वांदा जा तने रुकु पाला ए तिला पवा बे दाने ले टुटू ये पवा छने मा लान शाओ ने ये टुटू ले ला रो पैमी रुई ने कोई निया निमा बो वांता जा तने सुरा पाले होले टुटू मा कोई नला शी ने भी हलो कोई शी ने भी होला टुके वांता जा तने में ममा टे आरो कले थे आरो मेने टूरे
ိတ်ချမမတင်မမတင်မယ်ထိရမှာပါတငယ်ချင်းတွေလည်းပြောပြချင်လို့မမနဲ့ဘဘောက်ပဲမမတင်မယ်ပြောပြလိုက်နော်ဟုတ်ကဲ့ပါရှင်ဂယူးဆိုင်ပြီးပြန်ပါနော်စားကျင်တာတွေရှိရင်မမတင်စီလာခဲ့အကုန်ချက်ကျွေးမယ်နော်ဟုတ်ကဲ့မမတင်ဟုဆိုကတတို့ပြေးထွက်သွားလေဩဒီကောင်မလေးတယောက်နဲ့ရောခတ်တာပဲဟုဆိုကမိတင်လည်းတတို့ထွက်သွားပြီးနောက်တယောက်တည်းပြောနေလေမမပြောလေမဘာပြောမလို့လဲတတို့စီအလဲသွားမလို့ပါမမပါလိုက်ခဲ့ပါလားညီမလေးကိုမမနဲ့အဆင်ပြေစေချင်လို့ပါပြီးတော့သူ့မှာရောက်မှချော်လေးရှိရဲဆိုတာသိစေချင်လို့ပါသွားပါကောင်းဆိုးလေးစကယ်လုံးလှလိုက်နဲ့မမလာချုပ်နေရလားဇွဲညီရဲ့စကားကြောင့်ရွှေလေးမျက်စောင်းလေးထုတ်ကပြောလိုက်လေမဟုတ်ရပါဘူးဗျာမမကိုမောင်ကအသက်ထက်မကချစ်တာပါမမမောင်ရဲ့ဘဝပဲမမသာမရှိမောင်ရဲ့ဘဝလည်းမရှိတော့ဟုတ်ပါပြီမောင်ရဲ့မမလည်းမောင်တစ္ဆာရှိရှိချစ်ပေးပါမယ်နော်ရွှေလေးမောင်ရဲ့ရင်ခွင်ထဲမိခုံနေခေါင်းလေးမော့ကပြောပုံလေးကချစ်စရာကောင်းလာတာကြောင့်ဇွဲညီလည်းမမရဲ့နှုတ်ဖြတ်ထက်အနမ်းများရွာကတာနေလေဟုတ်တူတူဟောပေါ်တောက်ချင်တယ်တူတူအားလေကွာနွားနုံလေးတောက်လိုက်ပါအဲ့ဒါမှအထက်ရဦးလို့ရဲ့ကလေးလေးလည်းအားရှိပြီးထွားကြိုက်မှာပေါ့ဦးနော်ဆရာပြောထားတာမေ့နေပြီလားဆရာကပြောရဲ့လေတူတူစိတ်ချမ်းသာထားရမယ်လို့ပြောထားတယ်ဟော့ပေါ်တောက်ချင်တယ်အခုချက်ချင်းဟော့ပေါ်တောက်ရပြီခြေလေးဆောင်ကကလေးတယောက်လိုပူဇာနေရကြောင့်ကဘာလဲမတက်နိုင်ကဟော့ပေါ်ဝယ်ပေးကတိုင်လိုက်ရလေဟိဦးကအရန်ချစ်ဖို့ကောင်းတာပဲနော်ကလေးကဦးနဲ့တူအရန်ချစ်ဖို့ကောင်းမှသိလားလိုချင်တာရလိုက်နေပြုံးရွှင်နေတတ်ပြီးလိုချင်တာမရနေတော့အမြဲတမ်းသူတပောင်ရန်ရှာနေတတ်သည်သူပြီတကယ်ပါဘလို့လူဆိုးမှလေးမှမသိပြီသူမှလည်းချစ်စရာဆိုလို့ထိုလူဆိုးမှလေးပဲရှိရကြလူဆိုးမလေးအလိုကြကိုအကောင်လိုက်လုပ်ပေးနေရခြင်းကသူ့အတွက်ပျော်ရွှင်စရာကိစ္စတစ်ရပ်ပဲဖြစ်နေလေပြီ။၅နှစ်ခန့်ကြာပြီးနောက်ဦးတူတူမေးစရာရှိလို့ဘာမင်းမလဲမေးလေတတော်လေးနဲ့တူတူကိုဘသူ့ကိုပို့ချစ်လဲရင်ဦးမမှန်ဖြစ်ရမှာနော်။ဒါလေးများဦးကတူတူလေးကိုပို့ချစ်တာပေါ့ဘသူနဲ့ပဲရှင်ရှင်တူတူလေးအချစ်ဆုံးမင်းဟိတူတူအချစ်ဆုံးဆိုတာတူတူကသိပြီးသားပါတူတူကလည်းဘသူနဲ့ရှင်ရှင်ဦးကိုအချစ်ဆုံးမဲဟုဆိုကကပ္ပရဲ့ကိုကြီးကဖက်ကားပြောလိုက်လေနှစ်တွေသာကြာသွားရင်ကြာသွားမယ်ဦးနဲ့တူတူရဲ့အချစ်တွေကတော့ယနေ့ထိတိုင်လက်ဆက်နေသေးပြီတယောက်ကိုတယောက်အကြည့်ချင်းဆောင်ရင်တူတူရဲ့ပန်းတို့ရနှက်ခါပါလိထက်ဦးရဲ့အနံ့တွေရောက်လို့လို့နေပါတွင်ဟေးမိပြီကွာဟုဆိုကတသားလေးပေါ်ထွက်လာလေရော်လေဟာတသားရဘလို့လုတ်ပြီးဒီခန်းနဲ့ရောက်နေရလဲတသားခန်းနဲ့မှာတသားအိတ်နေရမဟုတ်ဘူးဖေဖေနဲ့မမကတသားကိုလည်းမချစ်ဘူးတသားကိုဘာလို့မချစ်တာလဲတသားချစ်စရာမကောင်းလို့လားတတလေကွာတတမေမေတို့ကချက်ပါတယ်ဟုတ်ပြောပြီးကဘာနဲ့တတလေတတလေးကိုအလဲမှာထားပြီးနှစ်ယောက်ပြိုင်တူဖက်ကပန်းနှစ်ဖက်အားပြိုင်တူအနမ်းပေးလိုက်လေပရိသတ်များရှင်ဦးရဲ့မေမဆိုးလေးဆိုရဲဆလန်းလေးကတော့ဒီမာတင်ပြီးဆုံးသွားပါပြီရှင်နောက်ရက်တွေမှာလည်းဆလန်းကောင်းလေးတွေနဲ့ပြန်လာခဲ့မှာမလို့ channel လေးကို subscribe လေးလုပ်ထားပြီးတော့ဘေးနားနိုတီခေါင်းလားလေးကိုနှိပ်ပြီးတော့အဆောက်မြောနားဆင်ပေးကြပါအောင်နော်နားဆင်ပေးကြတဲ့ပရိသတ်များအားလုံးကိုလည်းကျေးဇူးအထူးပဲတင်ရှိပါတယ်ရှင်